ཀ་ནེ་སེ་ལ་ཞུ་བ་ཕུལ། ཉེ་ཞ་ལ་དྭགས་སི་སྲོལ་ནང་བཞིན་ཁ་བཏགས་ཕུལ་ཏེ་མཇལ་དར་ཕུལ་ཏེ་དགའ་བསུ་ཞུ་ཅེས་ཟེར་ལེ། ཚང་མ་ལ་ཇུ་ལེ། ཏེ་ནེ་ང་ཏང་ཆོས་ཚོགས་སི་དབུ་སྐྱོང་ལྷན་རྒྱས། སྲིད་དི་དབུ་སྐྱོང་ལྷན་རྒྱས། ཨེགས་པར་ལྷན་རྒྱས། ཏེ་ནེ་འི་ཅོ་ཅེས་སི་དོན་ཚ་ཉེ་ཞ་སྔོན་ལ་ཞུ་ཁན་ཙོགས་ལ་ཏེ་ནེ་ག་ཟུག་ང་ཏང་སོ་ཤལ་མི་ཌི་ཡ་ནང་ཏེ་ཚང་མའི་ནང་ཏེ་ནེ་སིགས་ཤེ་ཌུལ་ལི་ཀ་ང་ཏང་མི་མང་ལ་མ་ང་ཏང་ལ་དྭགས་པ་ཚང་མའི་ནང་མ་རྣམ་རྟོག་ཞིག་ཡོད་དེ་ནོག། ཏེ་ནེ་ང་ཏང་གོན་ཤེས་ཟིན་ཁན་མོ་མ་ཁག་ཅན་ཨིན་ནོག་ཟེར་ཏེ་ང་ཏང་ཅིག་ན་ཅིག་ཞུ་ཨིན་འདུག་ཟེར་ནོག། ཏེ་ནེ་བསམ་སྟེ་པྲེས་ཀ་ལབ་བརྒྱུད་དེ་ཏེ་ནེ་ཙོགས་ཤིག་ཡང་ང་ཏང་མཁས་པ་ངོ་ང་ཏང་འི་ཀ་པླེ་ཊ་ཕོམ་ཅིག་ག་སྐྱོད་ཞུས་ཏེ་ཁོང་བསམ་འཆར་ངོ་ག་ཟུག་ཞིག་འདུག། ཏེ་ཚང་མ་ང་ཏང་དྭགས་པ་མི་མང་ལ་ང་ཏང་མངོན་བཅུག་ཅེས་སི་ཕིའ་ཏེ་ནེ་ང་ཏང་ཁོང་སྐྱོད་ཞུས་ཏེ་ཏེ་ནེ་ཉེ་ཞ་ཚང་མ་ལ་ང་ཞའི་ཚོགས་ན་དགའ་བསུ་ཞུ་ཨིན། བཀྲ་ཤིས་བདེ་ལེགས། ཉེ་ཞ་ཊའིམ་ཕིངས་ཏེ་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ནེ་ང་ཨིན་ན་ཟོ་ང་ཞ་པྲེས་ཀ་ལབ་ལ་ཅང་རོགས་ཏེ་ཟོའང་མེད་དེ་ཅི་རང་ཅན་འདྲེ་ན་ཨིན་ཅི་ཏེ་ནེ་ལ་དྭགས་སི་དོན་ཚ་རིག་ཆང་ཆུང་འདྲེ་ཁུར་ཏེ་ང་ཞའི་ཏེ་འུན་སེལ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ཟོག་ཌི་བེཊ་ང་ཞ་ཊའིམ་ན་ཊའིམ་ཅོ་ཨིན་འདུག་སྟེ་ཏེ་ང་ཏང་ཨེམ་པི་ཟུར་པ་འུན་ཏེ་ནེ་ཀ་ཇོ་ར་འུན་ཏེ་ན་ཙོགས་ལ་ཀ་ཚེ་རིང་ལག་རོགས་འུན་ཏེ་ནེ་ང་ཏང་ལས་བཞུགས་སམ་རུག། ཏེ་ནེ་ཁོང་ནང་ང་ཞའི་དང་སྤེ་ར་བཏང་སྟེ་ཏེ་ནེ་ཉེ་ཞ་བི་ཌི་ཡོ་ལས་བཞུགས་ཏེ་མེད་ན་ང་ཞའི་བི་ཌི་ཡོ་ཀོན་ཕ་རེནས་བརྒྱུད་དེ་ཉེ་ཞ་འི་ཀ་མི་མང་སི་ནང་ང་ཏང་ཞལ་ལྟ་སལ་ཅེས་སི་ང་ཞའི་བརྩོན་འགྲུས་ཅོ་ཞུས་པ་ཏེ་ནེ་ཁོང་ཚང་མས་ཉན་ཅེས་མེད་རག་མོལ་ལ་ཟེར། ཏེ་མི་མང་ལ་ང་ཏང་ངས་ཏེ་གསལ་པོ་ཅོས་སེ་ཞུ་ཨིན་བསམ་རང་ང་ཞའི་ཁོང་བརྩོན་འགྲུས་ཅོས་པིན་བི་ཌི་ཡོ་ཀོན་ཕ་རེནས་བརྒྱུད་དེ་འི་ཀ་ཁྱོང་ཅེས། ཏེ་ནེ་དག་ས་ང་ཏང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ནོ་ཡ་ལེ་ཡུ་ཤྲི་དིལ་ད་ནི་ག་ང་ཏང་སྤེ་ར་མི་ཏང་ཅེས་ཁོང་ངེ་ཞི་ཡུ་ཅོ་ཅ་ནོ་ཁོང་ཡུ་ཅོ་ཅ་ནོ་ཁོང་ཡུ་མ་ཅོ་མ་ཟེར་ར་མང་ཆེ་ང་ཏང་ལ་དྭགས་སི་ཕན་བདེ་ཏེ་དོན་ཚ་བོ་ནན་ཏེ་ཀ་ཟུག་ཤེས་ང་ཏང་ཡུ་ཕན་ཐོགས་ཆ་ཅེས་ཟེར་ནོ་ཁོང་སྐྱལ་ཅི་ཡོང་ཅ་ནོ་སུ་ཞིག་ལམ་སྟོག་ན་ཏེ་ན་དྲི་བ་དྲི་ཅེས་ཟེར་ནོ་ལེ། ཚང་མ་སང་ང་ལ་ངེ་སེག་མོ་ལི་ངེ་སྟོན་པ་ཀ་སུ་ན་ངོ་ཅོ་ཞུ་ཕུན་ངེ་རང་ཏེ་ན་སིགས་ཤེ་ཌུལ་ལི་ཀ་ཞལ་ལྟ་ས་ནེ་བཞུགས་ཏེ་ནོ་ལ། ཏེ་ནེ་མི་མང་སྐུ་ན་ཡུ་མ་ལ་ཛད་མི་ལེ་ང་ཏང་ཅི་ཟེར་ནོ་ལེ། ཏེ་ན་ང་གི་ཅི་ཕན་ཐོགས་ཡོད་ཀྱག་ནོ་སྐྱལ་ཅི་འདུག། ངེ་རང་ཙེག་རི་སར་ཆ་ཡང་མཛད་དེ་ནོ་ཨང་ཡུ་ང་ན་སི་ཊ་ཌི་ཡང་མཛད་དེ་ནོ་ལེ་ཀ་ས། ཨི་ཀ་སྐྱོད་དེ། ཆོས་ཚོགས་སྣ་ཚོགས་སི་དབུ་སྐྱོང་ལྷན་རྒྱས། སྲིད་དི་སྡེ་གུན་ནི་དབུ་སྐྱོང་ལྷན་རྒྱས། ཡང་མཁས་པ་ལྷན་རྒྱས། མི་མང་ལྷན་རྒྱས། ནོ་ནོ་མོ་ཚང་མ་ལ། ཇུ་ཞུ་ཨིན་ལེ། ཏེ་ནེ་སིགས་ཤེ་ཌུལ་ལི་ཕན་ཐོགས་ནང་གནོད་སྐྱལ་གུན་ནི་སྐོར་ལ་ངས་བསམ་ན་ཚང་མས་མོལ་ལ་འགྲོ། ང་ཏང་ཨེག་ཤན་པླན་ཀ་ཟུག་ཞིག་ཡོང་དགོས་པོ་ངས་ཚ་པིག་ཅིག་མང་ང་རིག་ཞུ་ཨིན་བསམ་མ་ར་ཡ་ལེ། དང་པོ་ད་ང་ཏང་ཅི་སྤེ་ར་བཏང་སང་གོ་མ་ལ་དྭགས་ལ་ཏེ་ནེ་ཡུ་ཊི་ཐོབ་ཅེས་པོའི་ཕིའ་མ་བཀའ་དྲིན་དགོངས་དགོས་ཤེས་ཨིན་ནོག་བསམ་མ་རག། ཐུགས་རྗེ་ཆེ་ཞུ་དགོས་ཤེས་ཨིན་ནོག་བསམ་མ་རག་ཡ་ལེ། གཞུང་གཙོ་གཞུང་ང་ཏེ་ནང་ཡང་ང་ཏང་བློན་ཆེན་ནང་ནང་བློན་ལ་ཏེ་བཀའ་དྲིན་པོ་ང་ཏང་ཚང་མས་ཚོར་དགོས་ཤེས་ཨིན་ནོག། ཏེ་ནེ་ད་ཏེ་སྟིང་ནེ་ང་ཏང་སྲུང་སྐྱོབ་པའི་ཁག་གུན་ཀའོ་ཆ་ཚང་མི་ཆ་ཅེས་པོ་ང་ཏང་འབད་བརྩོན་མཛད་དགོས་ཤེས་ཨིན་ནོག། ཡང་ཡུ་མ་མི་ཐོབ་ཅེས་ཤིག་ཡང་མ་ནོག་བསམ་མ་རག། ཀ་མོ་ཞིག་ག་ཅི་ཞིག་ཙ་པིག་ཅིག་གི་ཀ་འགགས་ཏེ་ཡོད་ད་ཙོགས་ཤིག་མ་གཏོགས་ང་ཏང་ཨི་ཏུ་ཡོད་ན་ལེ། ཨི་བོ་ཏང་ཅེས་སེ་མ་ནེ་ཅི་ཟེར་ན་གནས་ལུགས་ཙོགས་ཡོད་དང་ཡོད་པིན། ང་ཏང་ཚང་མའི་རེ་བའང་ཡོད་ཁན་ནང་བཞིན། ཏེ་སང་གོ་མ་ཙ་པིག་ཡོད་ཞུ་ཅེས་རག་གི་སྔུན་མ་ང་ཏང་ཏེ་ནེ་ལེ་ཇིས་ལེ་ཤན་ཉམ་པོ་ཐོབ་པ་ད་བསམ་སྟེ་རེ་བ་མང་པོ་ཞིག་ཡང་མཛད་སལ་པ་སང་ན་ཏེ་སྤེ་ར་བོ་མང་པོ་མ་ཆ་ཨིན་ཏེ་འདུག། ཐོབ་པ་ནང་ཉམ་པོ་ཏེ་ནེ་ང་ཏང་ད་96་པོ་གི་ནང་ནེ་ཊྲའི་བལ་ཨིན་པ་སང་ན་མི་ཐོབ་ཅེས་ཤིག་ཡོང་ཅེས་མ་ནོག་བསམ་སྟེ་ཡང་ང་ཏང་ཐོབ་ཐོབ་པ་ཨིན་ནོག་བསམ་སྟེ་བཞུགས་ཏེ་ཨིན་ཏེ་འདུག། ཏེ་ན་རྒྱུ་མཚན་ཨིན་ཏེ་འདུག། ཨོག་ཊོ་བར་རི་31་ཚག་པ་ང་ཏང་མང་པོ་མི་མོལ་ཅེས་པོ། ད་རུང་ང་ཏང་ཐོབ་པ་ད་ཨོག་ཊོ་བར་རི་31་ཚར་ནའང་ཐོབ་ཅེས་ཙོགས་ཨིན་ནོག་པ་བསམ་ཨིན་ནའང་བཞུགས་ཁན་ཨིན་ཏེ་འདུག། ཨིན་ནའང་ཏེ་ནེ་ཅི་ཡ་ཅི་ཡ་ཏེའོ་བསམ་ཁན་ཨིན་ཏེ་འདུག་ཞུ་ན་ང་ཏང་ཙ་པིག་ཨེ་ལོ་ཟེར་ནའང་ཡ་རེ་བ་ཆེ་ཡ་ཅི་ཡ་སོང་ཁན་ཨིན་ཏེ་འདུག་ཞུ་ན་ཉེ་ཞ་ཐུགས་ཡིད་ལ་ཡོད་འགྲོ། ང་ཏང་ National Commission for Scheduled Tribe ཨི་བོ་ཕྱོགས་སྐྱོར་མཛད་དེ་ཨིན་པིན་ན་ལེ། ཏེ་ནེ་ཧོམ་མི་ནིས་ཊྲི་ཡང་སིགས་ཤེ་ཌུལ་ལི་པེ་ཊརན་ནི་ཀ་ལ་དྭགས་ནན་ཅེས་ཨིན་ཟེར་ཁན་ནི་བརྗོད་བྱ་རིག་སལ་ཏེ་ཨིན་པིན། ཀ་བོ་ནེ་བཞག་སྟེ་ལ་དྭགས་པ་ཚང་མའང་ཡུལ་ཏེ་མ་ནེ་ཐོབ་ཐོབ་པ་ཨིན་ཏིག་དུག། ང་དང་མ་ནེའང་ 96 ཨིན་ཁན་ལ་ཟེར་ཁན་བོ་གནས་ལུགས་སོང་ཀ་སང་ཁན་ཅིག་ཨིན་ཏིག་དུག། སོང་པ་ང་དང་དེ་རིང་ངི་སྤེ་རའི་ནང་ཨི་ཏུ་བོར་ཅེས་ཁ་ཅིག་ད་ནེ་ནི་ཨིན་ཏིག་དུག་གི་ང་དང་ NCST ཀ་མི་ཤན་བོའི་ཕྱོགས་སྐྱོར་མཛད་ཁན་ནི་སྤེ་ར་ཞིག་ཨིན་པིན་ཨི་བོ། ཏེ་ནེ་ནང་བློན་ཧོམ་མི་ནིས་ཊྲི་ཡང་ཨི་བོ་ཨིལ་ད་ནེ་ཀ་ཏང་ཅེས་སི་སྤེ་ར་ཌུ་ལིན་ཡོད་མོལ་ཁན་ནི་བརྗོད་བྱ་དུག་པིན། ཚང་མའི་སང་ཁག་ཅན་ཏེ་ནེ་ང་དང་ལ་དྭགས་སི་ནང་ BJP ཅི་ཟེར་ནེ་སྡེ་ཕྱོགས་ནེ་ཏེ་ནེ་ཁོང་ངི་མེ་ནི་ཕེསི་ཊོའི་ནང་ཁག་གསུམ་པ་བོའི་ཀ་ལ་དྭགས་ལ་སིགས་ཤེ་ཌུལ་རྩོད་ཅེས་ཨིན་ཁྱོང་ཅེས་ཨིན་མོལ་པ་སང་ན་ཚང་མའང་ཏེ་ནེ་ང་དང་གཞུང་ལེའང་ཏེ་ན་ཨིན་ནོག། གཙོ་གཞུང་ངང་ཏེ་ན་ཨིན་ནོག། ས་ལི་ནང་མོལ་ཏེ་དུག། ཕྱོགས་སྐྱོར་རང་མཛད་དེ་དུག། ཐོབ་ཐོབ་པ་ཨིན་ནོག་བསམ་སྟེ་བཞུགས་ཏེ་ཨིན་ནོག་ཨ་ལེ། ད་ལྡ་ལྡ་བུ་ད་ནང་མཉམ་པོ་ཐེ་ཚོམ་སོང་སྟེ་ཨིན་ཏིག་དུག། ཚང་མའི་སང་གསལ་པོ་ཐོབ་ཅེས་ཨིན་ཏིག་མི་དུག་ཟེར་ཁན་བོ་དང་ཨ་མིད་ཤཱ་སྐུ་མདུན་ནེ་བརྗོད་བྱ་སལ་ཟ་ནེ་ཆ་ཏིག་སོང་ཌི་ཟལ་ལི་སྐོར་ཟ་ནེ་ཏེ་ནེ་ཁོང་ངི་ཨི་ཙོགས་སྲུང་སྐྱོབ་བི་ཞལ་ཏ་མ་ནེ་མ་སལ། ཁོང་ངི་ཨི་བོ་མོལས་ཀི་ལ་དྭགས་པོའང་རྒྱ་གར་རི་ཡང་ཡུལ་གུན་ནང་ཙོགས་ལ་ཡར་རྒྱས་ཏང་ཨིན་མོལ་ལ་ནང་མཉམ་པོ་ཏེ་ནེ་ཙོགས་མེ་ནེ་སོ་སོ་ཅོ་མན་དྲག་ཟེར་ཁན་བོ་གསལ་པོ་ཙོགས་སོང་ཨ་ལེ། ད་ཏེ་ནེ་ང་དང་ལ་དྭགས་པ་ཚང་མས་ཏེ་ནེ་ཞུ་བ་ཕུལ་ཏེ་ངས་བསམ་མ་རག་ངོ་རྒོལ་ནང་ཁོ་ཙོགས་མན་པ་ལ་ཞུ་བ་ཕུལ་ཏེ་ཨི་བོ་རྩོད་ཅེས་སི་ཁོའི་གི་ནོག། ཅི་ཟེར་ན་གོ་མ་ནེ་ཁོང་ངི་ཏང་ཅེས་སི་འདོད་པའི་ནང་ང་ཡོད་དིན་ཅིག་དང་ཅི་ཤེ་སྡེ་ཅིག་གི་ཁག་ཅིག་གི་བསམ་བློ་ཨི་ཟུག་ཨིན་ཏིག་དུག་གི་ང་དང་ཨི་ཙོགས་དམིགས་བསལ་ལི་ཚད་གུན་ཏེ་ནེ་ཇམ་མུ་ཁ་ཤུལ་ནེ་ཐེན་ཨིན་ན་ཡང་ལ་དྭགས་ལ་ཏང་སྟེ་ཐེ་བ་ཞིག་ཅི་ཡ་གོ་ཙག་ཉོ་ཨིན་ཟེར་ར་ཙོགས་ཤིག་ཨ་ལེ། ཅི་ཟེར་ན་ཏེ་ཙོགས་སང་སྡེ་ཞིག་ཡོད་ཏིག་དུག་ཁག་ཅིག་ཀ་བོའི་ཏེ་ནེ་བྱང་ཤར་ཕྱོགས་སི་ཡུལ་གུན་ནའང་ཨི་གུན་ཐེན་གོ་ཤེས་མ་ནོག་ག། ཙོགས་ཙོགས་ཤིག་ཅོ་གོ་ཤེས་མ་ནོག་ག་ཟེར་ཁན་བོ་ཨིན་ནའང་རྒྱ་གར་རི་རྩ་ཁྲིམས་སི་ནང་ཆུད་ཁན་ནི་སྤེ་ར་ཨིན་ནོག། སིགས་ཤེ་ཌུལ་བོ་མ་ནེ་ལོ་ 70འི་ནང་རྒྱ་གར་རི་ཡོ་མ་རྒྱ་གར་རི་ཅི་ཟེར་མེ་ཅོ་རི་ཊི་རྟགས་ཤིག་ཨིན་ནོག་ཧ་ལེ། ཀ་མི་རིགས་གུན་མ་སོ་སོ་ཡོད། ཀ་ཁོར་ཡུག་གུན་ཀ་ཡུལ་ཁག་གུན་མ་སོ་སོ་ཡོད། ཏེ་གུན་ལ་སོ་སོ་བཞུགས་བཞུགས་ཅེས་སི་སྐབས་ཏང་ཨིན་ཟེར་ཏེ་ཀ་བོ་རྒྱ་གར་རི་མ་ནེ་མ་ནེ་ཁོའི་གྱུར་དུག་ག་ལེ། ཅི་ཟེར་མན་ཏྲ་ཙོགས་ཤིག་Unity in Diversity, विविधता में एकता ཟེར་ཁན་བོ་ཀ་བོ་ཁར་ཙམ་ཞག་རང་སྐུ་མདུན་ང་དང་ནང་སྲིད་བློན་ན་རེན་དྲ་མོ་དི་སྐུ་མདུན་ནེ་ཡང་ཏེ་བོའི་ཁོ་ནེ་ན་ར་མཛད་ད་རག་པིན། विविधता में एकता ཟེར་ཁན་བོ་ཏེ་བོའི་ཀ་ནེ་ང་དང་སྤོབས་པ་ཐོབ་པ་རག། ཁོང་ངི་བསམ་པ་བོ་ཏན་ཏན་ཏན་ལ་ད་རུང་ཡང་ཏེ་ན་ཀ་ཡོད་ཏིག་རག་ཟེར་ཁན་བོ། ད་སྡེ་ཞིག་གི་ཏེ་ཙོགས་མ་ཏང་ན་རྒྱལ་ལ་ཨིན་ནོག་མོལ་ལ་འགྲོ། ཨིན་ནའང་ང་དང་ཚང་མ་ལོག་སྟེ་གལ་ཏེ་ཟི་བོ་མ་སྙིང་རྗེ་མོ་ཞིག་ག་རྩོད་ད་ན་སལ་ཅེས་སང་ཨིན་ནོག་ཧ་ལེ། སྙིང་རྗེ་མོ་བོ་ང་དང་ཞུ་བ་ལ་དྭགས་སི་ཚིག་ཨིན་ནོག། མ་ལྡེ་མོའི་ཀ་ཕུལ་ཅེས་སི་མ་ཁག་སྤེག་ཆ་ན་ཏེ་ནེ་འགྲེམས་སྟོན་ནང་ང་རང་མཛད་ད་འགྲོ། ཨིན་ནའང་ང་དང་ཀ་ཟུག་ཞིག་ག་ཨིན་ནའང་ལྡེ་མོ་ཞིག་ག་མོལ་ལ་ན་ཏེ་ནེ་མི་མང་ཚང་མ་འོས་ཏེ་ཨིན་ནོག་པོ་ཧ་གོ་ན་མི་ཏང་ཞིག་ཞིག་མེད་འགྲོ་བསམ་མ་རག་ཡ་ལེ། ཏེ་ཕི་ཡ་ངས་ཨེག་ཤན་པི་ལན་ཙོགས་ཟེར་ན་ང་ལམ་གསུམ་ཙོགས་མཐོང་དུག་ཡ་ལེ། ལམ་གསུམ་ཙོགས་ཀ་བོའི་ཀ་ནེ་ཡུལ་ཐོབ་ཉན་ཅེས་ཨིན་ནོག་ཙོགས་ཏེ། དང་པོ་བོ་མ་ནེ་ཅང་མི་མང་ལ་མ་ཕི་ལོག་ག་བིང་སྟེ་ཅོ་གོས་ཤིག་མེད་པ་ལ་ང་དང་ཨེམ་པི་སྐུ་མདུན་ནེ་འཛོམས་རེ་ནང་ང་ཞལ་ཏ་མོལ་ཏེ་ཙམ་ཞིག་ཡོད་ཁག་ཅན་ཨིན། ལ་དྭགས་པ་མི་རིགས་ནང་མི་མང་ཚང་མའི་ཕི་ཡ་ཙམ་ཞིག་ཡོད་ཁག་ཅན་ཨིན། ལེ་ཀར་གིལ་ཉིས་ཀ་ནང་ཆོས་ལུགས་ཚང་མའི་ཕི་ཡ་མོལ་ཁན་བོ་མོལ་ལ་མཛད་ན་ངས་བསམ་པས་ན་སུའང་ཅང་མོལ་གོས་མེད་པ་ལ་ཐོབ་ཆེ་ན་བསམ་མ་རག་ལེ། ཏེ་བོའི་སྐབས་སུ་ང་དང་ཌི་སེམ་བར་རི་ 13 ཚག་པ་ཡོད་དེ་ནོག། མ་ཧྲན་ཏེ་སྐབས་སུ་ནོག། ཏེ་ན་བོའི་ཀ་ནེའང་ཐོབ་པས་ན་གལ་ཏེ་ཨི་ཀ་ནེ་ཏེ་ཙོགས་སེ་ཞུ་ལོན་ཆ་ན། ཉིས་པ་བོ་ཨིན་ནོག་ཞུ་ཞུ་བ་ཕུལ་ཏེ་ཞུ་བ་ཕུལ་ཅེས་སི་ནང་ངས་ཡོད་བསམ་མ་རག། ཀོང་རེས་BJP པར་ཊི་ཏེ་ཟུག་ཉད་གལ་ནང་ང་ཞེ་ཁྱོངས་པིན་ཁོང་ངི་མ་ཏང་ཟེར་ཏེ་པོ་ལི་ཊི་ཀལ་མའི་ལེཇ་ཟེར་ཁན་བོ་མ་ནེ་མ་ནེ་ན་ལ་ལ་དྭགས་སི་མི་མང་ཚང་མའི་ཡོད་འདོད་དོན་ཨིན་ནོག་ཟེར་ཁན་ཅིག་བོར་ཉན་ན་ཏེ་ནེ་མ་ཏེ་བོའི་ཁྱད་མ་ང་ཆ་འགྲོ་བསམ་མ་རག་ཡ་ལེ། ངས་བསམ་པས་ན་གལ་ཏེ་འགྲེམས་སྟོན་ཅིག་ཡ་ཁོའི་ཅོ་ཅེས་ཨིན་ན་ཏེ་ནེ་མ་ནེ་ཏེ་བོ་མ་སྙིང་རྗེ་མོ་སྤེ་ཏང་ན་སྤེ་ཏང་ན་ངས་ན་ཟོ་བསམ་མ་རག། ཨེར་པོར་ནེ་ཏང་སྟེ་ལེ་ཚག་པ་མ་ནེ་རྒྱ་ལམ་བོའི་ཀ་ལ་དྭགས་སི་ཡུལ་མི་བོ་ཚང་མ་ཏེ་ནང་ནེ་དགོན་པ་སྣ་ཚོགས་སི་དགེ་འདུན་ཚང་མ་མ་ནེ་ཁོའི་མཛད་ད་ན་པུ་ཇ་ཞིག་ག་ལེ་ཆོས་ཤིག་མཛད་དེ་ཞུ་བ་མཛད་དེ་ཅིག་དང་ཏེ་ཙོགས་ཤིག་ག་ང་དང་ལ་དྭགས་ལ་ཨི་ཙོགས་ལ་གཙོ་གཞུང་ང་ཞུ་བ་ཕུལ་ཏེ་ཡང་རྒྱ་གར་རི་ཕན་བདེ་ཕི་ཡ་ཆོས་ཅོས་ཏེ་ཨིན་ཟེར་ར་ཙོགས་སེ་ཁོ་ཞིག་ཅོ་ན་ཏེ་བོ་མང་ང་ཁོང་ང་སྙིང་ང་ཟུག་ག་འགྲོ་བསམ་མ་རག་ཡ་ལེ། ཀ་བོའི་ཀ་ནེ་མང་ང་ཡོད་མ་ཀ་ལར་ཕུལ་ལང་སོང་སྟེ་མི་ཌི་ཡ་ནང་ཚང་མས་རྒྱ་གར་རི་མི་མང་པོ་གང་མའི་སེམས་པོ་ང་དང་ཕྱོགས་ལ་ཀྱོག་ཨིན། ཁོང་ལ་མ་པྲེ་ཤར་མོ་རལ་ཡོང་ཨིན། པོ་ལི་ཊི་ཀལ་མན་མོ་རལ་པྲེ་ཤར་ཡོང་ཨིན་ཡ་ལེ། ཏེ་ནེ་ཏེ་སྟིང་ནེ་འོ་ན་ད་མ་ནེ་མ་ཉན་ན་ཏེ་ནེ་ཀུ་ཅོ་དང་ཀ་ནེ་འགྲེམས་སྟོན་ནེ་གང་ལེབ་བ་འགྲོ། ཏེ་སང་མ་ཁག་ཅན་ཅིག་ཅིག་ཡོད་ངེ་ཚང་མའི་སང་ཁག་ཅན་ཞུ་ཅེན་པིན་གི་ང་ཁྲིམས་དཔོན་མ་ཆེན་མོ་ཆེན་མོ་བན་ཅིག་ནང་ཐུག་ཨི་སྐོར་ལ། ཏེ་ནེ་ཁོང་ང་མོལ་ཅེས་ལ་ཡོད་ངེ་ཞ་བཀའ་དྲིན་ཅིག་མན་པ་ལ་དབང་ཆ་ཞིག་གང་ཡོད་འདུག། རའིཊ་ཊུ་ཨི་ཀུ་ཨ་ལི་ཊི་ཟེར་ཁན་བེ་ན་ལེ་ཨར་ཊི་ཀལ་ 19 ནེ་ན་ཏེ་ནེ་ཡང་50% ནེ་སང་མང་ང་ཡོད་ཁན་ནི་ཡུལ་ཁག་ཀུན་ལ་ཐོབ་པ་ན་ཏེ་ནེ་ངེ་ཞ་རའིཊ་ཊུ་ཨི་ཀུ་ཨ་ལི་ཊི་ཡོད་དེ་ནོག་ཐོབ་ཉན་ཅེས་ནོག། ལི་གལ་ཀོར་སང་ནན་ཉན་ཏེ་ནོག་ཟེར་ཏེ་ཏེ་ཕི་ཡ་ངེ་བར་ཨེ་སོ་སི་ཨེ་ཤན་ནང་ལ་དྭགས་སི་ཁྲིམས་སི་མཁས་པ་ལ་ཞུ་ཡིན། ཏེ་བོའང་གཟིགས་དགོས་ཤེས་ཨིན་ནོག། ཨིན་ནའང་ཏེ་ཚག་པ་ལེབ་པོ་མ་གོ་ཟི་ཙམ་ང་ཏང་བཀའ་དྲིན་ནང་ཐུགས་རྗེ་ཆེ་ཟེར་ཅེས་སི་མ་ཧོལ་ལེ་ན་ལི་གལ་ཨེག་ཤན་ནང་བ་ཟར་རི་ཨེག་ཤན་མན་པ་ལ་ཉན་ན་པར་ལི་མེན་ཊི་ནང་ཞུ་བ་ཕུལ་ཏེ་མན་ན་ལ་དྭགས་སྐུ་རིང་ནང་ཚང་མས་ཞུ་བ་ནང་ཆོས་མཛད་དེ་ཉན་ན་འགྲོ་བསམ་མ་རག། ཐུགས་རྗེ་ཆེ། ཀར་སོན་དབང་ཕྱུག་ཐུགས་རྗེ་ཆེ། ཏེ་ནེ་ང་ཏང་ཨི་སིགས་ཤེ་ཌུལ་ལི་སྐོར་ལ་ཀ་ལེ་རང་ངི་ཞིབ་ས་ཆ་ལ་མཛད་དེ་ནེ་ཀ་ཟུག་ཞིག་ཨིན་ནོག། ང་ཏང་ཉམ་པོ་ཉམ་པོ་ང་ཏང་ཡུ་ལི་གལ་རའིཊ་ཡི་ཚུལ་ལ་ང་ཏང་ཀོ་ཧེ་སབ་བི་ཀ་ང་ཏང་ཌི་མཱནཌ་ཅོ་ནོག་ཉན་ཅེས་ཟེར་ནོག་ཞུ། ད་ཨི་སྟིང་ནེ་ངས་ཨ་ཞང་ཚེ་བསམ་འཕེལ་ལ་ཞུ་བ་ཕུལ་ཨིན། ཏེ་ནེ་ཁོང་ང་ཏང་SC/ST ཀ་མི་ཤན་ནི་འཐུས་མི་ཚུལ་ལ་བཞུགས་སོ་ནོག། ཏེ་ནེ་ཨ་ཞང་ལེ་རང་ང་ཐུགས་རྒྱུས་ཟོ་ནོག་ཨ་ཞང་ལེ། ཐུགས་རྗེ་ཆེ་ཇུ་ལེ་ཚང་མ་ལ། ཏེ་ནེ་ཚང་མ་སང་སྔན་ལ་ཏེ་ནེ་ངས་ཨ་ཅག་ངའི་སྐོར་ལ་ཏེ་ཚང་མ་སང་ཏེ་བོ་ཀ་ལི་རི་ཊི་ཅོ་ཤེས་མ་ཟུར་རི་ཚོར་ར་ཀི་སོ་ཤལ་མི་ཌི་ཡ་ཀ་UT ཐོབ་པ་སང་སྔན་ལ་མ་ནེ་ནམ་ཅིག་ཌིས་ཀ་ཤན་ཅིག་གི་ནང་ཀ་བེ་ན་ངས་ཏེ་ཟེར་ཁན་ཅིག་སྟན་འདུག་པིན། སིགས་ཤེ་ཌུལ་བོ་མ་ནེ་འགྲུལ་ལ་མི་འདུག་ཟེར་ཁན། ཡོ་ཏན་ཏན་ཨིན་ནོག། ཅི་ཟེར་ན་ཏེ་ཨེགས་པི་རི་ཡནས་བོ་ཡོད་དེ་ནོག། ཏེ་ཀ་ཟུག་ག་འགྲུལ་ལ་མི་འདུག་ཟེར་ཁན་བོ་ཨིན་ན་ཞུ་དགོས་ཤེས་མ་ཁག་ཅན་ཡོད་པིན། སིགས་ཤེ་ཌུལ་བོ་སི་ཊེཊ་བཞི་ནང་ཁག་10་ཌིས་ཊིཀ་10་ནང་འགྲུལ་ལ་ནོག། ཏེ་ནེ་ཏེ་ན་ཅི་སོང་ཏེ་རི་པོརޓ་པོ་ཚང་མ་ང་ST ཀ་མི་ཤན་ན་འདུག་ད་ན་ཏེ་གུན་མ་འགྲུལ་ཁན་ནི་རི་པོརޓ་ཅིག་ཀ་རུང་ས་ན་འགྲུལ་འདུག་པིན། ཏེ་ན་བེ་ཏེ་སྤེ་ར་བེ་ཇ་སེ་དང་ཚིག་མོ་ལ་ཨང་ཅུག་ས་ཧ་ཡ་ལི་ཚོགས་དང་ཏེ་བོ་ཨོན་སི་པོཊ་ཅི་འདུག་ཟེར་ཁན་བོ་གཟིགས་ས་ལ་སོད་ཀ། ཏེ་ཀེ་སྤེ་ར་ཏེ་བོ་ནོག་ཏེ་བོ་རྩ་ཁྲིམས་སི་སྤེ་ར་ཨིན་ནོག། མི་འགྲུལ་ཅེས་སི་རྒྱུ་མཚན་བོ་ང་ཏང་རྒྱ་གར་རི་པོ་ལི་ཊིགས་ཨིན། ཅི་ཡ་ཟེར་ན་ཡང་ཚང་མའི་ནང་ང་ག་རུ་སིགས་ཤེ་ཌུལ་ཡོད་ཏེ་སི་ཊེཊ་ཚང་ཀའི་ནང་གོར་མེནཊ་ཅིག་འགྲུལ་ལ་ནོག། ཨེ་སེམ་བི་ལི་ཡོད་ཀྱག། ཅིཕ་མི་ནིས་ཊར་ཡོད་ཀྱག། ཀེ་བི་ནེཊ་ཡོད་ཀྱག། མི་ནིས་ཊར་ཡོད་ཀྱག། MLA ཡོད་ཀྱག། MP ཡོད་ཀྱག། སོང་པ་སང་སིགས་ཤེ་ཌུལ་བོ་ཁོ་རང་མ་དབང་ཅན་ཅིག་སོང་པ་སང་ཏེ་བོ་ད་བ་ཡོང་སེ་མ་ན་འགྲུལ་ཅུག་པ་མི་འདུག། ཁ་སི་ཀར་པར་ཊི་ཡོད་མ་ཅིག་ན། ཏེ་ཀེ་སྤེ་ར་ཏེ་བོ་ནོག་ཀི་ང་ཏང་སོ་སེ་ཐོབ་སོང་། ཀ་རུ་ང་ཏི་UT བོ་ཁོ་རང་ང་ཏང་ཨེ་སེམ་བི་ལི་མེད་ཁན་གོར་མེནཊ་མེད་ཁན་ཅིཕ་མི་ནིས་ཊར་མེད་ཀེ་བི་ནེཊ་མེད་ཁན་མི་ནིས་ཊར་མེད་ཁན་MLA མེད་ཁན་ཅིག་ཡོད་པ་སང་ང་ཏང་ད་ཡང་ཐམས་ཅད་ཅིག་མི་འདུག། ད་ཨི་བོ་ཏན་ཏན་ལ་ཏེ་ནེ་མ་ཁག་ཅན་འདུག་ཟེར་ཁན་ནོ་ང་ཏང་དག་ས་གནས་ལུགས་པོ་སོ་སོ་ཡོད་ཅེས་སེ་ཏེ་ཙ་ན་གནས་ལུགས་པོ་སོ་སོ་ནོག། ང་ཀ་བེ་ཏུ་ཟེར་ཟེར་པིན་ཏེ་རྡོ་རྗེ་དབང་ཕྱུག་ན་ང་རི་སེ་ས་ཙོ་ན་ཁོང་ཨེ་མེ་ཏེ་ཙ་ན་མེ་མོ་རན་ཌམ་ཅིག་ཨིན་ན་སིགས་ཤེ་ཌུལ་གཏོང་ཟེར་ཁན་ཅིག་བི་སི་འདུག་པིན། མ་ཧྲན་ཏེ་ང་ཕོག་ཅི་ཡ་ཟེར་ན་UT ཌི་མཱནཌ་བོ་ཌའི་ལུཊ་ཆ་ནོག། ཅི་ཡ་ཟེར་ན་UT བོ་ཇམ་མུ་ཁ་ཤི་ལི་ཧ་ལ་ཏེ་ན་ཨི་ཟུག་ཟླ་བ་དྲག་པོ་ཨིན་པིན་རྒྱ་གར་ང་ཏང་ལ་དྭགས་པ་ཕྱོགས་ན་ཀ་བོ་ཇས་ཏེ་ཀ་རུའང་ང་ཏང་ཁྱེ་རང་རི་UT ཅི་ཡ་ཟེར་ཏེ་ཟུག་ཟུག་ཉན་ན་མེད། ཅི་ཡ་ཟེར་ན་ང་ཏི་ཏེ་བོ་ཨི་ཟུག་པོ་ལི་ཊིགས་དྲག་པོ་ཨིན་ཏེ་ཌི་མཱནཌ་ཅིག་ཨིན་པིན་ཀ་བོ་ཇམ་མུ་ཁ་ཤི་ལི་ཧ་ལ་ཏེ་ཇས་ཏེ་ང་ཏང་སི་ཊེག་ཧོལ་ཌར་ཅིག་ག་ནེ་མེད་གྱུར་དགོས་ས་ནོག། ཏེ་ཕི་ཡ་ཨི་ཨེ་ཇེན་ཌ་བོ་མ་ཧྲན་ཏེ་ཚན་ཏེ་བོར་དགོས་ས་ནོག་ཟེར་ཁན་ནི་ཨེ་སཱས་པོ་ཚང་མའི་ནང་ཡོད། ཏེ་དུས་ལ་ཏེ་སིགས་ཤེ་ཌུལ་ལི་ཨ་ཟུག་ཕིང་ཅེས་པོ་ཏེ་བོ་ཌའི་ལུཊ་ཆོས་པིན། ཏེ་ཕི་ཡ་ཁ་སི་ཀར་ང་UT སྐོར་ལ་ནང་པའི་ཚོགས་འདུ་ཟེར་འདུག་ལྟ་ན་ལོ་གསུམ་བཞི་ཞིག་ང་ནང་ནོ་ནོ་UT གུན་དང་གུན་ང་ཞ་ཧྲུལ་པིན། ཅི་ཟེར་ན་ཧིལ་ཀོན་སིལ་མ་ཀམ་ཛོར་ཡོད་པིན། ཏེ་ཕི་ཡ་ཏེ་པྲེ་ཤར་ཅིག་ཡིན་པིན། ལེ་ཀིན་ཉམ་པོ་ཉམ་པོ་ལ་དྭགས་པ་གུན་ཙམ་ཅིག་རཱ་ཤ་ཊྲ་བ་དི་ཙམ་ཅིག་རྒྱ་གར་ལ་ཕྱི་རུ་ཇམ་མུ་ཁ་ཤི་ལི་ཕི་ཡ་ཙམ་ཅིག་ཚེར་ཀ་འདུག་ཏེ་འོང་ཅེས་སི་ཕི་ཡ་ཡིན་པིན། ཏེ་ཕི་ཡ་ཏེ་ཀུ་ཅོ་མ་ཟ་རུ་ལེ་ཏུ་མ་ཟ་བར་ད་ཅོ་པིན་ཏེ་ཀ་ན། མ་ནེ་ཁོ་རང་རྒྱ་གར་རི་མ་ནེ་ཤར་ཐང་མོ་ཆེན་མེ་ན་མི་འདྲ་མི་འདྲ་སེ་མི་ནར་ཅོས་སེ་ཏེ་བོ་ཏེ་ན་རྒྱ་གར་རི་མི་མང་སེ་ན་ཏེ་ལོ་བི་ཀྲི་ཨེཊ་ཅོ་ཅེས་སི་མ་སག་སེས་ཕུ་ལི་ཀེམ་པེན་ཅོས། སོང་པ་སང་ངས་ཏེ་བོ་ཞུ་ཡིན་གྱི་དག་ས་ཏེ་སྤེ་ར་ སོ་སོ་ནོག། ང་ཏེ་ཡང་ཊིམ་མི་ཆོ་ཧ་ཡ་ལི་ཆོགས་ན་ཊིམ་མི་ན་སོང་སྟེ་ང་ཅག་ཚང་མས་པྲེ་ཛེན་ཊེ་ཤན་བཏང་སྤིན། ང་ཏང་དག་སེ་ཨ་ཟུག་གི་ང་ཏང་ཀ་མི་ཊི་ཧིལ་ཀོན་སིལ་ད་དེ་དུག་ཕུན་ཚོགས་ས་སྐུ་དོན་ས་ང་ཏང་ CEC ཅེར་མེན་ལ་དུག་སེ་ཁོང་ཚང་མས་ཨ་ཟུག་ད་ས་དེ་དེ་ན་དེ་ནས་བ་ཏེ་སོ་ཏི་ཏེ་ནོག་15་པོའིནཊ་དེ་ཁོང་གོར་མེན་ལ་ཀལ་ཏེ་ནོག། པབ་ལིག་ཌོ་མིན་ནི་ན་མ་ལེབ་བ་ནོག། ང་ཅག་ཀོང་རེས་པ་ངོ་ལ་15་པོའིནཊ་བུ་ཅི་ཡོད་པོ་སིགས་ཤེ་ཌུལ་ད་ཡོད་ཀྱག་ཟེར་དུག། དེ་གི་ང་ཅག་རྒྱུས་མེད་དང་བ་ཅི་ཟེར་ན་ང་ཅག་དེ་ཀ་མི་ཊི་ན་ཡོད་མེད། ཅི་ཟེར་ན་དེ་ཕི་ཡ་ང་ཅག་མ་ན་མ་ཀག་སེ་ཧ་ལ་ཅིག་ན་ཡོད་ཀ་ནི་ཡ་སི་མང་པོ་ང་ཅག་ཟེར་རང་ངེ་ན་མི་དུག། སོང་པ་སང་དེ་ཕི་ཡ་ངས་ཞུ་ཡ་ཀི་སིགས་ཤེ་ཌུལ་པོ་ད་བསྟན་ཚེག་དུག། ཅི་ཟེར་ན་MLA་མེད་མཁན་ཚོགས་MLC་མེད་མཁན་ཚོགས་རཱ་ཇྱ་ས་བྷའི་ནང་ང་ཏང་ཨ་ཟུག་ཆོ་ཆ་ཞིག་དེ་རིང་370་མེད་མཁན་ཚོགས་དེ་རིང་35A་མེད་མཁན་ཚོགས་ལེ་ཀིན་སྤེ་ར་དེ་ནོག། 370་ནང་35A་བོ་ཀོན་ཝེན་ཤན་དེ་ནོག་ཟེར་དུག། ཀི་དེ་ཀ་བའི་ཡང་ཅིག་གི་དབང་ཅིག་ན་བུད་དེ་ཡང་ཅིག་ག་ལེབ་བ་ཅིག་སྔན་མ་ཡིན་ན་ཅི་པྲོ་ཊེག་ཤན་ཡོད་པིན་དེ་བོ་སྟིང་མ་བ་ཀོན་ཝེན་ཤན་ཡོད་དེ་བཏང་དགོས་ས་ནོག་ཟེར་དུག། ད་ཏིན་སོ་ས་ཨ་ཟུག་སྤེ་ར་བཏང་ན་སི་ཊེཊ་སབ་ཇེཀ་སྤེ་ར་བཏང་ན་35A་སྤེ་ར་བཏང་ན་མ་ཧ་ར་ཇ་ན་ཇམ་མུ་ཀ་ཤི་མིར་གོ་ཨིན་སི་ཊུ་མེན་ཊ་ཨེ་སོ་སི་ཨེ་ཤན་ན་གྱུར་ཏེ་མ་ཧ་ར་ཇའི་ཀ་ན་མ་ཧ་ར་ཇའི་ཏུས་ལ་དེ་ཡོད་ཀྱག། དེ་བོ་ཀ་ན་མེད་ཨ་ན་ཡོད་མཁན་བོ་ཨི་ན་བོར་དགོས་ས་ཐོག། དེ་ཟུག་ཞིག་རེ་སོང་ཀ་མི་རུང་། དེ་ཕི་ཡ་ཁ་སང་ནི་ལྟོས་ཟེར་འདུག་པ་ཡི། སྔན་ལ་ཅི་ཞིག་370་ཡོད་མཁན་ཙོགས་ཤིག་35A་ཡོད་མཁན་ཙོགས་ཤིག་ཁྱེད་རང་ཨིན་ན་འོས་པ་ཆ་ནོག། དེ་བོ་ཀོན་ཝེན་ཤན་ནི་ནོག་ཟེར་འདུག། འཛམ་བུ་གླིང་ཡིན་ན་དེ་བོ་ཐོབ་དགོས་ས་ནོག་ཟེར་མཁན་པོ་ཟེར་འདུག། དེ་ཕི་ཡ་ང་ཏང་དེ་ཟེར་དེ་བོ་ང་ཏང་གལ་ཏེ་སིགས་ཤེ་ཌུལ་ཡིན་ན་ང་ཏང་ཨ་ཟུག་ཧིལ་ཀོན་སིལ་བོ་བོར་ཉན་ནེ་ན་དེ་ནས་རང་ཀ་ནུན་ཅོ་ཉན་ཅི་ཟེར་ཀ། དེ་ནས་དེ་ན་ག་སུ་ས་ཀྱད་བཙོང་ཉན་སུ་ས་ཀྱད་བཙོང་མི་ཉན་སུ་ཉོ་ཆོག་ཟེར་ཀ་ནི་སྤེ་ར་ངོ་ཅོ་ཉན་ཅི་ཟུག་དེ་ཕི་ཡ་སིགས་ཤེ་ཌུལ་མ་ཁག་ཅན་ཡོད་དེ་ནོག། ཡིན་ན་ཟུག་སིགས་ཤེ་ཌུལ་ཡིན་ན་ཅི་ཅོ་རང་ང་ཏང་ན་ང་དྲུག་ཅིག་མིན་མེད་དོ། སིགས་ཤེ་ཌུལ་སིགས་ཤེ་ཌུལ་ཟེར་ཏེ་སིགས་ཤེ་ཌུལ་གཅིག་པོ་འདི་ག་ན་བ་ཟེར་ན་སིགས་ཤེ་ཌུལ་ན་མཉམ་པོ་མཉམ་པོ་ལ་དྭགས་སི་པེ་སི་ཕིག་པར་ལི་མེན་ཊ་ཡིན་ན་ཨེ་མེན་མེན་ཊ་ཅོ་དགོས་ཤག། ག་ཟུག་ག་ཏྲི་པུ་ར་ནང་པེ་ར་གྲཱཕ་3A་ཏྲི་པུ་ར་ཨེ་མེན་མེན་ཊ་ཅོས་ཏེ་དེ་ན་ཨིན་ཀླུ་ཌ་པ་ཝར་ཚང་མ་བཏང་སོང་། ག་ཟུག་ག་3B་ག་ཟུག་བོ་ཌོ་ལེན་ཊེ་རི་ཊོ་རི་ཡལ་ཨ་ཟུག་ཀོན་སིལ་ལ་ཙམ་ཅིག་སབ་ཇེཀ་40་ནང་ཀ་ནུན་ཅོ་ཅེས་དེ་ཚང་མ་སྐྱོང་ཅེས་སི་ཁོང་དབང་ཆ་བཏང་སེ་འདུག། སིགས་ཤེ་ཌུལ་ན་ཆུ་དོ་ཨར་ཊི་ཀལ་242་ཡིན་ན་ཇབ་ཊྲའི་བལ་ཨེ་རི་ཡ་ཡ་ཊྲའི་བལ་ཤེ་ཌུལ་ཨེ་རི་ཡ་ནང་ཊྲའི་བལ་ཨེ་རི་ཡ་སིགས་ཆ་ཟེར་ནི་སིགས་ཤེ་ཌུལ་ནང་ཕའིབ་ཤེ་ཌུལ་ལི་ཨ་ཟུག་པོ་ཨེག་སར་སའིཛ་ཆ་རོག། དེ་ཕི་ཡ་སིགས་ཤེ་ཌུལ་ལི་ཇབ་ཆུ་ལ་མཉམ་པོ་མཉམ་པོ་ག་ན་མེད་ལ་དྭགས་སི་པེ་སི་ཕིག་ཨེ་མེན་མེན་ཊ་ཐོང་བ་ཤ་སྐག་དེ་བོ་པར་ལི་མེན་ཊ་གྱུར་ཏེ་ཉན་ཅེས་དེ་བོ་ག་རུ་ལིང་པར་ཊི་ཉན་ཅེས་དེ་བོ་ག་ང་ཏང་ཨེམ་པི་སྟོན་དུ་སི་ཀ་ཉན་ཅེས་དེ་རོག། སོང་བ་སང་དེ་བོ་མ་ཁག་ཅན་ཡིན་ནོག། དེ་ཀ་ནུན་ནི་མིང་ངུན་ལ་ཅི་ཟེར་འདུག་ང་ཏང་ཡོད་དེ་ནོག། ཁོ་ནེ་ཏི་ཀ་ན་ཌྲབ་ཊིང་ཁོ་རང་ཐོབ་ཅེས་ཟེར་ཅི་ཚང་མ་ག་ཟུག་ཤོད་ལེ་ཀིན་སྤེ་ར་དེ་ནོག་གི་ཡིན་ན་ཟུག་ག་ཧིལ་ཀོན་སིལ་ཨིམ་པ་ཝར་ཅོ་ཁན་ནོག། ཧིལ་ཀོན་སིལ་ཙོགས་པོ་ནོརཐ་ཨིསޓ་ཡིན་ན་ཨ་སམ་གུན་ཡིན་ན་ཊོ་ཊལ་36་འདུག། ཀོན་སིལ་པུ་ར་ནོརཐ་ཨིསޓ་ཡིན་ན་སི་ཊེ་ཅུ་རི་བོ་ཌི་ཟེར་ནོག་དེ་བ། དེ་བོ་སིགས་ཤེ་ཌུལ་ཨ་ཟུག་ཨོ་ཊོ་ནོ་མས་ཀོན་སིལ་མན། དེ་ཧིལ་ཀོན་སིལ་ཙོགས་པོ་ནི་36་འདུག། ལེ་ཀིན་སྤེ་ར་དེ་བོ་ཟེར་གི་མ་གར་ཨ་ཟུག་པོ་སིགས་ཤེ་ཌུལ་ཡིན་ན་ཡོད་ཁན་པོ་10་མེད་ནི་མེད་ཀྱག། དེ་བོ་རུལ་ཅོ་ཅེས་སི་དུས་ཤིག་ག་མེ་གྷ་ལ་ཡ་ནང་ཨ་ཟུག་གི་ནང་ཅི་མེ་གྷ་ལ་ཡ་ནང་ཨ་ཟུག་གི་ཌིས་ཊྲིཀ་ཨོ་ཊོ་ནོ་མས་ཀོན་སིལ་སིགས་ཤེ་ཌུལ་ཡོད་ཁན་ཁོང་གསུམ་འདུག། དེ་གུན་ནི་ཀོང་རེས་སི་གོ་ཝར་མེན་ཊ་ཨ་ནང་ཡོད་ཨི་ནང་ཡོད་ཀ་རུང་ས་ན་མཐུན་ཅ་ན་ཧ་ལམ་ཧ་ལམ་ཀ་ནུན་ཁོང་ངི་57་ཅོ་སོང་། མ་བདེ་མོ་འདུག། དེ་ན་ཙོགས་ལ་ང་ཏང་ཊྲེ་ཌི་ཤན་ང་ཏང་རང་ལོ་ཀལ་ཀ་སི་ཊམ་ངོ་ན་ཀ་ནུན་ནེ་ཕིཊ་ཅོ་ཅེས་སི་མ་ཧྲན་ཏེ་སྐབས་འདུག། དེ་ཕི་ཡ་ང་ཏང་ཨི་བོ་ཡོང་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ཕི་ཡ་ཨི་བོ་སིགས་ཤེ་ཌུལ་ལི་ཕི་ཡ་འབད་བརྩོན་ཅོ་དགོས་ཤེས་མ་ཁག་ཅན་ཡིན་ནོག། ངས་མི་མང་ལ་སིགས་ཤེ་ཌུལ་ཅི་ནོག་ཟེར་ཁན་པོ་དེ་ཨེ་ཇུ་ཀེ་ཊེཌ་ཅོ་དགོས་ཤེས་སང་ཟ་རུ་རི་ནོག། ཅི་ཟེར་ན་ཡུ་ཊི་སྐོར་ལ་མི་ཀུན་ལ་ཨེ་ཇུ་ཀེ་ཊེཌ་ཅོས་ཏེ་མི་ཀུན་ལ་ཧ་གོ་སེ་མེད་ན་ཇུ་ལུ་ཇ་ས་མང་སྐབས་ཡུ་ཊི་མ་ན་ཡུ་ཊི་ཅི་ཡིན་ཟེར་ཅིག་མ་ན་ཧ་མ་གོ་བ་ཅིག་ན་ཡུ་ཊི་བོ་མ་ནེ་ཙོགས་ལ་ནང་པའི་སྤེ་ར་ད་ན་ཨི་ཙམ་པོ་པུ་ལར་གྱུར་ཏེ་ཡོད་པིན་ཅི། དེ་རིང་ལ་དྭགས་སུ་སུ་ཅི་ནང་དེ་ཡག་ཨ་ཟུག་ཊི་ཝི་ཚང་མ་ན་ལྟ་འདུག་པིན། ཚོད་མ་བཙོང་ཁན་ནི་ཨ་མ་ལེ་ལམ་ན་འགྲུལ་ཁན་ནི་ཨ་ཞང་ལེ་ཀུན་ང་ཅག་ཡུ་ཊི་བོ་ཟེར་ཟེར་ཁན་ལྟ་འདུག་པ། ང་ཏང་ཚང་མ་དེ་ཙོགས་ལ་མི་ཀུན་ལ་མི་མང་ལ་ཨེ་ཇུ་ཀེ་ཊེཌ་ཅོ་དགོས་ཤེས་སང་ཟ་རུ་རི་ནོག། ཐུགས་རྗེ་ཆེ། ཇུ་ལེ། ཞིབ་གསལ་མོལ་ལ་མཛད་ས་ལེ། ཏེ་ང་ཡང་ཨི་ཀ་ཨེ་ནའུན་སི་མེན་ཊ་ཅིག་ཟེར་དགོས་ཤེས་ཁག་ཅན་ཡོད་ལེ། ཨི་ང་ཏང་ལ་དྭགས་རང་སྐྱོང་ཚོགས་པ་ང་ཏང་ཨི་ལ་དྭགས་སི་ན་མ་སྟ་ཅན་སོ་ན་ཞིག་ཨིན་ནོག་ང་ཏང་། ཏེ་ནེ་ཨི་ང་ཏང་ཌིས་ཀ་ཤན་ནི་ཕི་ཡ་ཏེ་ཁོང་ང་ཞུ་བ་ཕུལ་པིན། ཨི་ནང་CEC་ང་ཏང་དང་དེ་རིང་ཊུར་ལ་སྐྱོད་དེ་དོ་ནོག་ཤ་མ། ཏེ་བོ་སོང་པ་སང་ཏེ་ནེ་CEC ཧིལ་ཀོན་སིལ་ལི་ཕྱོགས་ནེ་ཏེ་ནེ་ང་སྐྱོད་མ་ཐུབ། ཏེ་ནེ་ཡང་ཏེ་བོ་རེ་བ་ཅན་ཧིལ་ཀོན་སིལ་ལི་ཕྱོགས་ནེ་ཨི་སྐོར་ལ་ཞུ་ཅེས་སི་ཕི་ཡ་ཡང་པླེ་ཊ་ཕོམ་ཅིག་ཕུལ་ཏེ་ཉེ་ཞ་གུན་ལ་མཇལ་འཛོམས་ཅེས་སི་ཀ་ད་དྲི་བ་དྲི་ཅེས་སི་མོ་ཀ་ཐོབ་ཨིན། ཡང་ཉེ་པོ་ཁོང་ངི་ང་ཏང་ཅི་ཟེར་ཝི་པ་ཨིན་བང་ཤ་ཅེས་སི་མོ་ཀ་ཐོབ་རེ་བ་ཐོབ་ཨིན་ལེ། གཉིས་པ་ཏེ་ནེ་ང་ཏང་ཡང་མ་མང་པོ་ཞིག་ང་ཏང་ཞུས་པིན། ཏེ་ཡང་སུ་ཨང་བ་བཞུགས་ཡོད་ཅེས་པི་ཞ་སི་ང་ཏང་ཨི་ཀ་སྐྱོད་མ་ཐུབ། ཏེ་ནེ་ཨི་སྟིང་ནེ་ངས་ཞུ་ཨིན། ཏེ་ནེ་མ་ཤི་ཀ་པའི་ཚོགས་པའི་ཁྲི་པ་ཏེ་ནེ་ཀ་ལེ་བདེ་ཆེན་ཅན་ག་ཞུ་ཕིན་ཁོང་ངི་ཏེ་ང་ཏང་ལ་སིགས་ཤེ་ཌུལ་ལི་སྐོར་ལ་མོལ་སོང་ལེ། ཨི་སྟེགས་སི་ཀ་བཞུགས་ཏེ་ཡོད་ཁན་ནི་ང་ཏང་སྲིད་ནང་ཆོས་སི་ལྷན་མི་ཡང་ཨི་ཚོགས་ཁང་པའི་ནང་བཞུགས་ཏེ་ཡོད་ཁན་ནི་ང་ཏང་ལྷན་མི་ནང་གཞོན་ནུ་གུན་ཉེ་ཞ་ཚང་མ་ལ་ཇུ་ལེ། ཚང་མའི་སང་ང་ལ་ངས་ཐུགས་རྗེ་ཆེ་ཞུ་ཨིན། ང་ཏང་ལ་དྭགས་སི་པྲེ་སི་ཀ་ལབ་ལེ་པྲེ་སི་ཀ་ལབ་ལ་ཨི་ཁོང་ནི་ཨི་ང་ཏང་ཚང་མ་འཛོམས་ཏེ་ཟ་ཞིག་གྲོས་བསྡུར་ཅོ་ཅེས་སི་ཁོང་ནི་གྲ་སྒྲིག་མཛད་ཅེས་སི་ཕི་ཡ། སིགས་ཤེ་ཌུལ་ཟེར་ཏེ་ང་ཏང་སོ་ཤལ་མི་ཌི་ཡ་གུན་ནི་ནང་དང་དེ་རིང་ང་སྒྲིག་ཅེས་གྲོས་བསྡུར་འགྲུལ་ལེན་ཨིན་ནོག། ཡང་སིགས་ཤེ་ཌུལ་ཞུ་ཅིག་ང་ཏང་ཌའུན་ལོཌ་ཅོས་ཏེ་སིལ་ཉན་ཅེས་ཡོད་ཀ་ནོག་ཅི་ཨིན་ཟེར་ཁན་བོ། ཤུ་བི་ཀ་སིལ་ཅེས་ནང་ཏེ་ནེ་ལེ་མེམ་བར་གྱི་ཕལ་པ་མི་ཞིག་ག་ཧ་གོ་ཅེས་པིན་ན་མ་ཁྱད་མ་ཆེན་མོ་ཞིག་ཡོང་འདུག་པ། ཏེ་ནེ་UT སི་ཊ་ཌི་ཊུར་རི་ནང་ངའང་ཡོད་པིན། ཡང་ང་རང་ཨེ་ཛ་ཨེ་ལེ་མེམ་བར་ཅིག་གི་ཚུལ་ལ་ཀ་རུ་སྤེ་ར་ང་ཞ་ཏང་ང་ཞ་མེ་གྷ་ལ་ཡ་སོང་ཡོད་པིན། ཏེ་ཟ་ནེ་ཀ་ཟུག་ཞིག་ག་ལེ་མེམ་བར་ཅིག་ཕལ་པ་མི་ཞིག་སིམ་པལ་མི་ཞིག་ག་ཧ་གོ། ཏེ་ཙོགས་སྔུན་ངས་བརྩོན་འགྲུས་ཅོས་པིན། ཡང་ཏེ་ཀ་དྲི་བ་རིགས་ཡང་ངས་པར་པར་ལ་བོར་ཏེ་ཡོད་ན་ཡང་ཕལ་པ་མི་ཞིག་གི་ཀ་ཟུག་ཆུང་ཆུང་སྤེ་ར་རིགས་ཁོང་ལ་དྲིས་དྲི་དགོས་ཤེས་ཡོད་པིན། ཏེ་ཙོགས་ལ་ངས་ཞུས་པིན། དག་ས་གྲོས་བསྡུར་མ་མང་པོ་ཞིག་ཆ་རུག་ཨིན་ནའང་ཅིག་ད་ང་ཏེའུ་ཟེར་ཉིན་ད་ང་ཏང་ངི་ཧྲི་ཏི་དབུ་སྐྱོང་ཞུ་ནང་ཡ་མཁས་པ་འོ་ནི། མཁས་པ་ཚང་མ་ཞུ་མེད། མཁས་པ་མང་པོ་ཞིག་གིས་ཀུ་ལེ་ཀུ་ལེ་ང་ཏང་ང་ཅི་ཚང་མ་ཐོབ་པ་ནོག་པ་ཟེར་ཁན་ཅིག། ཨི་UT སི་ཊ་ཌི་ཊུར་པི་ནང་ང་ཞ་མེ་གྷ་ལ་ཡ་སོང་སྟེ་ཡང་ཤི་ལོང་ངི་ནང་ང་ཞ་སྤེ་ར་བཏང་སྟེ། ངའི་བསམ་པའི་ནང་ང་ནོརཐ་ཨིསྟ་ཏི་ནང་ང་སིགས་ཤེ་ཌུལ་ཡོད་ཚེ་ཏེ་ན་ས་ལྔ་དྲུག་པའི་ནང་ང་ཞ་ཚང་མའི་སང་རྒྱལ་ལ་ཅོས་ཏེ་ཡང་ཧ་གོ་ཉམ་པོ་ཧྲུལ་ཚེ་ན་སའོ་མེ་གྷ་ལ་ཡ་ཨིན་ཅེས་འདུག། ཡང་ཏེ་རུ་སུ་ཞིག་ནང་ཉམ་པོ་ང་ཞའི་སྤེ་ར་བཏང་ན་ཚང་མས་ཏེ་ན་རང་མོལ་འདུག་པིན། ཅི་ཞིག་ང་ཏང་ང་ཆུད་བཅུག་གོ་ཤེས་ཡོད་གོ་ཟུག་ཞིག་ག་ཆུད་བཅུག་ཏེ་རེ་ཨ་རེ་ཧེ་ཞུ། ཀའོ་དག་ས་ང་ཏང་ང་མཁས་པ་ནི་ཡང་གསུང་བཤད་ཅིག་སལ་ཏེ་ནི་ཀུ་ལེ་ཐོབ་པ་ནོག་ཞུ་ཁན་བོ་ང་མ་བདེ་མོ་ཚོར་ར་མི་རག། ཅི་ཞུ་ན་ང་ཞ་བདེ་མོ་ཞིག་ག་ཏེ་བའང་ཚོར་ཏེ་སྤེ་ར་ཆུང་ངུན་ཅིག་ཡང་འགྱུར་བྱ་ཁྱོང་ཅེས་ལ་ཐོབ་སྟེ་སྟིང་ནེ་རྒྱབ་ཀྱི་ཁོང་ནི་ཡང་ཕྱོགས་སྐྱོར་རྒྱབ་བཤད་མང་པོ་སེན་ཊར་ལ་ཡོད་དེ་ནང་སྤེ་ར་ཆུང་ཅིག་ག་ལོ་20་འགོར་ཞུ། ཏེ་ནེ་ང་ཏང་ལ་དྭགས་པོ་མི་མང་ཉུང་ངུན་ཅན་ཅིག་ཨིན་ནོག། ཡང་ཨི་ལ་དྭགས་སི་ནང་གལ་ཏེ་ང་ཏང་ངི་ཀུ་ལེ་ཁྱོང་ངོན་ཀ་ཟུག་གི་ཧིལ་ཀའུན་སིལ་ལི་ནང་ང་ཏང་པ་ཝར་ལོ་27་ནི་ཐོབ་ཞུ་ཡ་ནོག། ཏེ་ཙོགས་ལ་གལ་ཏེ་སྲུང་ངད་ན་ཏེ་ནེ་ཏེ་ཚུགས་པ་ང་ཏང་ང་ཅི་མ་སྐྱོན་ལེབ་ཅེས་ཡོད་ལེབ་ཐུབ་ཅེས་ཨིན་ནོག། ཡང་སྤེ་ར་ཅིག་ངས་ཨི་རྒྱབ་ཏུ་ངས་ཏེ་ན་ཞུན་ཏེ་ང་ཏང་གོར་མ་གོར་ར་ཅི་ཞིག་ཞུ་བ་ཕུལ་དགོས་ཤེས་ཡོད་ནའང་མགྱོགས་པ་རང་ཕུལ་དགོས་ཤེས་ཨིན་ཅེས་འདུག། གཉིས་པ་ཡང་ང་ཏང་ཕལ་པ་མི་ངོ་ནས་ཞུ་ང་ཁོང་ལ་སིགས་ཤེ་ཌུལ་ལི་ནང་པྲོ་ཊེག་ཤན་ནང་ཏེ་ཚང་མའི་ཅང་རྒྱུས་མི་རུག། ང་ཏང་གང་བོའི་ནང་བཞུགས་ས་ནོག། གང་པ་མི་ངོ་ནང་སྤེ་ར་བཏང་ང་ཅིག་ཏེ་ན་རྒྱུས་ས་རུག། ཨི་ཅི་ཐོབ་ནང་ཐོབ་ཅུ་ཡང་ད་ཡོང་ང་ནོག་པ་ངོ་ནས་མི་ཡོང་ང་ནོག། ང་ཏང་ས་ཀྱད་བཙོངས་པ་འགྲིག་ལག་ཅིག་གི་ས་ཀྱད་པོ་ཀ་རོར་ཅིག་ག་བཙོང་ཅེས་སི་ནོག། ང་ཏང་ཀ་རོར་པ་ཏི་འགྱུར་ར་ནོག་ཟེར་ཁན་ཅིག། དང་པོ་ཞུ་ང་ཏང་ས་ཀྱད་བཙོང་ཞིག་མ་བཙོང་ཞིག་ཡུ་ཊི་ན་ཨི་ཙམ་པེ་ནེ་ཡོང་ཅེན་ཞུ་རུ་གོ་མ་གོ་ཟུག་ཞིག་ག་ཨི་ང་ཏང་དག་ས་ར་ང་ཏང་ང་ཚད་ཀ་ཡོངས་ཏེ་ནོག་གི་ང་ཏང་ཁར་ཆ་ཅོ་ཐུབ་པ་མི་རུག་ཞུས་ཏེ། ཚོགས་པ་ཡར་རྒྱས་ཀ་ཟུག་གི་ཐོག་ནའང་ཡར་རྒྱས་མ་ཧྲན་ཏེ་ཆ་ཅེས་ཨིན་ནོག། མི་གུན་ནི་ལ་པེ་ནེ་མ་མང་པོ་ལེབ་ཅེས་ཨིན་ནོག། ཨིན་ནའང་ཏེ་བསམ་པ་བོ་བཏང་དགོས་ཤེས་པོ་མ་ཁག་ཅན་འདུག། ཀི་ང་ཏང་ངི་ཨའི་ཌེན་ཊི་ཊི་ཡ་ང་ཏང་ལ་དྭགས་པ་ཨིན་ཟེར་ཁན་བོ་ཏེའོ་ཀ་ཟུག་གི་དག་ས་ང་ཏང་བསམ་པ་བཏང་ང་། ཀ་ཟུག་གི་ཏེ་ཞག་ཡུ་ཊི་ནང་སོང་པ་ནེ་ང་ཏང་ཟ་ཞིག་ཐེ་ཚོམ་སྐྱེས་ཏེ་ཏེ་ཐེ་ཚོམ་མེད་པ་ངན་ལ་ཀ་ཟུག་གི་ང་ཏང་མ་ཚེར་ཀ་མེད་པ་འདུག་ག་ཏེ་ང་ཏང་ལ་དྭགས་པ་ཨིན་ནོག། ང་ལ་དྭགས་པ་ཨིན་ཟེར་ཏེ་ཏེ་ནང་ཁུག་ཞིག་ནེ་ཅིག་ཡོང་ང་ནོག་སྤལ་ཅིག། ཏེའོ་མེད་ཁན་ཆ་ཅེས་སི་འཇིགས་སྣང་བོ་ཨིན་ནོག། ཏེ་ནའོ་ཕི་ང་ཏང་དག་ས་སིགས་ཤེ་ཌུལ་ཐོབ་དགོས་ཤེས་ཨིན་ནོག་ཞུ་ཁན་ནི་མཁས་པ་ཚང་མས་ཏེ་ནའོ་བརྩོན་འགྲུས་ཅོས་ཏེ་ནོག། ལག་མོ་ཞིག་གི་ང་ཏང་ཧ་གོ་ཐུབ་པ་ད་ཐུབ་པ་མེད། ང་ཏང་ངི་ཨའི་ཌེན་ཊི་ཊི་ང་ཏང་ལ་དྭགས་པ་ཟེར་ཁན་བོ་ང་ཏང་ལ་དྭགས་པའི་ནང་ཁུག་ནེ་ཏེ་ཅིག་ཡོང་ང་ནོག། ལ་དྭགས་པ་ཟེར་ར་ཅིག་ཏེའོ་སྟོར་མི་སྟོར་ར་ཧེ་ཏེའོ་སྟོར་ཅེས་སི་འཇིགས་སྣང་འདུག་ཞུས་ཏེ་ང་ཏང་མཁས་པ་གུན་ནི་དག་ས་བརྩོན་འགྲུས་ཅོ་ཨིན་ནོག། ཡུ་ཊི་ཊུར་ཨིན་ན་ཨིན་ན་ཨི་སྟིང་ནེ་ཡང་ཨིན་ཊར་བིའུ་ཅིག་ཟ་ནེ་ང་ཞ་ངའི་བསམ་པའི་ནང་ཡུ་ཊི་ཊུར་ཟ་ནེ་ཏེ་ཀ་ངས་ཏེ་ཟུག་ཞིག་ཟེར་སྤིན། We had a privilege to enjoy 370 ཟེར་ཏེ་ཐོག་པ་ཁ་ཅིག་གི་ང་རི་པིཊ་ལྟར་བདེན་པ་ཨིན་ཀ་ནོག། 370 ན་དེ་རིང་ཚུགས་པ་ང་ཏང་ངི་ཝ་ཇུ་ཧཱཏ་ཨའི་ཌེན་ཊི་ཊི་སྟོར་ཏོག་ཟེར་ཁན་ནི་ཚེར་ཀ་མ་ནེ་མེད་དེ། ལོ་ 70 80 བུད། དེ་རིང་ང་ཏང་ཏེ་ན་ལ་དྭགས་པ་ལུས་ཏེ་འདུག། ཏེ་ན་ཀལ་ཅར་ལུས་ཏེ་འདུག། ཏེ་ན་ང་ཏང་ངི་ཏེ་བསམ་པ་ལག་མོ་ལུས་ཏེ་འདུག་སྟེ། སོང་པ་ 370 ན་ཀ་ཟུག་གི་ལོག་སྐོ་ཡང་སྐོར་རེ་ལོག་ས་ང་ཙོགས་ཆ་རག་ཨིན་ནའང་ཧ་གོ་ཆུག་ཅེས་ལ་ངས་ཞུས་ཏེ། 370 ན་མ་ནེ་ཚེར་ཀ་མེད་དེ་ང་ཏང་ལ་དྭགས་པ་ལུས་དེ་རིང་ཚུགས་པ་ལུས། ད་གལ་ཏེ་ཡུ་ཊི་ནང་ང་ཏེ་ཙོགས་སི་སྲུང་སྐྱོབ་ཅིག་ང་ཏང་ལ་ག་མེད་ན་མ་ཡེ་ཏུ་བི་ནང་ང་ང་ཏང་ངི་ཏེ་ནང་ཁུག་ནེ་ཏེ་ལ་དྭགས་པ་ཨིན་ཟེར་ཏེ་སྤར་ཏེ་ཨའི་ཌེན་ཊི་ཊི་སྟོར་ཅེས་སི་འཇིགས་སྣང་ཆ་རུག། ཏེའོ་གལ་ཏེ་ང་ཏང་སྲུང་སྐྱོབ་ཅོ་ཉན་ན་སིགས་ཤེ་ཌུལ་ལི་ན་ཅོ་ཐུབ་ཐུབ། ཏེ་བས་ན་ད་ཌི་ཊེལ་ལི་ན་ཤད་ཅེས་སི་ངེ་ཞེ་དུན་ལ་དུས་སང་མེད་ཀ་ནོག། མ་ཨིན་ནའང་སིགས་ཤེ་ཌུལ་ལི་ནང་ང་བདེ་མོ་ཅོས་ཏེ་ང་ཞེ་ལྟས་པིན། ཏེ་བས་ན་ང་ཏང་ངན་མེ་ཀལ་ཅར་ཞུ་ནའང་ངན་མེ་ང་ཏང་ངི་ལུགས་ཁྲིམས་ཅི་ཞུ་ནའང་ཏེའོ་ཚང་མ་ཀ་ནུན་ཅོ་ཉན་འདུག་པ། ཏེའོ་མ་ཁག་ཅན་འདུག། དག་ས་ཨིའུ་བསམ་པ་མ་ནེ་ས་ལ་མ་ཛད་ཀི་ཌི་ཊེལ་ལི་ན་ཚང་མ་ལ་ཧ་གོ་ཨིན། ད་ཏེ་ཡུ་ཊི་ཊུར་རི་སྟིང་ནེ་ང་ཏང་ངི་པོ་ལོ་གྲའུན་ཌི་ཀ་མ་ནེ་མི་སྟོང་ཕྲག་གི་ནང་ང་འཛོམས་བཅུག་སྟེ་ང་ཏང་ཧ་གོ་བཅུག་ཨིན་པ་ཟེར་ཁན་ནི་སྤེ་ར་ཞིག་གང་རུ་སྤིན་ཏེའོ་ཅོ་མ་ཐུབ། ཨིན་ནའང་ཨི་ཙོགས་ལ་ང་ཏང་ཚོགས་པ་ཆུང་ཆུང་ནི་ནང་ང་ང་ཏང་ཡང་མི་མང་པོ་སང་མང་པོ་ཧ་གོ་བཅུག་ཐུབ་པ་ན་ཏེ་བོའང་ངའི་བསམ་པའི་ནང་ང་འགྲིག་ག་ནོག་བསམ་མ་རག། ཨིན་ནའང་སོ་ཤལ་མི་ཌི་ཡ་ངོ་ནེ་ཀ་ཟུག་གི་ངན་མ་ལན་ཅིག་ངས་སོ་ཤལ་མི་ཌི་ཡ་ཀ་ཐོང་ཡུ་ཊུབ་པི་ལེ་ཀཱརཌ་ཅིག་འདུག་པ་ཏེ་ནང་ང་ལེ་ཇིས་ལེ་ཊིབ་བྲིས་ཏེ་མི་རུག་ཟེར་ཁན་ཅིག་གི་སྤེ་ར་ཞིག་འདུག་པིན། མེད་ཀ་ནོག། གོ་ཟུག་ཞིག་ག་ལེ་ཇིས་ལེ་ཊིབ་པ་ཝར་ཐོབ་གོས་ཟེར་ཁན་མེད་ཀ་ནོག། བན་ཅིག་ནེ་ང་གོ་ཟུག་སོང་ཀ་ནོག། ཅི་ཟེར་ན་ལེ་ཇིས་ལེ་ཊིབ་པ་ཝར་མ་ཐོབ་ན་ང་ཏང་ང་ཅང་ཕན་ཅེས་མི་རག་ཟེར་ཏེ་ང་ཏང་མཁས་པ་འོ་ནེ་ཏེ་གོ་ཟུག་ཟེར་ཀ་ནོག། ཏེ་དག་སེ་མཇུག་ཚུགས་པ་ང་ཏང་ངི་མང་གི་ནོག། ད་རང་ངི་དཔེར་ན་མང་གི་ནོག། ཏེ་ཕིའ་སིགས་ཤེ་ཌུལ་ལི་ན་ལེ་ཇིས་ལེ་ཊིབ་པ་ཝར་ཐོབ་འདུག། ཡང་ཟ་ཞིག་ང་ཏང་ཨིན་ན་ཀའུན་སིལ་པ་ལེ་ཇིས་ལེ་ཊིབ་པ་ཝར་ཐོབ་པ་ཅིག་ཏེ་ནེ་ང་ཏང་རང་ངི་ཀ་ཟུག་ཕན་ཐོགས་ཆ་ཅེས་ཡོད་ལ་དྭགས་པ་རང་སྐྱོབས་ཏེ་ལུས་ཤེས་སི་ཏེའོ་ང་ཏང་ངི་རྩ་ཁྲིམས་སི་ནང་ཁྱོང་ཉན་འདུག་ག་ལེ། ཏེ་བོའི་ཕིའ་པེ་ནེ་ཀ་ཟུག་ཡང་ཡོང་ང་ནོག་ལེ། པེ་ནེ་ཚེར་ཀ་མ་ནེ་མ་ཞུ་ཡུ་ཊི་ནང་དག་ས་རང་ང་ཏང་ཚེར་ཀ་ཨིན་ནི་བིང་ཚར་ཏེ་ནོག། ཨིན་ན་གུན་ནི་ད་ཁ་ཅིག་ནེ་ཨི་ཙོགས་ཅིག་གི་ང་ཏང་ཀ་རོར་སྐྱག་གོ་ཤེས་འདུག། ཀ་ཟུག་གི་སྐྱག་ཨིན་ཟེར་ཏེ་དག་ས་པན་ཅ་ཡད་ངོས་ནེ་ན་མ་ཡ་མཚན་ཡ་མཚན་ལས་མ་ནེ་མེ་མུ་ལི་མེ་མུ་ལི་ལས་ཚང་མ་པེ་ནེ་མ་ནེ་རྒྱལ་ལ་བཏང་སྟེ་ཁོང་ནི་ལས་ཅོ། ཏེ་བོའི་ཕིའ་པེ་ནེ་ཡོང་ནོག། པེ་ནེ་ཚེར་ཀ་མ་ཛད་ང་ཏང་ཨའི་ཌེན་ཊི་ཊི་སྟོར་ཅེས་སི་འཇིགས་སྣང་ཡོད་དེ་ནོག། ཀ་བོ་ཀི་སིགས་ཤེ་ཌུལ་ལི་ན་ང་ཏང་རང་ངི་ཨའི་ཌེན་ཊི་ཊི་སྐྱོབ་ཉན་ན། ང་ཞ་ཆོས་ཚོགས་ཚང་མའི་སང་ཆུང་ནེ་མི་ 300 མ་ནེ་མེད་ལ་དྭགས་པ། མ་ནེ་ཆོས་ཚོགས་རྩིས་ཏེ་ང་ཞ་ཨི་ཙོགས་ལ་ཌའིས་ངོས་ནེ་ཀ་སྟེགས་ངོས་ནེ་ཀ་ཁྱོང་ཅེས་པའི་ཕིའ་ཐུགས་རྗེ་ཆེ་ཞུ་ལ་དྭགས་གང་པོ་ཨིན་ནའང་ང་ཞ་མི་ 300 ཡོད་ནའང་ཏེ་ཟུག་ཆུང་ཆོས་ཚོགས་སི་ནང་ངའི་ནང་ཁུག་ག་ང་ལ་དྭགས་པ་ཨིན་ཟེར་ཁན་བོ་ཡོང་ང་། འོ་ཏེའོ་སྟོར་ཅེས་ཨིན་ནོག་ང་ཏང་། ཏེའོ་སྟོར་མ་ཅུག་ག་ལུས་ཤེས་པོ་ ལུ་ཤུབ་ཅེས་པོ་མ་ཁག་ཅན་འདུག་ད་ང་ཏང་སིགས་ཤེ་ཌུལ་ལི་ན་འདུག། ཐུགས་རྗེ་ཆེ་ག་ལེ། ཏེ་ང་ཏང་ཨི་ཀ་ན་སིགས་ཤེ་ཌུལ་བོ་སིགས་ཤེ་ཌུལ་ཞུ་སྟེ་ང་ཏང་ལ་དྭགས་སི་ཨའི་ཌེན་ཊི་ཊི་ཡོད་ཀྱག། ཨིན་ཊེན་ཇི་བལ་ཝེ་ལིའུས་མ་མང་པོ་ཡོད་ཀྱག་ལ་དྭགས་པ་ཟེར་ཅིག། ཀལ་ཅར་རལ་ཝེ་ལིའུས་མ་མང་པོ་ཡོད་ཀྱག། ང་ཏང་ན་ཡང་སོ་སོ་ཞིག་ཡོད་ཀྱག་ཀེ་རེག་ཊར་གུན། ཏེ་གུན་སྲུངས་ཏེ་སྐྱོབས་སེ་བོར་ཅེས་སི་ཕི་ཡ་ལ་དྭགས་པ་ཨིན་ཟེར་ཅེས་སི་ཕི་ཡ་ང་ཏང་ཀ་ལེན་པོ་ལ་ཟག་སིགས་ཤེ་ཌུལ་ཏན་ཏན་ནི་ཁག་ཅན་ཨིན་ཅེས་འདུག་ཞུ་ཅེས་པོ་ལ་དྭགས་པ་ཨིན་ཟེར་ཁན་བོ། ད་ཨི་སྟིང་ན་ང་ཀ་ལེ་ཨེ་ཟུག་གི་པར་ཨན་ཇུ་མན་མོ་ལི་ཨིས་ལམ་ནི་ཁྲི་པ་པྲེ་སི་ཌེནཊ་ཌོག་ཊར་ཨབ་དུལ་ཀ་ཡུམ་མ་ཞུ་ཏེ་ནེ་ཀ་ལེ་ར་སང་ད་ང་ཏང་སིགས་ཤེ་ཌུལ་ལི་ཀ་ང་ཏང་ཕོ་ཀས་ཅོས་ཏེ་མོལ་ལ་ཟག་ག། ཌ་ཡེས་ཀ་ཞུས་ཁན་ནང་འོ་དེ་ན་ཡོད་ཁན་ཚང་མ་ལ་ཚང་མའི་སང་ང་ལ་པྲེས་ཀ་ལབ་ལ་ལ་ཐུགས་རྗེ་ཆེ་ཞུ་ཡིན། ཁོང་ཡིན་མ་རེད། ཕའི་ནན་ཤལ་ཀྲའི་སིས་ཡོད་ནང་ཡིན་ཚང་མ་ཁོ་རང་པོ་ཀེཊ་ནེ་ཁོང་སལ་ཏེ་ཟུག་ག་ལ་ཌིག་རི་ཨོར་ག་ནའིཛ་མཛད་འདུག་ཁན་ལང་མཛད། ཏེ་ནེ་ most of the point ང་ཏང་ལེ་ཇེན་ཌ་སཱ་བའི་ཅི་ཞུས་ཏེ་ཚང་མའི་ཀ་མ་ནེ་ཡང་ཨ་ཟུག་གི་ཨིན་ན་ངས་ང་ཞ་ཨི་ཟུག་ཅ་ག་ཞིག་ལ་ཐུགས་ཅུས་པིན་ཏེ་ཞག་ཏིང་ན་པོ་ཀ་རུ་ང་ཏང་ཙོགས་ཞུས་ཏེ་ without legislature ད་ཨན་ཌ་མན་ནི་ཀོ་བར་ལ་ཏེ་ནེ་ཏེ་རུ་ཆ་ཅེས་ཏེ་ཏེ་ན་ཐོག་ལ་ཏེ་ཀ་ཡུ་པ་ཏ་ཆ་རུ་གི་ almost population ང་ཏང་ལ་ཙོགས་འདུག་མ་ནེ། ཀར་གིལ་ལེ་ང་ཏང་ཙོགས་པ་ཏེ་ས་རེ་ཏིན་ལ་ཨ་རུ་ང་ཙོགས་པོ་པུ་ལེ་ཤན་ཡོད་འདུག། ཏེ་ནེ་ཏེ་ན་ཙོགས་ལ་ཨ་རུ་ཊྲའི་བལ་འདུག། ལེ་ཀིན་ཊྲའི་བལ་ཙམ་ཞིག་ང་ཏང་ཡོད་པར་སེན་ཊེཇ་ཏེ་ནེ་ཅིག་པར་སེན་ཊེཇ་མི་རུག། ལེ་ཀིན་བ་ཀི་ཚང་མ་ང་ཏང་ནང་སེ་ཊ་ཨཔ་པོ་མ་ནེ་ཨོལ་མོསྚ་ཙོགས་འདུག། ང་ཏང་ཨི་རུ་ཀོན་སིལ་ཡོད་ཀྱག། ཁོང་ཨ་རུ་ཀོན་སིལ་ཡོད། སོང་པ་སང་ཏེ་ནེ་ང་ཞ་ཏེ་རུ་ང་ཏང་ཅིཕ་སེ་ཀྲེ་ཊ་རི་ཚུགས་པ་ཁོང་ཨེ་ཐུག། བ་ཀི་ཡོག་གི་སེ་ཀྲེ་ཊ་རི་ཡ་ལེ་ཝལ་ཏེ་ཚང་མ་ནང་ཐུག། ཏེ་ནེ་ཊྲའི་བལ་ཁོ་རང་ཡང་ཌའི་རེག་ཊར་ཊྲའི་བལ་ཅིག་འདུག་སོ་སོ་ཁོང་ནང་ཐུག། ཏེ་ནེ་ཨམ་མི་ནང་སིལ་ཀ་ནང་ང་ཞ་ལམ་ཚང་མ་ནང་ཁོང་ནང་པང་ཌིས་ཀས་ཅོས་པིན། སོང་པ་སང་ seeing is believing ཟེར་ནོག། ད་ཏེ་ན་ཙོགས་ལ་ནེ་ཀ་ད་ང་ཏང་ཐོབ་པ་ནོག་སིགས་ཤེ་ཌུལ་སྐོར་ལ། ལེ་ཀིན་པྲེག་ཊི་ཀ་ལི་ཏུ་ཙམ་ཞིག་ཨེབ་ལི་ཀེ་བལ་འདུག་ཡ་ཙམ་ཞིག་ཏེ་ཕྲུ་ཊ་ཕུལ་འདུག་ཟེར་ཁན་མོ་ང་ཏང་ལྟས་ཏེ་མ་ནེ་ད་ཆ་མི་རུག་པིན། སོང་པ་སང་ཏེ་ཀ་བདེན་པ་སྤེ་ར་ཁ་ཅིག་མ་ནེ་ཤོ་ཀིང་འདུག་པིན། ཏེ་དག་ས་ང་ཏང་ཟེར་མ་ནེ་པེ་ནེ་ཁོབ་ཡོང་འདུག་ཟེར་ཏེ་ཨ་གང་མི་ཡོང་འདུག་ཟེར་འདུག་གི་ཁོ་རང་ཀའུན་རི་ཡལ་ཀ་ཀ་འདུག་ཀ་ནེ་པེ་ནེ་ཨི་ཙམ་མང་པོ་ཡོང་འདུག་གི་ཁ་ཆ་ཅོང་ཉེ་ན་མི་རུག། པེ་ནེ་ཀ་རུ་ཆ་ཏེ་ཡོང་པ་ད་ཆ་མི་རུག། དང་པོ་སྤེ་ར་ཞུ་སྟེ། སོང་པ་སང་ཙམ་ཐའུ་ཟན་ཀ་རོར་སྐོར་ལ་ལུག་ཡོང་བ་ཟེར་འདུག། ལེ་ཀིན་ཨི་ཙམ་མ་ལབ་ག་ལ་ལུས་ཆ་ཀྱག་གི་ཅི་ཟེར་ན་ཨིན་ཕུ་ལུ་ཨེན་སི་པོ་ཕི་ལོག་ཡོང་ཟེར་ཀྱག་ལ། ད་དང་པོ་སྤེ་ར་ཞུ་ན་ནའི་དིལ་ལི་ནེ་ཀ་པོ་ལི་ཊི་ཀལ་པར་ཊི་ཡོད། A ཡོད། B ཡོད། C ཡོད། D ཡོད། ཨི་ཀ་གཞུང་གི་ལས་ཅོ་ཁན་ཚང་མ་ནང་པོ་ཨིན་ཕུ་ལུ་ཨེན་སི་ཆ་ཀྱག། ཏེ་ནེ་ཏེ་ལས་ཅོ་ཁན་ཚང་མ་ཁོང་རང་མི་མང་པ་ཕི་ལོག་ནེ་ཡོངས་ཏེ་ལས་མཛད་པ་སང་ཤ་ཡད་ཏེ་ན་མིས་ལུགས་ཤིག་ཆ་ཀྱག། ད་ཏེ་ཆ་སོང་ཏེ་ནོག་ཟེར་ན་ཀ་ཏུ་ཁོང་ལ་ང་ཏང་ཙོགས་ལ་སིགས་ཤེ་ཌུལ་ཙོགས་སེ་པྲོ་ཊེག་ཤན་ཅིག་ཡོད། ཁོང་ལ་ཅང་པྲོ་ཊེག་ཤན་མེད་ཅེས་པི་བྱས་ཏེ་ཏེ་ཡོང་མ་ཆ། སོང་པ་སང་དག་ས་ང་ཏང་ཅི་བེ་སིགས་ཤེ་ཌུལ་འོ་ས་ནོག་ཟེར་ན་སིགས་ཤེ་ཌུལ་གི་ཅི་ནོག་ཟེར་ཁན་པོ་ཏེ་ཀ་ཨེགས་པར་ཊ་མ་ནེ་མང་པོ་བཞུགས་སེ་འདུག། ཁོང་ཚང་མ་རྒྱུས་སོང་ངེ་ཅག་ཚང་མ་རྒྱུས་སོང་ཚང་མ་པ་ཏ་ཀྱག་ཅི་ནོག་ཟེར་ཁན། ལེ་ཀིན་ཁག་ཅན་མི་འདུག་གི་ང་ཏང་འོ་ཤེས་སེ་འོ་ཟེར་ཁན། དག་ས་ང་ཏང་ཀོན་སིལ་བེ་ཤག་ཡོད་དེ་ནོག། ལེ་ཀིན་ཀོན་སིལ་ང་ཏང་ཀོན་སི་ཊི་ཊུ་ཤ་ནལ་ན་ཟུག་ཞིག་དང་པོ་མེད་སུ་མ་ནོག། ཏེ་ཟ་ཅིག་ང་ཏང་སེབ་གཱར་དང་བཀག་སྐྱིལ་ང་ཏང་ཅོ་ཉན་ཅེས་ཨིན་ནོག་ཟེར་ཁན་པོ་དང་པོ་མེད་སུ་ཌའུཊ་ཕུལ་ཡོད་དོ། ཏེ་ཕི་ང་ཏང་སིགས་ཤེ་ཌུལ་པོ་བདེན་པ་ཁག་ཅན་སོང་དོ། ང་རང་ཨིན་མཐོང་གི་སིགས་ཤེ་ཌུལ་པོ་ང་ཏང་ཁྱོང་ཅེས་སི་ཕི་ཡ་ཙམ་ཞིག་ང་ཏང་ཨེ་ཟེ་ལ་དྭགས་པ་ང་ཏང་ཨིལ་ཀ་ཆག་ལ་ཟད་འོ་ཟེ་ཞུ་ཀ་བ་ན་ངར་ནང་ཤུགས་ནང་པོ་ང་ཏང་ཚང་མས་བྱ་ཡོད། ང་ཞ་རི་ལི་ཇི་ཡས་བོ་ཌི་ཨིན་འགྲོ་པོ་ལི་ཊི་ཀལ་ཨིན་འགྲོ་ཧྲིད་ཨིན་འགྲོ་ཡ་ཀོ་མན་སི་ཊི་ཟེན་ཨིན་འགྲོ་ཚང་མ་ལ་སྤེ་ར་འདུག། སོ་ཤལ་མི་ཌི་ཡ་འདུག། ད་ཚང་མ་མེ་ཕིལ་ཅིག་ག་རུ་ཡོད་ན་ང་ཏང་ཚང་མས་ཌིས་ཀས་ཟད་འདུག། ལེ་ཀིན་ད་པྲེག་ཊི་ཀ་ལི་ཙམ་ཞིག་ཅོ་ཉན་ཅེས་སུ་སུ་ངར་ཤུགས་ནང་པོ་མ་ཟད་ཁན་ཙོགས་ཤིག་མཐོང་། ཏེ་ནེ་མ་ཟད་ན་ཀ་ཏོ་གོར་ཏེ་ཞིག་ཐོབ་པ་ཏོ་ཡ་ང་ཏང་ཙམ་ཞིག་ནོག་སན་ཌེ་མེཇ་ཆ་སོང་སྟེ་སྟིང་ནེ་ཐོབ་པ་ན་ངའི་ཁ་ལ་ཡོང་ཅེས་ཟེར་ནེ་ང་ཏང་ལ་དྭགས་པ་ཐ་ཐུ་སུའི་ཏེ་ཚང་མས་ང་ཏང་ཚང་མ་ལ་ངའི་ཁ་ལ་ང་ཏང་ཚང་མ་རེས་པོན་སི་བལ་གྱུར་ན་བསམ་མ་ལ། ཏེ་ཕི་ཡ་ཨིན་སི་ཊེཌ་ཨོཕ་ང་ཡུལ་མཐོང་འདུག་གི་ང་རང་ཌིས་ཀས་མང་པོ་ཞིག་འདུག་བསམ། ང་ཏང་ཨི་ཀ་དག་ས་ཨང་ཅུག་ས་བའི་ཞུ་ནེ་ང་རང་ལའིན་ཨོཕ་ཨེག་ཤན་ཞིག་ང་ཏང་ཅོག་ཅོག་པ་ཡུལ་ཐོབ་བཅུག་ཅེས་སི་ཕི་ཀ་ཀ་ཚིར་ཀ་ང་ཏང་ནན་ཏེ་ང་ཏང་ཚང་མས irrespective of any political party ཡ་ཇོ་ཡོད་ན་ ཚང་མ་སོང་སྟེ་ཨིན་པ་ང་ཏང་ཁག་ཅན་ཅོ་དགོས་ཤེས་པོ་ནི་ང་མ་ཁག་ཅན་མཐོང་འདུག་ཟེར། སོང་པ་སང་ཅི་ཟེར་ན་པེ་ནེ་ཨི་ཟུག་ཅ་ལག་ཞིག་ནོག་ཐོ་རེ་ཨིན་ཕླགས་སོགས་པེ་ནེ་མང་པོ་ཞིག་ཡོང་ང་ཅིག་ཅི་ཚང་མ་ཡོང་ང་ཅིག་དེ་ནས་མི་ཡ་དང་པོ་མེད་པའི་ང་ཏང་མི་ཡིན་ནོག་ཐུལ་ལ་ནོག་ཐུལ་པ་སང་དེ་ནས་དག་ས་ཀ་པྲོ་ཊེག་ཤན་ནོག་ད་35A་ནང་ཨར་ཊི་ཀལ་370་J&K་ནང་གུ་འདུག་སྟེ་ང་ཏང་ཨི་ཙམ་ལ་དྭགས་པ་ང་ཏང་བི་ཧེ་ཝིར་ང་ཏང་ཀོག་ཤུད་ང་ཏང་སོಚ་ང་ཏང་ཅོ་བཟོ་ལང་བཟོ་ང་ཏང་ཐིང་ཀིང་ཚང་མ་ཨི་ཝིན་སི་ཊེཊ་ད་ཆོ་རུ་ང་ཏང་ཚང་མའི་ཐིང་ཀིང་ཨི་ཙམ་འདུག་པ་ལ་དྭགས་པ་ནི་ཀི་ཀན་ཊྲི་ཙོགས་ལ་ང་ཏང་བསམ་པ་བཏང་ང་ཏང་ལ་ཀན་ཊྲི་ཙོགས་ཤིག་ཡ། དེ་བསམ་པ་ནང་དེ་ཚང་མ་ནང་བདེན་པ་ཐོབ་ཅེས་སོང་ང་ཏང་། དེ་ནི་ང་ཏང་མི་ཏང་འདི་མ་ཉུང་ཅིག་ནོག་ཁ་ལོ་ནི་ཡོང་ཅེས་ཡིན་མ་ནོག་སོང་པ་སང་དེ་ངས་ཨིན་ནའོ་ཞུ་བ་ཕུ་ལད་ཀི་ང་ཏང་ཨི་ཚང་མ་བསམ་པ་བཏང་སྟེ་འདུག་སྟེ་ཙམ་ཞིག་ཡིན་ན་མགྱོགས་པ་ང་ཏང་འདུག་སྟེ་ཨི་ཚང་མ་ཟད་ན་གོ་ཤིས་ཅོ་ན་ཐོབ་ཀ་ནི་ཅ་ལག་ཞིག་ནོག་དག་ས་ཀ་སིང་བསམ་འཕེལ་ལེ་མོལ་ལ་ཟེར་ར་མི་ར། རྒྱ་གར་མང་པོ་ཐོབ་སྟེ་ནོག་ཀོན་སི་ཊི་ཊུ་ཤན་ན་ཡོད་དེ་ནོག་མང་པོ་བས་ཡོད་ཀྱག་ང་ཏང་ཁྱོང་ཅེས་སི་དོན་དུ་ཅོ་དགོས་ཤེས་འདུག་ང་ཚང་མའི་སང་ཁག་ཅན་མཐོང་འདུག་པ་ཀི་ཤི་ཌུལ་ན་ཕའི་ད་ན་ནོག་སན་ན་དེ་ཚང་མ་མི་ཞུ་ཚང་མ་ཡུལ་སུ་ཀྱག་ཐུགས་རྗེ་ཆེ་ཇུ་ལེ། ཨན་ཇུ་མན་མོ་ལི་ཨིས་ལ་མི་པྲེ་སི་ཌེནཊ་ཌོག་ཊར་ཨབ་དུལ་ཀ་ཡུམ་ལ་ཐུགས་རྗེ་ཆེ་ཞུ། ཀ་ལེ་དེ་ང་ཏང་ཞུ་དགོས་མེད་པ་ཀི་ང་ཏང་ཁྱོང་ཅེས་ཁག་ཅན་འདུག་ཞུས་ཏེ་མཉམ་པོ་མཉམ་པོ་ཀ་གུན་ལེ་ན་ཤི་ཌུལ་ཨེ་རི་ཡ་མེད་དེ་གུན་ནི་ནོ་སྐྱག་གུན་ནང་ཤ་ར་ཙ་ཡང་ང་ཏང་ལ་དྭགས་སི་ཨི་ཟུག་གི་ཡ་ལ་དྭགས་སི་ཀལ་ཅར་ནང་ལ་དྭགས་ཁོ་རང་སྐྱོབ་ཅེས་སི་པེ་ཀ་ཟུག་370་ནང་335A་སྐྱོབ་སྟེ་བོར་ཏེ་ན་ཙོགས་ལ་དྭགས་ས་སིགས་ཤི་ཌུལ་དགོས་དོན་འདུག་ཟེར་ཏེ་ཀ་ལེ་བདེ་མོ་ཅེས་སི་མོལ་ལ་ཟེར། ཨི་སྟིང་ན་ཀ་ལེ་ད་དུས་མང་པོ་ཞིག་མ་ཕུད་ད་ང་ཞ་ཀུ་ཤིས་སྐྱོད་ཅོ་ནི་དེ་ལེ་དག་ས་ང་ཏང་མེམ་བར་པར་ལི་མེན་ཊ་ཇེ་ནང་ཚེ་རིང་དང་མཉམ་པོ་བི་ཌི་ཡོ་ཀོན་ཕ་རེན་སི་ཅོ་ཅིག་ཡོད་ནམ་ཅིག་ཁོང་དུས་ཐོབ་པ་ཅིག་མ་ཕུང་ང་ཏང་ཡི་གཞུང་ང་མོལ་ཅི་ཟེར་བ་ལ། དེ་ནས་ཨི་སྟིང་ན་ཀ་ལེ་ངས་ཨི་ཟུག་ཟེར་ཨན་ཇུ་མན་ཨི་མ་མི་པྲེ་སི་ཌེནཊ་ཨ་ཤི་རབ་ཨ་ལི་བར་ཤ་ཞུ་ཕུལ། དེ་ནས་ཁོང་ངི་སང་ང་ཏང་སིགས་ཤི་ཌུལ་དང་འབྲེལ་ཏེ་དེ་ཀ་ལེ་གསུང་བཤད་ཟེར། ང་ལ་ཇུ་ལེ། དེ་རིང་ངའི་བསམ་པའི་ནང་ད་འདི་ཕན་ཐོགས་ན་ཕན་ཅེས་ཕན་ཐོགས་ན་ཡ་དེ་བའི་ནང་ནས་ང་ལ་ནོ་སྐྱལ་ཅི་ཡོང་ཅེས་སི་སྤེ་ར་དྲང་ཅེས་སི་སང་ཏང་ཏང་མ་ནས་རྐྱེན་ལ་བིང་སྟེ་ཡིན་ཅེས་པོ་ལེ། ཅེས་ཞུ་ན་ཚང་མའི་སང་ང་ལ་དང་པོ་ད་ང་ཏང་ནམ་ཨ་གསྟ་ཏི་5་པའི་ཞག་ངའི་ཞག་ག་ཨོར་ག་ནའི་ཟེ་ཤན་བིལ་བོ་དེ་ང་ཏང་པུཊ་ཨཔ་སོང་སྟེ་སྟིང་ནས་ཌི་ཀི་ལེ་རེ་ཤན་སོང་གི་ཡུ་ཊི་ཅོ་ཅེས་སི་ཐག་བཅད་ཅབ་ཆ་ཅམ་པོ། དེ་ཟ་ནས་སྤེ་ར་ཅིག་ཅིག་སལ་དགོས་ཤེས་པིན་ཅེས་མ་སལ་དེའོ་ང་ཅང་ཧ་ཡིག་མ་གོ། ཡིན་ནའང་ངའི་ཞག་ག་ཁ་ཅིག་ག་ཟེར་པིན། དེ་ད་འོང་འཕྲོད་ཅོ་དགོས་ཤེས་པིན་ཀི་ང་ཞའི་ཌི་མཱནཌ་བོ་ཡུ་ཊི་བིད་ལེ་ཇིས་ལེ་ཅར་ཡིན་པིན། ཉེ་ཞའི་ཝི་དའུཊ་ལེ་ཇིས་ལེ་ཅར་དང་ཀ་བའི་བཞག་སྟེ་ང་ཞའི་ནང་ང་ཐེ་ཚོམ་མང་པོ་ཞིག་སྐྱེས། ཀ་བའི་ནང་ང་ཞ་མ་ནས་འཇིགས་སྣང་མང་པོ་ཞིག་ང་ཞ་ཡོད། དེ་བའི་ཀ་སྤེ་ར་སལ་དགོས་ཤེས་རག་ཟེར་མཁན་ཅིག་ཞུ་ག་ཕུལ་པིན་ན་མ་བདེ་མོ་སྐྱོད་ཅེས་ཡོད་པིན། ཡིན་ནའང་ཨི་ཀ་ཐུས་མི་རིགས་སྐྱོད་གོ་མེན་ནས་ཁོ་རང་ཕྱོགས་ནས་དེ་བོ་ནས་མདུན་ལ་དང་པོ་མ་སྤི་ཤ་ཚང་མ་ཐུགས་རྒྱུས་ཉེ་ནས་ལན་ཁ་ཅིག་དེ་པོའིནཊ་ཨའུཊ་ཅོས་པིན། ཡུ་ང་ཞ་ཡུ་ཊི་བིད་ལེ་ཇིས་ལེ་ཅར་ཡིན་པིན་དེ་བོ་མ་མི་སལ་ཅེས་པའི་བཞག་སྟེ་ང་ཞ་ཐེ་ཚོམ་མང་པོ་ཡོད། ད་དེ་བོ་ཉེ་ཞའི་ཀ་ཟུག་ཞིག་ག་སེལ་ཡིན་ཟེར་མཁན་སྤེ་ར་བོ་ཞུ་དགོས་ཤེས་དེ་བོ་ང་ཏང་བུ་དེ་སྟིང་ནས་ད་དེ་ན་དེ་སྤེ་ར་དེ་བོ་བིང་ང་ཏང་ཡུན་རིང་ཞིག་ནས་ཡུ་ཙལ་ལེ་འདུག་སྟེ་ད་དེ་རིང་ང་ཏང་ཡུ་ཊི་ཐོབ་དེ་སྟིང་ནས་ཡང་ཨི་བི་ཀ་ང་ཏང་ཡིན། སྤེ་ར་ཐེ་བེག་མ་ནེ་ཟེར་ཉན་ཅེས་མི་རག་ཞུས་པ་སང་དེ་ནས་ད་ལེ་ཇིས་ལེ་ཅར་མེད་པ་དེ་ནས་ང་ཏང་འཇིགས་སྣང་ང་ཏང་སྲུང་སྐྱོབ་ཅིག་དགོས་ཤེས་འདུག། ང་ཏང་ཁོར་ཡུག་སི་ཐོག་ནས་ང་ཏང་ཚེ་ཕི་དེ་ལས་སྣེ་ཐོག་ནས་ང་ཏང་ས་ཆ་དེ་ཐོག་ནས་ང་ཏང་ཨའི་ཌེན་ཊི་ཊི་ཐོག་ནས་ང་ཏང་འཇིགས་སྣང་ཅིག་མང་པོ་འདུག། དེ་བོ་ང་ཏང་སྲུང་སྐྱོབ་ཅིག་བཙལ་དགོས་ཤེས་འདུག་ཟེར་མཁན་ནི་སྤེ་ར་བིང་ང་ཅན་པོ། དེ་ནས་ང་ཏང་ཚང་མའི་ནང་ཧེ་ནི་ཤོར་དེ་ནས་དང་པོ་རང་དེ་ནས་གོ་མ་ཡིན་ན་པྲེས་ཀ་ལབ་ཡང་ཡིན་ནའང་ང་ཏང་ཁོང་ནི་ཀ་གྲ་སྒྲིག་ཅིག་མཛད་དེ་ཚང་མ་ཐུགས་ཞུགས་ཏེ་དེ་ནས་སྤེ་ར་བིང་བིང་། དེ་ཀ་ནས་ང་ཏང་དེ་བི་ཀ་ང་ཏང་ཚང་མ་དེ་རང་རང་ཐོག་གི་ཀ་མ་ཧྲན་ཏེ་དེ་བི་ཀ་ཞལ་ཏང་ས་ལ་ཟ་ཀྱང་དེ་བི་ཀ་ང་ཏང་ཅི་ཕྱག་ལས་མཛད་དགོས་ཤེས་ནང་ཟ་དེ་ནང་ནང་བསྟུན་ཏེ་ཨ་ཡ་དེ་ཕྱོགས་ནས་དེ་བའང་གྲ་སྒྲིག་ཅིག་མཛད་ཡུ་མ་ནས་དངོས་གནས་དྲང་གནས་ད་ནས་ཀ་ཀ་རུ་སིགས་ཤི་ཌུལ་ཡོད་ས་ཚང་མའི་ཀ་ང་ཏང་སོང་སྟེ་ཡང་གཟིགས་དགོས་ཤེས་ཡིན་ནོག། དེ་བདེན་པ་རང་དེ་བོ་ཀ་ཟུག་ཤེས་དེ་བི་ཀ་ལག་ལེན་ནི་ན་ཁྱོང་འདུག་ཡ་ཆ་རུག་ག་མི་རུག་ག་ཟེར་མཁན་ནི་སྤེ་ར་གང་ལེ། ཚོགས་པ་ཁོང་ནི་གྲ་སྒྲིག་གི་ཀ་ཊིམ་མང་པོ་ཞིག་མཛད་དེ་ཁོ་ཇ་ག་ཚང་མ་ང་ཏང་ལམ་ཞུ་ག་ཟ་ཞུ། དེ་ནས་དེ་རུ་སོང་སྟེ་དེ་ཊིམ་གུན་ནི་ད་དེ་བི་ན་ང་ཏང་ཙམ་ཞིག་ཅིག་ག་སོང་ཞུ་དགོས་མེད་ཀྱག། དེ་ཊིམ་གི་པུ་ར་རི་པོརޓ་ཅིག་བཅོས་ཏེ་དེ་ནས་ང་ཏང་ཀོན་སལ་ཊེ་ཊིབ་ཀ་མི་ཊི་ཞིག་ཀོན་སིལ་ལི་ཕྱོགས་ནས་བཅོས་ཟ་དེ་ཡོད་པིན། ཏེ་ནེ་ཏེ་ནང་ང་ཏེ་རི་པོརྚ་པའང་ཕུལ། ཏེ་ནེ་ཏེ་ནང་ཀོན་སལ་ཊེ་ཊིབ་ཀ་མི་ཊི་ནང་མ་གྲོས་བསྡུར་མ་རྒྱལ་ལ་སོང་། ཏེ་ནང་མཁས་པ་ཚང་མ་བཞུགས་ཏེ་ཡོད་པིན། ཏེ་ནང་ཚང་མ་འཐུས་མི་ཚང་མ་ཡོད་པིན། ཏེ་ནང་མ་གྲོས་བསྡུར་རྒྱལ་ལ་སོང་། ཏེ་ནེ་ནང་ཐག་བཅད་དེ་ཀི་ང་ཏང་31st ཨོག་ཊོ་བར་དང་སྔ་ལ་སྤེ་ར་ཁ་ཅིག་མ་ཁག་ཅན་ཆ་ར། སྤེ་ར་ཁ་ཅིག་ང་ཏང་ངི་རྒྱལ་ཁག་གི་ཐོག་ཀ་ཡ་རྒྱལ་སྤེ་ར་ཁ་ཅིག་ང་ཏང་གཞུང་གི་ཐོག་ཀ་སྤེ་ར་ཁ་ཅིག་ང་ཏང་མ་ཁག་ཅན་རག་ཡོད། ཨོག་ཊོ་བར་31st དང་སྔ་ལ་ང་ཏང་ད་འཕྲོད་བཅུག་གོ་ཟེར་ཁན་ནི་སྤེ་ར་ང་ཏང་ཐག་བཅད་དེ་ཡོད་དེ་ན། ཆ་ཆ་པོ་ཏེ་ན་ང་ཏང་གསལ་པོ་ཟ་ལ་ཟ་ཏེ་ནེ་ཀ་ཀ་སྤེ་ར་ང་ཏང་ཞུ་གོ་ཤེས་ནོག་ཟེར་ཁན་མང་གསལ་པོ་སྐྱོད་དེ། ཏེ་བས་ན་ཐེ་ཚོམ་སི་སྤེ་ར་མ་ནེ་ཡོད་དང་མེད་དེ་རིང་དུས་ཅི་ཕན་ཆད་ན་མི་ཕན་ཆད་སི་སྤེ་ར་མ་རེད། ཏེ་བོ་ཐག་བཅད་དེ་ཏེ་ལ་ནི་སྤེ་ར་ཅིག་ཅིག་ཨིན་པིན་ལེ། ཁོས་ང་ཏང་གལ་ཏེ་ལ་ཀོན་སིལ་ཉིས་ཀ་བོར་རད་ན། ཏེ་ནེ་ཀོན་སིལ་ཉིས་ཀའི་ཌིས་ཊྲིཀ་ཉིས་ཀའི་བར་ལ་ང་ཏང་ངི་མཐུན་འབྲེལ་ན་ཅི་ཚང་མ་ད་ང་ཏང་ཡུ་ཊི་གྱུར་པ་ན་ཉིས་ཀ་ང་ཏང་འཛོམས་ཏེ་འགྲུལ་དགོས་ཤེས་ཅན་ནོག། འཛོམས་ཏེ་འགྲུལ་ཏེ་མེད་པ་ང་ཏང་ན་ཀ་ལ་བར་དོ་མ་ཁོང་ཆེ་སི་རོ། ཏེ་བི་ཕིའ་ང་ཏང་རང་མ་བདེ་མོ་རག་ཏེ་བི་ཀ་ང་ཏང་ཨེཌ་ཝའི་ཟ་རི་ཀོན་སིལ་ཅིག་ཀོན་སི་ཊི་ཊིའུཊ་ཅོ་དགོས་ཤེས་ཀྱང་ཀ་བོ་ང་ཏང་ཨེཀྚ་ཏི་ན་ཡོད་དེ་ནོག། ཀོན་སིལ་ལི་ཨེཀྚ་ཏི་ན་ཡོད་དེ་ནོག། ཏེ་བོ་ང་ཏང་ཟད་དགོས་ཤེས་རག་མགྱོགས་པ་ཏེ་བོ་ང་ཏང་མ་ནེ་གོ་ཝར་ནར་རི་ཏུས་སི་ཀ་ཟད་ཉན་ཅེས་སི་ནོག་ཟེར་ཁན་ནི་སྤེ་ར་ཏེ་ན་བིང་པིན། ཡང་ཏེ་བོ་གོ་ཝར་ནར་རང་པོ་མགྱོགས་པ་ཐུག་སྟེ་ཏེ་བོ་ཟད་ཅུག་གོ་ཟེར་ཁན་ནི་སྤེ་ར་སོང་། ཏེ་བོ་ཀར་གིལ་ཀོན་སིལ་ནང་ལེ་ཀོན་སིལ་ཉིས་ཀ་འཛོམས་ཏེ་ཏེ་བོའི་སྤེ་ར་ཞལ་ཏ་སལ་ཅེས་ཏེ་བི་གོ་ཝར་ནར་ནང་པོ་སྤེ་ར་སལ་ས་མ་སལ་ཏེ་བི་ཀ་ང་ཅང་ཞུ་ཐུབ་ཅེས་ཤིག་མེད་ར། ང་ཏང་ཨིན་ན་ཟུག་ནི་ང་ཏང་ཅང་སྤེ་ར་མ་ཚོར། ཏེ་སྟིང་ནེ་ང་ཏང་གཞུང་ངི་ཀ་ང་ཏང་སེན་ཊར་ལ་ང་ཏང་པོའིནཊ་ཁ་ཅིག་ཀ་ཅེས་ཨིན་པིན། ཏེ་ནེ་ཏེ་བི་ནང་སྤེ་ར་ཞིག་ཏེ་བོ་ཡོད་པིན་གྱི་བའི་ཏེ་བོ་ང་ཏང་པུ་ར་ཏེ་བོ་ང་ཏང་ཌྲཱཕ་པོ་མཛད་དེ་ཏེ་སྟིང་ནེ་ང་ཏང་མ་ནེ་ཊེཀ་ནི་ཀལ་ཨེགས་པརཊ་ཚང་མ་སྟུན་ཏེ་ཏེ་བི་ང་ཏང་མ་བདེ་མོ་ཞིག་ཊེཀ་ནི་ཀ་ལི་ང་ཏང་ཏེ་ཚང་མ་བདེ་མོ་མཛད་དེ་ཌྲཱཕ་མཛད་དེ་ཏེ་ཌྲཱཕ་པོ་ང་ཏང་གོ་ཝར་མེནཊ་ལ་31st་ང་ལ་ཆོད་དགོས་ཟེར་ཁན་ནི་སྤེ་ར་ཡོད་པིན། ལེ་ཀིན་ཏེ་བོའང་ཤ་ཁྲོ་ཏེ་ཨིན་འགྲོ། ཏེ་བི་ན་ཅི་ཨིན་འགྲོ་ཏེ་ནེ་ཏེ་ན་སྤེ་ར་ཏེ་བོའང་མིང་ཏེ་བི་ན་ང་ཏང་ཌེ་ལི་གེ་ཤན་ནི་སུ་ར་ཅི་ན་ཆ་གོ་ས་ན་ཀ་བི་ན་ང་ཏང་ཚང་མ་ཏེ་ན་ཏེ་ནེ་ཀ་ཟུག་གི་ང་ཞེ་དག་ས་ཆོས་ཚོགས་ཤིག་ཐོག་སི་ཀ་ཐོག་གི་ཀ་ང་ཞེ་མ་ཏེ་ན་ང་ས་ཀོ་ས་ཏེ་ཞུས་པིན། ཏེ་ན་ང་ཞེ་ཏེ་སྤིན་སྐྱོད་གོ་ཤེས་ཡོད་ན་ང་ཞེ་ཏེན། ཏེ་ན་སྤེ་ར་ཏེ་བོའང་མིང་ཀ་ཏེ་ད་འགྲོ་སོང་ཀ་ཏེ་ཟ་ན་རང་རང་ཏེ་ན་ཏེ་བོའང་ང་ཞེ་ཞུས་པིན། འགྲོ་སོང་ང་ཞེ་རང་ཁུར་ཏེ་ང་ཞེ་ཆ་ཏན་ཏེ་ང་ཞེ་ཚང་མ་ཆེན་ཏེ་རང་ང་ཏང་ལེབ་ཅུག་གོ་ཤེས་རག་ཟེར་ཁན། ཏེ་བོ་ཆ་མ་ཐུབ། ཏེ་ནེ་ཏེ་སྟིང་ནེ་ཡང་སྤེ་ར་ཅིག་ཅིག་ཏེ་བོ་བིང་ལེ། སྤེ་ར་ཏེ་བོ་བིང་། ཏེ་ནེ་ང་ཏང་དུག་སྤེ་ར་ག་ཡོང་། ཏེ་བོ་ད་31st་ཏིག་པ་ལ་ང་ཏང་ལེ་ནོན་ཏེ་ལེབ། ཏེ་བོའང་བུད། ཏེ་ནེ་ཡང་སྤེ་ར་བིང་། ད་ཡུ་ན་མ་ནེ་ང་ཏང་ད་རུང་དུས་ཡོད་དེ་ནོག་ཟེར་ཁན་ནི་སྤེ་ར་གང་བིང་། ཏེ་ནེ་དུས་མིན་ནི་ད་སྤེ་ར་བོ་ང་ཏང་ད་ཨི་སི་ཊེཇ་ཀ་ལེབ་ཏེ་ནོག་ད་ཡུ་སྲིད་ཇུས་ཨིན་ནོག་པོ་ལི་ཊི་ཀལ་ཨི་ཤུ་ཞིག་ཨིན་ནོག་པོ་ལི་ཊི་ཀལ་ཨི་ཟད་གོ་ཤེས་ཅན་ནི་ཅ་ལག་ཅིག་ཀ་ལེབ་ཏེ་ཡོད་དེ་ནོག་ཀ་ས། སྐྱོད་པ་ཁོ་རང་ཐུས་མི་འུན་ལ་ཐུག་རྒྱུ་ཟེར་ནོག། ཏེ་ནེ་ཀ་རུ་སྤེ་ར་ལེབ་ཏེ་ཡོད་ཀ་རུ་མ་ལེབ་ཅི་འགྲུལ་ལ་གོ་ཝར་མེནཊ་ནང་ཀ་སྤེ་ར་འགྲུལ་ལ་ཏེ་བོ་ནི་ཁོ་རང་ཐུས་མི་ཡ་མ་ནེ་ཞུ་ཐུབ་ཅེས་མ་ནོག། ལེ་ཀིན་རེ་བ་ཏེ་བོ་ཅོན་ཏེ་བི་ཀ་ཏན་ཏན་ནང་བར་སྟོན་མཛད་ད་འགྲོ་ཏེ་བི་ཀ་སྤེ་ར་འགྲུལ་ལ་འགྲོ། སྐྱོད་པ་སང་ད་ཏེ་སྤེ་ར་བོ་ང་ཏང་ཏེ་བོ་ཆ་ཏེ་ཡང་པོ་ཉེ་རང་ལེ། དེ་རིང་ང་ཏང་ཏེ་སྤེ་ར་ཡོངས་ཏེ་ནོག་ལེ། ད་ཏེ་བོ་ང་ཏང་ཀ་ཟུག་གི་དེ་རིང་ང་ཏང་སྲུང་སྐྱོབ་པོ་ང་ཏང་ཀ་བོ་ཙ་ལ་ཏེ་བོ་ང་ཏང་ཀ་ཟུག་གི་ནན་ཟེར་ཅེས་སི་སྤེ་ར་བོ། ཏེ་བོ་ཨིན་ན་ཏེ་ནེ་དག་ས་རང་ང་ཏང་ཏེ་ན་ང་ཏང་ཚང་མ་ལ་མ་བདེན་པ་རང་ཀ་ཟུག་གི་ང་ཏང་ཚང་མ་བཞུགས་ཏེ་ཡང་ཞབས་སྟེགས་སལ་ཏེ་ཏེ་བོ་ཀ་ཟུག་ཤེས་རྒྱབ་སྐྱོར་ཞུ་གོ་ཤེས་ཡོད་ན་ཏེ་བོ་ཕིའ་ཆོས་ཚོགས་སི་ཐོག་ནེ་ང་ཞ་མ་ནེ་ཏ་ཡ་ཡིན་ཞུ་ཡ་ཅི་ཞུ་གོ་ཤེས་ཡོད། མ་ག་སྤེ་ར་ཏེ་བོ་ཆ་གོ་ཏེ་དང་སྟིང་ནེ་སྤེ་ར་ཏེ་བོའང་ཡོང་ཏེ་ནེ་ང་ཏང་ཏེ་བི་ན་ད་རུང་ལོ་གཅིག་གི་ཚིག་པ་ལ་མ་ནེ་གོ་ཝར་ནར་སྐུ་མདུན་ལ་ཨི་ཀ་ཨེ་ཇི་ལེབ་ཊེ་ནེནཊ་གོ་ཝར་ནར་སྐུ་མདུན་ལ་དབང་ཆ་ཞིག་མ་ནེ་ཡང་སོ་སོའི་ཡོད། ཏེ་བི་ནའང་སྤེ་ར་མང་པོ་ཐག་བཅད་ཉན་ཅུག་ཟེར་ཁན་སྤེ་ར་གང་ཚོར། ཏེ་དབང་ཆ་བོ་ཀ་ཅང་ཀ་རེ་ཏེ་གོ་ཝར་ནར་ལ་ཅང་ཞུ་ཁན་ཅང་མི་རུག་ཅང་ཙལ་ཁན་ཅང་མི་རུག། ཏེ་བོ་ཡང་མ་མི་འགྲིག་འདུག། ང་ཏེ་བོའང་ཧ་ཡི་མ་གོ། ཏེ་ནེ་ཁོང་ཞུ་གོ་ཤེས་རྒྱག་པ་ཙལ་གོ་ཤེས་རྒྱག་པ་ཅི་ཙལ་ལ་ཏེ་བོ་སོ་པ་ས་ནམ་ད་ཏེ་གོ་ཝར་ནར་རེ་ཟེར་ཁན་ནོ་སོ་སོ་སྐྱོད་པ་ང་ཏང་ཨིན་ན་ཟོ་སྤེ་ར་གོ་ཝར་ནར་རེ་ཏེ་བོ་མོ་ལ་ཟ་གོ་ཝར་ནར་རེ་དང་སྤེ་ར་ཅིག་ཅིག་ཏེ་བོ་མོ་ལ་ང་ཞ་མ་ནེ་ཆོས་ཚོགས་ན་རི་ལི་ཇི་ཡས་ཌེ་ལི་གེ་ཤན་ཐུག་སྟེ་སྟིང་ནེ་ཏེ་བོ་མོ་ལ་ཟ། སིགས་ཤེ་ཌུལ་ལི་སྐོར་ལ་ཉེ་ཞ་ཐེ་ཨོ་རི་ཊི་ཀལ་སྤེ་ར་མང་པོ་ཀ་མ་ཆ་པྲེག་ཊི་ཀལ་ལི་པྲེག་ཊི་ཀལ་ནང་ས་བིག་ཟིག་ཡུ་ཙ་ཙམ་ཞིག་ཉ་ལག་ལེན་ཅོ་ཉན་དུ་མི་རུག། ཀའོ་ང་རང་ཧེན་ཌལ་ཅོས་ཁན་ཨིན་ཟེར་ཁན་ནི་སྤེ་ར་གང་མོ་ལ་ཟ། ཡུ་སྤེ་ར་ཟེར་བ་ཀི་ཁོང་ཏེ་བོ་མོ་ལ་ཟ་ཡུ་པོ་ལི་ཊི་ཀལ་ཨི་ཤུ་གི་ནོ་ངེ་ན་སྤེ་ར་མང་པོ་ཟེར་ར་མེད། ཉེ་ཞ་རང་ཀ་ཅི་ཟ་ཅེ་ན་ཉེ་ཞ་རང་ཤེས་ཟེར་ཁན་སྤེ་ར་མོ་ལ་ཟ། ཐུགས་རྗེ་ཆེ། ཡུ་པ་ཏེ་བེ་ཏེ་ང་ཏང་ཏེ་བོ་དག་ས་རེ་མེག་ཟ་ཏེ་ཡུ་ཀ་ཟུག་ཤིག་ཨིན་ན་ད་རུང་ཨིན་ནའང་ད་ང་ཏང་ན་ཐེ་ཚོམ་མང་པོ་ཞིག་སྐྱེ་མ་བཅུག་ག་མི་འུ་ནི་ན་འཇིགས་སྣང་མང་པོ་ཡོང་མ་བཅུག་ག་ཨི་སྤེ་ར་མགྱོགས་པ་སེལ་དགོས་ཤེས་ཡོད་དེ་ནོ། མ་སེལ་ན་དག་ས་ཡང་གྲོད་པ་ཅིག་ཅིག་ཏེ་ནོག་རེ། ད་ང་ཏང་པེ་ནེ་ཞིག་ལེབ་ཨིན་ཡོད་ཀྱག། ཡང་ང་ཏང་སྔན་མེ་ཏེ་ན་ཏྲེ་ཡི་ཀ་ང་ཆ་ཐོང་འདུག། པེ་ནེ་ལེབ་ཀྱག་དང་ཡི་ཀ་རེ་གཞུང་བཀུར་པེ་ལ་ལེབ་ཀྱག་ཡུན་ནོ་ཁོང་མཁས་པ་ཞུགས་ཏེ་འགྲོ་བདེ་མོ་ཅོས་ཏེ་ཟ་ར་འགྲོ། ད་ཧི་ལིང་སི་ན་ཀ་རོ་ཏྲོ་ 5000 6 ལེབ་ཟ་ནོག་ལེ། ད་སྐྱག་ཅེས་ཟིན་ཟིན་ལེ་བ་སྐྱག་ཅེས་ཟིན་ཚེར་ཀ་མ་ནེ་ཡང་ཀ་རོ་སྐྱག་ཅེས་ཅི་བ་སྐྱག་ཅེས་ཧོ་ཤེ་ན་མ་ནེ་སྤེ་ར་མ་ནེ་ཏོ་ཏེ་མ་ནེ། ཐུགས་རྗེ་ཆེ་ག་ལེ། ཐུགས་རྗེ་ཆེ་ག། ཚང་མ་ལ་ཇུ་ལེ། འི་གར་སྟེགས་སི་ཀ་བཞུགས་མཁན་ནི་ཆོས་ཚོགས་སོ་སོ་ནང་ཁྲི་འདི་སོ་སོའི་སྐྱོང་ལྷན་རྒྱས། འི་ཀ་ཕེབས་ས་མཛད་མཁན་ནི་མཁས་དབང་ལྷན་རྒྱས། མི་མང་ལྷན་རྒྱས། དེ་ནས་ད་མང་པོ་ཟེར་ཅེས་མེད་རག་ཅེས་ཟེར་ན་ང་ལ་མོལ་མཁན་ཚང་མས་ཅི་ཚང་མ་ཞིབ་གསལ་ཚང་མ་ལ་མོལ་ལ་རག། ཡིན་ནའང་དེ་ནས་སྤེ་ར་གཅིག་གཉིས་ཤིག་ཞུ་ཅེས་ཁག་ཅན་ཚང་མ་རག། ང་ཏང་དང་ད་31st October ནས་ང་ཏང་UT་Union Territory ང་ཏང་ཚིར་ཀའི་ནང་ཁུལ་བ་ང་ཏང་ཚང་མ་བཞུགས་སྐྱོད་དེ་ནོག། ཨི་སང་ང་ལ་དེ་ནས་ང་ཏང་5th August ལ་ག་ཟ་ནས་ང་ཏང་པར་ལི་མེན་ཊ་ནས་དེ་ནས་ལ་དྭགས་ལ་UT ཐོབ་མཁན་བོ་ང་ཏང་ཌི་ཀླེ་ཡར་སོང་པ་ནས་ཕར་ནང་ད་ཧ་ལམ་ཟླ་གསུམ་ཐལ་ང་ཏང་ཚང་མ་སྐྱོད་དེ་ནོག། སྐྱོད་པ་སང་ཨི་པར་བེ་ན་ང་ཏང་ཚང་མས་དེ་ནས་ང་ཏང་མི་མང་སྐུ་ནི་ན་ག་ཟུག་ང་ཏང་བསམ་བློ་ཡོད་པིན། ག་ཟུག་ང་ཏང་བསམ་འཆར་ཅིག་ཡོད་པིན། དེ་ཚང་མ་ང་ཏང་མོལ་ཅེས་སི་ཕི་ཡ། དེ་ཚང་མ་ང་ཏང་མངོན་བཅུག་ཅེས་སི་ཕི་ཡ། དེ་ནི་ང་ཏང་གྲོས་བསྡུར་མང་པོ་ཞིག་ང་ཏང་ཨིན་ན་ཟླ་གསུམ་བཞི་བའི་ནང་སོང་། ཀ་བའི་ནང་དེ་ནི་གོ་མེ་ཀ་ང་ཏང་པྲེས་ཀ་ལབ་ཨོཕ་ལེ་ཕྱོགས་ནས་ང་ཏང་ཨི་ཀ་ཨིན་ན་ཧོ་ཨིན་ན་ང་ཏང་ཨི་ཀ་མི་མང་སི་ཨ་ཟུག་ཀུན་མཁས་པ་ཀུན་པོ་དེ་ཨི་ཀ་གྲོས་བསྡུར་རེ་མཛད། དེ་མན་པ་དེ་ནི་ཨིན་ན་ཟུག་ཡང་དེ་ནི་ང་ནི་ཀོན་སལ་ཊེ་ཊིབ་ཀོ་མི་ཊི་ཀ་བོ་ང་ཏང་ལ་དྭགས་རང་སྐྱོང་ཚོགས་པའི་CEC དབུ་བཞུགས་སི་ནང་ཀོན་སལ་ཊེ་ཊིབ་ཀོ་མི་ཊི་ཞིག་ཡང་མཛད། དེ་ཀོ་མི་ཊི་ནང་མི་ཊིང་མང་པོ་སྐྱོད། ང་ཏང་སྤ་སྤེ་མང་པོ་སོང་། ང་ཏང་མི་མང་ཚང་མས་རང་རང་ཚོགས་པ་ཚང་མས་ང་ཏང་སྲིད་བྱུས་སི་སྡེ་ཚང་མས་དེ་ནས་ང་ཏང་ཆོས་ཚོགས་ཚང་མས་དེ་ནས་རང་རང་བསམ་འཆར་ཀུན་ང་ཏང་དེ་ཀ་ཀོན་སལ་ཊེ་ཊིབ་ཀོ་མི་ཊི་ཡ་ང་ཏང་སལ་ལ་མཛད། ཌིས་ཀ་ཤན་མང་པོ་སོང་། སོ་ཤལ་མི་ཌི་ཡའི་ནང་ང་ཏང་ཌིས་ཀ་ཤན་མང་པོ་སོང་། དེ་སྟེང་ནས་ང་ཞའི་ཆོས་ཚོགས་ཚང་མས་དེ་ལ་དྭགས་ནང་པའི་ཚོགས་འདུ། དགོན་པ་ཚོགས་འདུ། ངའི་ཨན་ཇུ་མན་ཨི་མ་མི་ཡ་མོ་ཨིན་ཨུལ་ཨིས་ལམ་ཚང་མས་ཡང་ཁྲིས་ཅན་ཀོ་མུ་ནི་ཊི་ཀུན་ནས་ང་ཞའི་ཇོའིན་ཊ་ང་ཞའི་ཨིན་ཊར་ཨེག་ཊིབ་སེ་ཤན་མང་པོ་ཞིག་ཅོས་ཏེ་སི་ཊེག་ཧོལ་ཌར་མང་པོ་ཞིག་ཡང་ཁོ་ང་ཞའི་ཀོན་སལ་ཊ་ཅོས་ཏེ་ཨིན་ཊར་ཨེག་ཤན་ཅོས་ཏེ་ཏུས་ནན་ཏེ་དེ་ནས་ང་ཞའི་ཡང་པོ་ཡིན་ཊ་20ཅན་ནི་ང་ཞའི་མེ་མོ་རན་ཌམ་ཞིག་དེ་ནས་ང་ཏང་རང་སྐྱོང་ཚོགས་པའི་ཀོན་སལ་ཊེ་ཊིབ་ཀོ་མི་ཊི་ཡ་ང་ཞའི་ཁོང་ང་ཞའི་ཕུལ་ལ་མཛད་པིན། དེ་ནང་པོ་ཡིན་ཊ་20འི་ནང་ཡང་པོ་ཡིན་ཊ་མང་པོ་ཡོད་པིན། ཨིན་ནའང་དེ་ནང་ཁག་ཅན་ཅོས་ཏེ་དེ་ནས་ང་ཏང་ཤེ་ཌུལ་6པོ་ཐོབ་དགོས་ཤེས་པོ་ཁག་ཅན་འདུག་ཟེར་ཏེ་ང་ཞའི་དེའུ་ཚང་མའི་སང་གོ་བ་པོ་ཡིན་ཊ་ནམ་བར་1ནི་ཀ་ང་ཞའི་དེའུ་བཏང་སྟེ་ད་ཧ་ལམ་ཞག་པོ་མང་པོ་ཞིག་སྐྱོད། སྐྱོད་པ་སང་དེ་ན་ཐེ་ཚོམ་མ་ནེ་མེད་དེ་ནོག་གི་ང་ཏང་ལ་དྭགས་ལ་UT ཐོབ་སྟེ་སྟིང་ནེ་ང་ཏང་པྲོ་ཊེག་ཊིབ་ང་ཏང་དག་ས་ཙམ་ཞིག་ང་ཏང་ཨར་ཊི་ཀལ་35ཨིན་འགྲོ། 35Aཨིན་འགྲོ། ཨར་ཊི་ཀལ་370ཨིན་འགྲོ། དེའུ་མེད་མཁན་སོང་སྟེ་སྟིང་ནེ་ད་ལ་དྭགས་པ་ཀུན་ལ་ཡང་ང་ཏང་སྲུང་སྐྱོབ་ཅིག་ཐོབ་ཅེས་མ་ཁག་ཅན་འདུག། ཅི་ཡ་ཞུ་ན་དེ་སྲུང་སྐྱོབ་ཅིག་ང་ཏང་མ་ཐོབ་ན་ང་ཏང་ལ་དྭགས་པོ་མ་མི་གྲངས་ཉུང་ངུན་ཅན་ནི་ང་ཏང་ཡུལ་ཅིག་ཨིན་ནོག། སྐྱོད་པ་སང་དེ་ན་ང་ཏང་པྲོ་ཊེག་ཤན་པོ་ཡོང་དགོས་ཤེས་མ་ཁག་ཅན་འདུག། དེ་ཕི་ང་ཏང་ད་པྲོ་ཊེག་ཤན་མེད་མཁན་ཆ་ཅེས་པའི་ཀ་ནེ་མི་འུ་ནེ་ན་ང་ཏང་ཐེ་ཚོམ་མང་པོ་ང་ཏང་སྐྱེས་ཏེ་འདུག། འཇིགས་སྣང་མང་པོ་འདུག། རེད་དེ་ཚང་མ་ང་ཏང་སེལ་ཅེས་སི་ཕི་ཡ་ང་ཏང་པྲོ་ཊེག་ཤན་ཅིག་སྲུང་སྐྱོབ་ཅིག་མ་ཁག་ཅན་འདུག། དེ་ཕི་ང་ཏང་ཤེ་ཌུལ་6པོ་གལ་ཏེ་ལ་དྭགས་ལ་ཐོབ་ན་རེད་དེ་ན་དེ་ནེ་ལ་དྭགས་པ་ཀུན་ལ་སྲུང་སྐྱོབ་མང་པོ་འདུག་ཞུ་སྟེ་ང་ཏང་ཚང་མས་དེ་བི་ཀ་ང་ཏང་སི་ཊ་ཌི་ཊུར་རང་ང་ཏང་ཀོན་ཌག་མཛད་ཀྱག། མཁས་པ་ཀུན་ནི་ང་ཏང་ཀོན་སལ་ཊེ་ཤན་རང་མཛད་ཀྱག། སྐྱོད་པ་སང་དེ་ན་ཐེ་ཚོམ་མ་ནེ་མེད་པ་གི་ང་ཏང་ཤེ་ཌུལ་6པོ་ལ་དྭགས་ལ་འོ་ཤེས་འདུག། ཀ་བི་ཀ་ང་ཏང་ས་ཆ་འདི་ང་ཏང་སྲུང་སྐྱོབ་ཨིན་འགྲོ། ང་ཏང་རིག་གཞུང་ངི་ང་ཏང་སྲུང་སྐྱོབ་ཨིན་འགྲོ། ང་ཏང་ཀལ་ཅར་རི་སྲུང་སྐྱོབ་ཨིན་འགྲོ། ང་ཏང་གཞོན་ནུ་ཀུན་ལ་ང་ཏང་ལས་སྣ་བཏང་ཅེས་སི་ང་ཏང་ཚིར་ཀ་ཨིན་འགྲོ། ཡ་ཀ་ཟུག་ཚིར་ཀེག་ང་ཏང་ཞིང་པ་ཀུན་ང་ཏང་ཡར་རྒྱས་ལ་ཁྱེར་ཅེས་སི་ཕི་ང་ཏང་ཚིར་ཀེག་ཨིན་འགྲོ། ཀ་ཟུག་ཚིར་ཀ་ཞིག་ང་ཏང་ལ་དྭགས་ལ་འོ་ཤེས་ཡོད། དེའོ་དེ་ནེ་ཤེ་ཌུལ་6འི་ནང་ཁུལ་བ་ང་ཏང་ཚང་མ་ཐོབ་ཅེས་ཨིན་ནོག། ཅི་ཡ་ཞུ་ན་ཤེ་ཌུལ་6པོ་ང་ཏང་ཅང་ཌི་མཱནཌ་སོ་མ་ཞིག་མ་ནོག། ཅི་ཡ་ཟེར་ན་ང་ཏང་རྒྱ་གར་རི་ནང་ང་ ང་ཏང་སི་ཊེཊ་ཁ་ཅིག་ཨིན་ན་ཨི་ཤེ་ཌུལ་6པོ་ཌུལ་ཨིན་ཡོད་དེ་ནོག། མ་ག་ཟ་རུ་རི་མེད་ཀྱག་གི་ང་ཏང་ལ་དྭགས་ལའང་ཨ་སམ་མ་ཡོད་ཁན་མེ་གྷ་ལ་ཡ་ཡོད་ཁན་ཏྲི་པུ་ར་ཡོད་ཁན་ནི་སིགས་ཤེ་ཌུལ་པོ་ཨི་ཀ་ཁྱོང་ཅེས་ཟ་རུ་རི་མེད་ཀྱག། མ་ག་ང་ཏང་ལ་དྭགས་སི་ནང་ཤེ་ཌུལ་6པོ་ཀ་ཟུག་ཞིག་གོ་ཤེས་འདུག། ལ་དྭགས་སི་བབ་ནང་བསྟུན་ཏེ་ལ་དྭགས་སི་ང་ཏང་ཀལ་ཅར་ནང་བསྟུན་ཏེ་ལ་དྭགས་སི་འོས་སྡོམ་ནང་བསྟུན་ཏེ་ཀ་ཟུག་ཤེ་ཌུལ་6ཞིག་གོ་ཤེས་འདུག། དེ་ཚང་མའི་ཀ་ང་ཏང་གོ་ཤེས་པོ་ཁག་ཅན་འདུག་ཞུས་ཏེ་ང་ཏང་ཚང་མས་དེ་ཚང་མ་ང་ཏང་མཛད་དེ་ནོག། ཨིན་ནའང་དེ་ནས་ཡང་གཞུང་ཨིན་ན་ང་ཏང་བརྗོད་བྱ་མང་པོ་ཞིག་ང་ཏང་ཐེ་ཚོམ་མང་པོ་ཞིག་ཡང་ང་ཏང་སྲིད་བྱུས་སི་སྡེ་གུན་ནི་ཞུ་ནའང་ཡང་ང་ཏང་ཨིན་ན་ཟུག་གི་རང་རང་ཐོག་པའི་ཀ་ཀ་ཟུག་ང་ཏང་བརྗོད་བྱ་ཞིག་སལ་ལ་ནང་དེ་ན་ཐེ་ཚོམ་མང་པོ་ཞིག་ཡང་ང་ཏང་གཞུང་ང་ཀྲི་ཨེཊ་མཛད་ཀྱི་ཤེ་ཌུལ་6ཡོད་ན་ད་པི་ང་ཏང་དཀགས་པོ་ཆ་ཅེས་ཨིན་ནོག། རགས་སྐྱིལ་མང་པོ་ལེབ་ཅེས་ཨིན་ནོག། དེ་ནས་ཡང་དེ་ན་ང་ཏང་སྤེ་ར་མང་པོ་ཞིག་ཤེ་ཌུལ་6མ་བཏང་ན་ང་ཏང་ལ་དྭགས་ལ་ཨ་ཟུག་ཆ་ཅེས་ཨིན་ནོག་ཨི་ཟུག་ཆ་ཅེས་ཨིན་ནོག་ཟེར་ན་ང་ཏང་བརྗོད་བྱ་མང་པོ་ཞིག་བཏང་སྟེ་ང་ཏང་ཀོན་ཕིའུ་ཞན་མང་པོ་ཞིག་ང་ཏང་ཀྲི་ཨེཊ་མཛད་དེ་ཡོད་པ་སང་ཀ་བའི་བཞག་སྟེ་ངས་བསམ་པས་ན་མི་མང་ཀུན་ནི་ན་ཐེ་ཚོམ་མང་པོ་ཞིག་ང་ཏང་སྐྱེས་ཏེ་དག་ས་འདུག་ཡོད་པ་སང་ངས་ཞུ་ཅེས་སི་དོན་དག་པོ་ཨིན་གི་ང་ཏང་མདང་ཚུགས་པ་ང་ཏང་ཡུ་ནི་ཡན་ཊེ་རི་ཊོ་རི་ཕི་ཡ་UT ཕི་ཡ་ང་ཏང་ཚང་མས་གཅིག་སྐྱོད་དེ་ང་ཏང་འབད་བརྩོན་མཛད། དེ་ན་ང་ཏང་ལ་དྭགས་པ་ཚང་མས་ཆོས་ལུགས་ཀྱི་སྡེ་ཨིན་འགྲོ། ང་ཏང་སྲིད་བྱུས་སི་སྡེ་ཨིན་འགྲོ། མི་མང་ཚང་མ་གཅིག་སྐྱོད་དེ་ང་ཏང་ལ་དྭགས་ལ་UT གཏོང་དགོས་ཟིན་སལ་དགོས་ཟིན་ཟེར་ན་ང་ཏང་ལོ་70ནས་ཕར་ལ་ང་ཏང་འབད་བརྩོན་མཛད། ཡང་དེ་ཟ་ནས་ང་ཏང་མ་ནས་ཡུ་མ་ཟེར་གི་ལ་དྭགས་ལ་UT མ་བཏང་ན་ང་ཞེ་ཡུ་ཅོན། ལ་དྭགས་ལ་UT མ་བཏང་ན་ང་ཞེ་ཨའོ་ཅོན་ཟེར་ཏེ་ང་ཏང་དེ་རིང་ཚུགས་པ་མ་ནས་མ་མོལ། ང་ཏང་ཞི་བ་མཉམ་པོ་ཞི་བདེ་མཉམ་པོ་ལ་དྭགས་ལ་UT བཏང་དགོས་ཟིན་ཟེར་ན་ང་ཏང་ཚང་མས་བསྟོད་པ་བཙུགས་ཏེ་ད་ང་ཏང་UT ཐོབ། དེ་ཕི་ཡ་ང་ཏང་རྒྱལ་ཁབ་གཞུང་ང་ནཱ་རེན་དྲ་མོ་དི་སྐུ་མདུན་ནང་ཨ་མིད་ཤཱ་སྐུ་མདུན་ལ་ཐུགས་རྗེ་ཆེ་ཟེར་ཅེས་པོ་ང་ཏང་མོལ་དགོས་ཤེས་པོ་ཁག་ཅན་ཨིན་ནོག། ཡང་ང་ཏང་མོལ་ལ་མོལ་ཏེ་ནོག། སྐྱོད་པ་སང་ད་ང་ཏང་དུས་མང་པོ་དག་ས་མ་ཆ་རུག་ང་ཏང་ཨི་ང་ཏང་ཡུ་ནི་ཡན་ཊེ་རི་ཊོ་རི་ཐོབ་སྟེ་སྐྱོད་པ་སང་ད་ང་ཏང་ཡང་ཌི་མཱནཌ་ཅིག་མོལ་ལ་ང་ཏང་ཤེ་ཌུལ་6འོ་ཤེས་པོ་ང་ཏང་ཁག་ཅན་རག་ཞུས་ཏེ་ང་ཏང་དག་ས་མོལ་ལ་ཡོད་དེ་མ་སྐྱོད་པ་སང་དེ་བ་ངས་བསམ་པས་ན་ང་ཏང་ལྡེ་མིག་མཛད་དེ་ཚང་མ་གཅིག་སྐྱོད་དེ། ང་ཞ་ཨི་ཌི་མཱནཌ་པོ་ཨི་བ་གོ་ཤེས་ར་ཅི་ཡ་ཞུ་ན་ང་ཞ་མི་གྲངས་ཉུང་ཉུང་མ་ནེ་མེད། དེ་ཕི་ཡ་ང་ཞ་སྲུང་སྐྱོབ་གོ་ཤེས་ར་ང་ཞའི་ཀལ་ཅར་རི་ཐོག་པའི་ཀ་ང་ཞའི་ས་ཆ་རི་ཐོག་པའི་ཀ་ང་ཞའི་ལས་སྣེ་ཐོག་པའི་ཀ་ང་ཞའི་ཞིང་པ་ལྟ་བུ་རི་ཐོག་པའི་ཀ་ང་ཏང་ཨི་པྲོ་ཊེག་ཤན་ཨི་ཡ་ཟུག་གོ་ཤེས་ར་ཞུས་ཏེ་ང་ཏང་ཌི་མཱནཌ་མཛད་གོ་ཤེས་པོ་ཁག་ཅན་ཨིན་ནོག། ཡང་ངས་བསམ་པས་ན་དེ་ན་ཐེ་ཚོམ་མ་ནེ་སྐྱེ་བཅུག་གོ་ཤེས་མ་ནོག། ཨི་ང་ཞ་ཤེ་ཌུལ་6མ་བཏང་ན་ཨི་ཟུག་ཞིག་ཆ་ཅེས་འདུག། ཤེ་ཌུལ་6ཨི་བཞག་སྟེ་ཨི་ཟུག་བག་ཆགས་ཡོང་ཅེས་འདུག་ཟེར་ན་ང་ཏང་དག་ས་སོ་ཤལ་མི་ཌི་ཡ་ནང་དེ་ཟུག་མང་པོའི་ཀ་དེ་ཟུག་ཡ་མང་པོ་རེ་ང་ཏང་སྤེལ་འདུག། དེ་ཟུག་ངས་བསམ་པས་ན་མོལ་གོ་ཤེས་མ་ནོག། ང་ཏང་ལ་དྭགས་པ་ཚང་མས་རྒྱ་གར་རྒྱ་ཡུལ་ཞིག་རྒྱ་གར་ལ་དྲག་ཡོད་མཁན་ནི་ང་ཏང་མི་མང་ཚང་མ་ངན་ནས་ཕར་ལ་ང་ཏང་ལུས་ཏེ་ནོག། དེ་བ་ད་དེ་བ་ང་ཏང་ནང་ན་བོར་ཏེ་ནང་ན་བོར་ཏེ་ད་ང་ཏང་ཡུ་ནི་ཡན་ཊེ་རི་ཊོ་རི་བཏང་ཅེས་པོ་ང་ཏང་ལ་དྭགས་པ་ཚང་མ་དད་ཅན་འདུག། ལ་དྭགས་པ་ཚང་མ་རྒྱ་གར་ཟིན་དཱ་བཱད་ཟེར་མཁན་འདུག། རྒྱ་གར་རི་ཕེ་བ་རི་ན་ལས་ཅོ་མཁན་འདུག། རྒྱ་གར་རི་རྒྱབ་ཁ་ལ་ལས་མི་ཅོ་མཁན་འདུག་ཟེར་མཁན་ནི་བསམ་པ་བཏང་སྟེ་ངས་བསམ་པས་ན་ང་ཏང་དང་UT ཐོབ་ཅེས་ཟེར་ན་ང་ཏང་མ་ཧྲན་ཏེ་དེ་བས་ཁག་ཡོད་ཀྱག། སྐྱོད་པ་སང་ངས་བསམ་པས་ན་ཤེ་ཌུལ་6པའང་ང་ཏང་ཚང་མས་གཅིག་སྒྲིལ་ཅོས་ཏེ་ང་ཏང་ཚང་མ་གཅིག་སྐྱོད་དེ་ཆོས་ཚོགས་ཚང་མ་སྲིད་བྱུས་སི་སྡེ་ཚང་མ་མི་མང་ཚང་མ་ཧ་གོ་སྟེ་བདེ་མོ་ཅོས་ཏེ་ང་ཏང་ཨི་བོ་ཌི་མཱནཌ་མཛད་ན་ངས་བསམ་པས་ན་རྒྱ་གར་གཞུང་ང་ཧ་གོ་ཅེས་ཧ་མི་གོ་ཅེས་མེད་ཀྱག། ཁོང་ཨི་བོའི་ཀ་ནང་སྐྱར་ནང་ཡང་སྐྱར་སལ་ཏེ་ངས་བསམ་པས་ན་ཨི་བོའི་ཀ་ཁོང་ཨི་ཐག་བཅད་སལ་ཉན་ཅེས་ཨིན་ནོག། ཅི་ཟེར་ན་UT བཏང་པ་ནས་ཕར་ལ་ཤེ་ཌུལ་6བཏང་ཅེས་ཅང་སྤེ་ར་ཆེན་མོ་མ་ནོག་བསམ་པ་ངས། ཅི་ཟེར་ན་ཨི་ཙམ་ཌི་མཱནཌ་ཆེན་མོ་ང་ཏང་པུ་ར་སོང་སྟེ་ནོག། དེ་བོའི་ཀ་ཡང་ཌི་མཱནཌ་ཆུང་ཅིག་ང་ཏང་སྲུང་སྐྱོབ་བི་ཕི་ཡ་ང་ཏང་ཕག་ཏ་ང་ཏང་ཤེ་ཌུལ་6ཐོབ་ཅེས་ཨིན་ནོག། མ་ག་ཨི་བོའི་ནང་ང་ཏང་ཚང་མ་གཅིག་སྒྲིལ་འཇུག་དགོས་ཤེས། ཆོས་ཚོགས་ང་ཏང་ཆོས་ཚོགས་ཚང་མ་ང་ཏང་སྲིད་བྱུས་སི་སྡེ་ཚང་མ་སྒེར་རི་ཚོགས་པ་ཚང་མ་གཅིག་སྐྱོད་དེ་ཀ་ཟུག་གི་ང་ཏང་ང་ཞ་པིན་ང་ཞ་UT འོ་ཤེས་ར་ཟེར་མཁན་ཚོགས་པ་ང་ཞ་ཤེ་ཌུལ་6འོ་ཤེས་ར་ཟེར་མཁན་ང་ཏང་བདེ་མོ་ཅོས་ཏེ་ང་ཏང་ཡུ་མོལ་འོ་ཤེས་པོ་ཁག་ཅན་ཨིན་ནོག། ཡང་མཉམ་པོ་མཉམ་པོ་ངས་ཨི་བོའང་ཁག་ཅན་ཚང་མ་ར་ཨི་མི་མང་པོ་ད་རུང་ཤེ་ཌུལ་6པོ་ཧ་མ་ནེ་རྒྱ་ན་ཅོས་ཏེ་མ་གོ་ཨིན་འདུག་ངས་བསམ་པས་ན། སྐྱོད་པ་སང་མཉམ་པོ་མཉམ་པོ་མི་གུན་ན་ཤེ་ཌུལ་6པོ་ཅི་ནོག། ཨི་བོའི་ཕན་ཐོགས་ཅི་ནོག། ཨི་བོའི་ཀ་ནེ་ཅི་ཅི་ང་ཏང་ཕན་ཐོགས་སི་ཡོང་ཅེས་ཨིན་ནོག་ཟེར་མཁན་དང་ངས་བསམ་པས་ན་དེ་རིང་མི་མང་གུན་ན་ཧ་གོ་བཅུག་ཅེས་པོ་ཁག་ཅན་ཨིན་ནོག། བ་ཀི་ང་ཏང་ཚང་མས་གཅིག་སྐྱོད་དེ་ལ་དྭགས་པ་ཚང་མ་གཅིག་སྐྱོད་དེ་ང་ཏང་ཡོང་ཅེས་ཅན་ནི་དུས་ཨིན་ན་ང་ཏང་ཡང་ཤེ་ཌུལ་6སི་ཕི་ཡ་ང་ཏང་འབད་བརྩོན་མཛད་དགོས་ཤེས་ཡོད་དོ། ང་ཏང་ཇུ་ལུས་ཇལ་ས་ཕིང་དགོས་ཤེས་ཡོད་དོ། ང་ཏང་ཅི་ཞིག་མཛད་དགོས་ཤེས་ཡོད་དང་ངས་བསམ་པས་ན་གཅིག་གཅིག་གི་མ་མཛད་ད་ཚང་མ་གཅིག་སྐྱོད་དེ་མཛད་དགོས་ཤེས་པོ་ཁག་ཅན་འདུག། མི་ཐོབ་ཅེས་པོ་ཀྱང་ ཐུགས་རྗེ་ཆེ་ཀ་ལེ། ཏེ་ནེ་ཨི་སྟིང་ནེ་ངའེ་བར་ཨེ་སོ་སི་ཨེ་ཤན་ལེ་པྲེ་སི་ཌེནཊ་ཤ་ཕི་ལ་སོ་ཞུ་ཕུལ་ཨིན། ཏེ་ཀ་ལེ་རང་ད་ང་ཏང་སིགས་ཤེ་ཌུལ་ལི་ལི་གལ་པོའིནཊ་ཨོཕ་བིའུ་སྐོར་ལ་ང་ཏང་ཙ་པིག་ཞིག་ཡང་ཞིབ་ཚགས་ཅོས་ཏེ་བཤད་ན་འོང་ལེ། ཚང་མ་ལ་ཇུ་ལེ། དང་པོ་ད་ལ་དྭགས་པ་ཚང་མ་ལ་བཀྲ་ཤིས་བདེ་ལེགས། བུམ་པ་རིག་དེ་རིང་ང་ཏང་ཡུ་ཊི་ནང་འདུག་སྟེ་ཨི་བི་ཀ་གྲོས་བསྡུར་མཛད་དེ་ན་ཨིན་ནོག། ཡུ་ཊི་ཐོབ་སྟེ་མི་ཚང་མ་ལ་མ་ཧྲན་ཏེ་ཁུ་ཤི་ཡོད་དེ་ནོག། ཐད་པོ་ཡོད་དེ་ནོག། ཏེ་མེན་ན་ཅང་ཐེ་ཚོམ་མ་ནེ་མེད་དེ། ད་ང་ཏང་དག་ས་ཌིས་ཀ་ཤན་བོ་སིགས་ཤེ་ཌུལ། སིགས་ཤེ་ཌུལ་ཅི་ཨིན་ཟེར་ཁན་ནི་སྐོར་ལ་མི་ནཊ་ལྔའི་ནང་སིགས་ཤེ་ཌུལ་ཅི་ཨིན་ནོག་ཟེར་ཁན་བོ་ང་ཤད་ཉན་ཅེས་མ་ནོག། ཤད་ཡང་ཀི་སུ་ཞིག་ཟེར་མི་ཉན། ཨིན་ནའང་སྤེ་ར་ཅིག་ཅིག་ཏེ་བོ་ནོག། དང་ཡུ་ཊི་ཐོབ་སྟེ་སྟིང་ནེ་མི་ལ་ཙམ་ཞིག་ཐད་པོ་ཡོད། ཙམ་ཞིག་ཚེར་ཁང་ཡོད། དེ་ང་ཏང་ཐེ་ཚོམ་མེད་ན་འདུག་སེ་སྤེ་ར་བཏང་ན། ཡུ་ཟེར་ན་པོ་ལི་ཊི་སའིཛ་ཆེན། ཡུ་ཟེར་ན་ཡུ་ཅི་ཆེན་ཟེར་ན་ཏེ་ནེ་ང་ཏང་ཨ་ཏེ་བི་ཀ་ནེ་མ་ནེ་འོ་ཀ་ལེབ་ཅེས་སི་མ་ནེ་ཐག་ཆོད་ལེབ་ཉན། ཨིན་ན་ཅང་ཤག་མེད་ཀྱག། ཡུ་ཊི་ཐོབ། མ་ནེ་མི་ཡུལ་ས་མ་མེད་དུས་མ་ནེ་མགྱོགས་པ་ཐོབ་ཨིན་ན་བསམ་སྟེ་ཐོབ། ཐོབ་མ་ཐོབ། ཨ་ཏེ་སྟིང་ནེ་ཏེ་ན་ཐན་ད་མི་ཡུལ་ཚང་མ་ཐེ་ཚོམ་མེད་དོ་རུང་ཏེ་བོ་ན་ཤག་མེད་དེ། ཏེ་བོ་མ་ནེ་ཅོ་ཅོ་གོ་ས་མ་འོ། ཏེ་ཐེ་ཚོམ་ཅི་ཕི་ཡོད་དེ། ཏེ་བོ་ཧ་གོ་གོ་ཅེས་ཚང་མ་ལ་ཁག་ཅན། ཐེ་ཚོམ་པོ་ཡོད་དེ་ནོ་ང་ཏང་ཨའི་ཌེན་ཊི་ཊི་ཚར་རོ། ལ་དྭགས་པའི་ལ་དྭགས་པ་ཨིན་ཟེར་ཤེས་པོ་ཚར་རོགས་ཟེར་ཁན་པོ་ཚང་མའི་སྙིང་ན་ཡོད་དེ་ཨིན་ནོག་མ་ནོག། འོ་ཏེ་ནེ་ཅི་ཅོ་གོས་ད། ཏེ་ནེ་ངའི་ཡུ་ཊི་ཐོབ་ཟེར་ཏེ་འདུག་ཅེ་ན། ཅི་ཞིག་ག་ན་ཞིག་བཅུག་ཅེ་ན། ཨིན་ན་ཅང་ཐེ་ཚོམ་མེད་ཀྱག། ང་ཏང་ཚབ་སིན་ཁྲེལ་ཨིན་འཇིགས་སིན་བེར་དང་ཅེས་སྤེ་ར་ཨིན་ནོག། ཨིན་ན་པོ་ལི་ཊིགས་སི་སྤེ་ར་མ། དེ་རིང་ངའི་ཀ་སྤེ་ར་བཏང་ན་ཀམ་པི་ལིཊ་ལི་པི་ཡོར་ལི་ང་རང་ཨིན་ཌི་ཝི་ཇུ་ཨལ་ང་རང་ཟ་ཏི་ར་ཨིན། ཧོ་སག་ཏ་བདེ་མོ་ཚོར། ཧོ་སག་ཏ་བདེ་མོ་མི་ཚོར། ཨི་མི་ན་མ་གྲོས་བསྡུར་ཆེན་མོ་ཅོ་གོས་ཤེས་ནོག། སྤེ་ར་བཏང་སྟེ་ཚར་ཅེས་མེད་ཀྱག། ཨི་མི་ན་ཀོན་ཀི་རིཊ་སི་ཊེབ་ནེན་གོས་ཤེས་ནོག་མ་ཁག་ཅན། ཅི་ནེན་གོས་ཤེས་ཟེར་ཁན་བི་ཀ་ཀ་ཟུག་མི་ཡོད། པོ་ལི་ཊི་ཀལ་མི་ཨིན། ནོན་པོ་ལི་ཊི་ཀལ་ཨིན། ཨེགས་པར་ཨིན། ཡང་ཕི་ལོག་ནེ་ཀ་ཟུག་ཁོང་ངོ་ན་ཁོང་སེ་ཌིས་ཀས་ཅོས་ཏེ་ཅེག་ཨའུཊ་ཅོ་གོས། ཅི་སྤེ་ར་བཏང་སྟེ་གོ་མེན་ལ་ང་ཏང་ཅི་ཁྲོད་ཅོ་གོས། ཨ་ག་ཏེ་བོ་དག་ས་ཅུང་ཉན་ན་ཏེ་ནེ་ང་ཏང་ཏོ་ཤ་ལེ་བ་ནོག་མ་ན་ལེ་བ་མ། ང་ཏང་ཟེར་ཨིན་ཡུ་ཟེར་ན་ཨི་བ་ཧྲོང་ཅེ་ར། ཨའོ་ཟེར་ན་ཨི་བ་ཧྲོང་ཅེ་ར། ཏེ་བོ་ཟེར་ན་ཏེ་བོ་མ་འགྲིག། ང་ཏང་ཐོབ་སྟེ་མ་ཁྲག་པོ་སོང་ཟེར། ཉམ་པོ་ཉམ་པོ་ཨི་བང་ཟེར་ར་ནོག། ང་མིག་པོ་ཟུར་མ་བཏང་སྟེ་ལོང་བ་ཞིག་ག་ཡེ་གལ་མ་ཕིགས་ཏེ་བཏང་ན་མ་འགྲིག་འགྲིག་ག། ང་ཏང་ཀམ་པི་ལིཊ་ཐོབ་གོ་ཅི་ཐོབ་ཅེས། ང་ཏང་དག་ས་ཟེར་ར་ནོག་ཧིལ་ཀོན་སེལ་བོར་ཏེ་ནོག། ཧིལ་ཀོན་སེལ་ལ་ཅི་པ་ཝར་ནི་ཨ་མོ་ལ་ཟེར། ལོ་ཅུང་ཉན་ན་ད་ཀ་ནུན་ཅུང་ཉན་ཅེས་ཡོད་ད། ཅུང་ཉན་ཅེས་མེད། ཀ་པྲོ་ཊེག་ཤན་པོ་བཏང་ཉན་ཅེས་ཉན་ཅེས་མེད། པྲོ་ཊེག་ཤན་ནི་ཕི་ཡ་སིགས་ཤེ་ཌུལ་ལི་ཀ་ཀོན་ཕའིན་མ་བོར། པྲོ་ཊེག་ཤན་ནི་ཕི་ཡ་མེ་ཀ་ནི་ཛམ་ཧ་ཟར་མོ་མེ་ཀ་ནི་ཛམ་ཡོད་ཀྱག། 370 ཐེན་ཏེ་ཡོད་ན། 371 ནི་ནང་པྲོ་ཊེག་ཤན་ཡོད་ཀྱག། ཊ་རའི་བལ་ཨེ་རི་ཡ་244, ཨར་ཊི་ཀལ་244 ནི་ནང་པྲོ་ཊེག་ཤན་ཡོད་དེ་ནོག། ཨར་ཊི་ཀལ་275 ནང་ང་ཏང་པྲོ་ཊེག་ཤན་ཡོད་དེ་ནོག། སིགས་ཤེ་ཌུལ་པོ་ཁོ་རང་ཨི་བོ་ཚང་མ་སིས་ཊེམ་པོ་ཚང་མ་ཨེཌ་མི་ནིས་ཊར་ཅོ་ཅེས། ཀ་བི་ཀ་ཧྲུལ་ཅེས་ཀ་ཟུག་ཧྲུལ། ཧིལ་ཀོན་སེལ་ཚོ་ཡོད་ཁན་གུན་ཡ་སི་པེ་ཤལ་སི་ཊེ་ཊས་ཡོད་ཁན་གུན་ཀ་ཟུག་ཧྲུལ་ཨིན་ཟེར་ཁན་པོ་སིགས་ཤེ་ཌུལ་ལ་ཡོད་ཀྱག། ཕིཕ་ཤེ་ཌུལ་ཡོད་ཀྱག། ཀ་ཟུག་ཞིག་བཏང་ན་ང་ཏང་དག་ས་ཨིན་ཀ་བོར་གོས་ཀི་བའི་ང་ཞ་མེ་ཀ་ནི་ཛམ་ཞིག་ཐོབ་གོས། ཀ་བི་ནང་ང་ལ་དྭགས་པ་ད་འཇིགས་སྣང་ཡོད་ཁན་པོ་བུད་གོས། གོས་སམ་མ་གོས། ང་ཏང་ཟེར་ཨིན། ང་ཞ་ཧིལ་ཀོན་སེལ་བོར་ཏེ་ཡོད་ཟེར་ཟེར་ན་ང་ཏང་ལེ་ཇིས་ལེ་ཅར་མི་ཏང་མ་ཏང་ན་མ་འགྲིག་པ། ལེ་ཇིས་ལེ་ཅར་ཡོད་དེ་མ་ནེ་མ་ཉན་ན་མ། ཇབ་ཏག་ལེ་ཇིས་ལེ་ཅར་མི་ཐོབ། ཡུ་ཊི་ཕེ་ཌ་རལ། ད་ང་ཏང་ཡུ་ཟེར་ན་ང་ཞ་ཁ་ཆུ་མི་ང་འོ་མེ་བུད་ཟེར་ཏེ་ཏེ་ན་མ་འགྲིག་གེ་ན། ཅང་སུའང་སྤེ་ར་ཏང་ཅིག་གུན་ཇེལ་མ་ནེ་མེད་ཀྱག། ཡུ་ཊི་བོ་ཌིག་ནི་ཊི་ནང་ཉམ་པོ་ཐོབ་གོས་པ། ཌིག་ནི་ཊི་ནང་ཉམ་པོ་ང་ཏང་འགྲུལ་གོས་པ། ཀོན་སི་ཊི་ཊུ་ཤན་ནི་ང་ཏང་ལེ་མ་ཏལབ་པྲོ་ཊེག་ཤན་ཡོད་དེ་ནོག། སང་མཇུག་ས་ཡོད་མོལ་ལ་ཙོགས་ལ། ང་ཏང་ལི་གལ་ཨེགས་པར་ནང་པོ་ཌིས་ཀས་ཅོ་གོས་ཤེས་ནོག། ཀོན་སི་ཊི་ཊུ་ཤ་ནལ་ཨེགས་པར་ནང་པོ་ཌིས་ཀས་ཅོ་ཉན་ཅེས་ནོག། གོར་མེནཊ་ལ་ཨེག་བླུ་པྲིནཊ་ནང་བཏང་ཉན་ཅེས་ཡོད་ཀྱག། བའི་ཨི་ང་ཞའི་ཀ་ནེ་པྲོ་ཊེག་ཤན་བོ་ཐེན་ཏོ། ང་ཞའི་ཨི་བོ་བཏང་སོང་ཐུགས་རྗེ་ཆེ། ང་ཞའི་ཡོད་མཁན་མང་མེད་མཁན་ཅོ་ན་མ་ནེ་མ་འགྲིག། དེ་ནི་ཚག་པ་ལ་དྭགས་པའི་ཨའི་ཌེན་ཊི་ཊི་ཞིག་ལུས་ཀྱག། ཉུང་ཅིག་ཡོད་ནང་ང་ཏང་གྲངས་ཀའི་ཐོག་མ་ཉུང་ནི་ནང་བ་ང་ཏང་མ་ཨའི་ཌེན་ཊི་ཊི་ཆེན་མོ་ཡོད་ཀྱག་རྒྱ་གར་ནང་པེ་ན། དེ་ཨའི་ཌེན་ཊི་ཊི་བོ་གོ་ཤེས་ཡིན་ན། ཡ་དེ་ནི་ང་ཏང་ཡིན་ན་ཡང་དག་ས་ཟུག་སོང་ཟེར་ཏེ་སིར་མིང་ངི་ཕི་ཡ་འགྲོ་ཡིན་ན་མ་ཡིན། ད་ཨི་ཕི་ཡ་ཅི་ཅོ། ངས་ཡང་ཅུག་ས་ཡ་བི་དག་ས་མོལ་མཁན་བི་ཀ་པུ་ར་ཨིཏ་ཏེ་ཕག་ཡིན། ཅིག་ད་ལི་གལ་ཀོར་སི་ང་ཏང་མཉམ་པོ་བོར་གོས། པླེཊ་ཕོམ་ཅིག་གི་ཁོངས་ཏེ་ཌིས་ཀས་ཅོ་ན་ཨི་བོ་མ་ཕོར་སི་ཕུལ་ན་མཉམ་པོ་གོར་མེནཊ་ནི་མདུན་ན་ལེབ་ཅེས་ཟེར་ནོག། དེ་ཕི་ཡ་ངས་དེ་ན་འོ་ཞུ། ཚང་མ་ཅིག་སྒྲིལ་སྐྱོད་དེ། ང་ཏང་ཨིན་ཀར་གིལ་པང་མཉམ་པོ་ཧྲེ་ཅེས། ལི་ཌར་ཨིན་ན་བ་ཡས་མི་མི་གོང་ཅེས། མི་རྒྱལ་ལ་རྒྱལ་ལ་སིན་སིయར་མི་ག་ནེ་ཡོད་ན་དེ་བོ་ཨ་གེ་ཁྱེར་ཏེ་གོར་མེནཊ་ནང་མཉམ་པོ་སྤེ་ར་བཏང་བཅུག་ན་ངའི་བསམ་པའི་ནང་ཡོད་མི་ཉན་ཅེས་བསམ་མེད་ཀྱག། དེ་ནས་ཚང་མ་ལ་ཐུགས་རྗེ་ཆེ་ཞུ་ལེ། ཐུགས་རྗེ་ཆེ་བཀའ་ལས་དེ་ནས་ཨི་སྟིང་ནེ་ངས་ཀོང་གྲེས་སི་པྲེ་སི་ཌེནཊ་བཀའ་ཁྲི་རྣམ་རྒྱལ་ལ་ཞུ་ཕུལ་ཡིན། བཀའ་ལས་ཞུ་མོལ་ཡིན། ཌའིས་སི་ཀ་བཞུགས་སྟོད་ཀ་ནེ་ང་ཏང་དབུ་སྐྱོང་ལྷན་རྒྱས། དེ་རིང་ཀ་ཞལ་འཛོམས་སྐྱོད་ཀ་ནེ་ང་ཏང་མི་མང་ལྷན་རྒྱས། གཞོན་ནུ་ལྷན་རྒྱས་ཚང་མ་ལ་ཐུགས་རྗེ་ཚང་མ་ལ་ཇུ་ལེ། པྲེས་ཀ་ལབ་པ་ཐུགས་རྗེ་ཆེ། ཨི་ཌི་བེཊ་པོ་ཨོར་ག་ནའིཛ་ཅེས་པོ་ལ། ཡུ་ཊི་ཐོབ་ཚང་མ་ཐུགས་རྒྱུས་ཟེར་ནོག། ཐུགས་རྗེ་ཆེ་ཡང་ཞུ་ཚར། ད་རུང་ཐུགས་རྗེ་ཆེ་པོ་ནམ་ནམ་དུས་ཐོབ་རང་ད་ཞུ་ཅེས་ཟེར་ནོག། ད་དེ་ན་ཅང་སྤེ་ར་མེད་ཀྱག། དེ་ཚང་མ་ཆ་ག་ནེ་སྤེ་ར་ནོག་སོང་ཚར་དུག། ང་པུ་ར་རེ་བ་ར་གོར་མེནཊ་ནི་ཡུ་ཊི་བོ་མ་རྒྱལ་ལ་ཨིན་ཊེན་ཤན་པོ་བཏང་ཟེར་དུག། ཨིན་ཊེན་ཤན་པོ་རྒྱལ་ལ་འགྲོ་ཟེར་ཏེ་ང་པུ་ར་རེ་བ་ར། དེ་རིང་ངས་ཀ་ཅི་སྤེ་ར་བཏང་ན། As a Ladakhi, not as a Congress president, I am speaking because I am a concerned Ladakhi, a responsible Ladakhi person. སོང་པ་སང་དེ་བི་ཧབ་ཏུ་ངས་དེ་རིང་ཅི་ཞལ་ལྟ་ཞིག་ཞུ་ན། ཨི་ཞལ་ལྟ་ཁ་ཆེ་ག་ད་འགྲོ་ག་ད་མེད་འགྲོ་འོ་སྤ་ས་ལ་ས། ང་པུ་ར་རེ་བ་ར་ཨིན་ཊེན་རྒྱལ་ལ་འགྲོ་བསམ་པ་ར་ལེ་གོ་མེནཊ་ཨིན་ཊེན་པོ་རྒྱལ་ལ་འགྲོ། ཨི་ལ་དྭགས་སི་མི་མང་ཚོ་ལ་ཡུ་ཊི་བཏང་ན་ཁོང་ལ་སྲུང་སྐྱོབ་པའི་ཐོག་ག་ལས་སྣེ་ཐོག་ག་ཚེ་ཕི་ཏི་ཐོག་ག་ཤེས་རིག་སི་ཐོག་ག་ས་ཀྱད་དི་ཐོག་ག་ཀ་ཟུག་ཅིག་དབང་ཆ་ཞིག་ཀ་ཟུག་ང་ཏང་སྲུང་སྐྱོབ་པའི་ཨར་ཊི་ཀལ་370ནང་ཡོད་པིན། ཡ་35Aནང་ཡོད་པིན། ཁྱོད་ཚང་མ་རིག་ཐོབ་བཅུག་ཡིན་ཟེར་ག་ཅིག་བསམ་པ་ཞིག་ཡོད་ས། ཤ་བསྟན་འགྲོ། ཤ་བསྟན་འགྲོ་མ་ཤ་བསྟན་འགྲོ། རྦས་ཏེ་བོར་བསྟན་འགྲོ། སངས་ཏེ་བོར་བསྟན་འགྲོ་ང་རྒྱུས་སོང་། རེ་བ་ར་ཡོས་པ་ཤ་དེ་ན་ས་བ་ར་ཏེ་རེ་བ་ར། སྤེ་ར་ཅིག་ཅིག་མ་ཁག་ཅན་དག་ས་ཀ་ཤར་བ་ལི་བར་ཤ་དུ་མོ་ལ་ཟ། ད་ང་ཏང་སིགས་ཤེ་ཌུལ་གོ་ཤེས་ཟེར་ནོག་པས། ང་ཏང་སྲུང་སྐྱོབ་གོ་ཤེས་ནོག་ཟེར་ཏེ་ཀོན་སལ་ཊེ་ཊིབ་ཀ་མི་ཊི་ཅིག་ཀོན་སིལ་ལི་ན་ཚུགས་པ་ཟ། ཀ་བོའི་སྐྱོང་ང་ཏང་ཨོ་ནར་བལ་CC ཟ་ཐུབ་ཟ་ཐུབ་པས། ལ་དྭགས་སི་མཁས་པ་ཚང་མ་སི་ཕུན་ཚོགས་ཀ་པི་སྟོབས་ལྡན། དེ་ན་ཚོགས་ང་ཏང་ཀང་ཅུག་ལེ་ཚང་མ་ང་ཏང་ཨུས་ཀོང་ཚང་མ་བཞུགས་ཏེ་པིན། དེ་ན་སྤེ་ར་ཅིག་ཅིག་མ་ཀི་ལེར་ཡོད་པིན་གི། ངའི་སོ་ཞུ་ང་ཅི་དྲབ་པོ་ལི་སི་ཀ་ལ་སང་ངན་ལ་ཅི་ཀ་ཅན་ངའི་ཚང་མ་གང་བོ་དེ་ཞུ་ནས་ཀ་ཅི་སྤེ་ར་ཡོད་པིན། དེ་ན་ང་ཏང་ཆོས་ལུགས་ཚང་མ་ཨུས་ཀོང་ཚང་མ་དེ་ན་ད་ཌེ་ལི་གེ་ཤན་ཅིག་ཁྱེར་ཅེས། ཀའོ་ཨིན་ཀླུ་སིབ་ཌེ་ལི་གེ་ཤན་ཅིག་ཀའོ་ལ་དྭགས་རི་པི་རི་ཛེནཊ་ཅོ། སིར་པར་ཊི་ཅིག་ཅིག་མ་ཚང་མ་དེ་ན་ཐུག་སེ་ལ་དྭགས་པོ་ཁོ་རང་ཀ་པར་ལི་མེནཊ་ནང་ང་ཏང་སྲིད་བློན་ནི་ཀ་ཁྱེར་ཏེ་ནང་བློན་ནི་ཀ་ཁྱེར་ཏེ་ང་ཏང་ཞུ་ཅེས་ཀི་ལ་དྭགས་ལ་ཐུགས་རྗེ་ཆེ། ཉེ་རང་མ་རྒྱལ་ལ་ང་ལོ་70ནང་མ་ཐོབ་ཀ་ནི་གཉིད་ལམ་པོ་ཁུངས་མེད་ཅེ་ཉེ་རང་སལ་སྐྱོ་ས་ང་ཐིན་ཅིག་ནི་མ་ནི་ཚོར་ཅེས་མེད་རག་མ་ག་ཡུ་ནི་ང་སལ་ཏེ་མེད་ངན་ཅེས་མི་རུག་ཞུ་ཞུ་ཟེར་ཅེས་ང་ཌེ་ལི་གེ་ཤན་ཅིག་ཁྱེར་ཅོ་པིན། སྐྱོ་མ་ཁེས་ཅི་རྒྱུ་མཚན་ཅིག་མ་ཁེས་ང་ཅང་ཟེར་ཐུབ་ཅེས་མེད་རག་རྒྱུས་མེད། ཀོང་རེས་པར་ཊི་ཕྱོགས་ནས་ངའི་10 པོའིནཊ་ཨེ་ཇེན་ཌ་ངའི་ཕུལ་པིན་ཞུ། དེ་ན་མ་ཁག་ཅན་ཁག་ཅན་ཅང་ཨལ་ཏུ་ཕུལ་ཏུ་སྤེ་ར་མན་པ་ཨིན་ན་སིགས་ཤེ་ཌུལ། ཨི་རུ་མའི་ནིང་ཆ་མ་གོས། བཟོ་གྲྭ་ཁང་སྤེལ་མ་གོས། སོ་ཡང་སི་ཐོག་ཅི་ན་ཅི་ས་ན་ཀུན་ཐོག་ང་ཏང་ཨི་ཀ་མོལ་ཟེར་ར་ཙོགས་ཡ་ཅི་ས་ན་ཀུན་ཀ་ཀ་ནི་ང་ཏང་འཇིགས་སྣང་ཐོག་ཡིན། ཀི་ང་ཏི་ལས་ན་ཀུན་ང་ཏི་ཚིར་པེ་ཀུན་ང་ཏི་ཀ་ནི་ཡལ་ཆེ་སི་སྤེ་ར་ཐོག་ས་ཀ་ཡལ་ཆེ་སི་སྤེ་ར་ཐོག་དེ་རིང་ས་ཀ་བཙོང་ཚར། བཙོང་ཅེས་འགོ་ཚུགས་སོང་ཚར་འདུག། སོ་པ་སང་ཏེ་སྤེ་ར་ཚང་མ་ཞུས་ཏེ་ངའི་ཀོན་སིལ་ལ་ཀོན་སལ་ཊེ་ཊིབ་ཀ་མི་ཊི་ང་ཕུལ་ཏེ། ཅ་ལག་ཅིག་ཅིག་ང་ཏང་སྐྱོང་ཧ་གོ་ཏེ་ང་ས་ག་ལེ་ཀེ་ཐོ་ས་ར་ར། ཕིཕ་ཤེ་ཌུལ་སིགས་ཤེ་ཌུལ་ཡུན་ང་ཏང་མ་ནེ་ཀི་ཀ་གན་ཀི་ལེ་ཆོག་སི་མ་ཁག་ཅན་འདྲ། སྤེ་ར་སྐྱོང་ནོ། ཨིས་ཤེ་ཌུལ་ཀུན་ཅི་པེ་ཆོག་སི། ཤེ་ཌུལ་སོ་ཆུང་ཏེ་པེ་ཆོག་སི་ཀྱག། ཀྱེ་ཀ་ཇ་ག་གུན་ནི་ནང་ང་ཝ་ཊྲའི་བལ་དུག་ཧེ། ཨི་ཊྲའི་བལ་གུན་ནི་ཁུ་རི་ཀལ་ཅར་ཅིག་དུག། ཁོ་རང་རྩ་ཁྲིམས་ཤིག་དུག། པགས་སྟོན་ཅོ་ཅེས་ཟེར་འགྲོ། ས་ཀྱད་ཏོ་ཅོ་འགྲོ། ཡ་ཏེ་ན་ཙོགས་ང་ཏང་དུན་དང་ཅོ་ཅེས་ཟེར་འགྲོ། ནོརཐ་ཨིསཊ་གུན་ མེད་ན་ཨི་གུན་ཚོ་ཅིག་ང་ཏང་པྲོ་ཊེཀ་ཅོས་ཏེ་བོར་དགོས་སུག་ད་མ་ནི་ཊྲའི་བལ་གུན་ཡ་ཅེ་འདུག་པ་སང་ཙོགས་ཤིག་ཤེ་ཌུལ་ཅིག་ཅོས་ཀྱག། ཕིཕ་ཤེ་ཌུལ་སིགས་ཤེ་ཌུལ་ཟེར་ཁན་ཅིག་ཅོས། མ་ཕིཕ་ཤེ་ཌུལ་སིགས་ཤེ་ཌུལ་ཉིས་ཀའི་དོན་དག་པོ་དེ་ནོག་གི་ཊྲའི་བལ་ཨེ་རི་ཡ་པྲོ་ཊེཀ་ཅོ་ཅེས། ཨོ་ཊོ་མེན་མེད་དེ་ན། ད་ཕིཕ་ཤེ་ཌུལ་ནི་ཅོ་ཀྱག་ཟེར་དེ་ན་ཀའུན་སིལ་དུ་བ་མ་ནོག། དེ་ན་ང་གོ་མེན་ཊི་རི་ཇི་ནལ་ཀའུན་སིལ་ཡ་ཌིས་ཊྲིཀ་ཀའུན་སིལ་ཅོ་མ་ནོག་ཅོ། དེ་ན་ཨེཌ་ཝའི་ཛ་རི་ཀའུན་སིལ་ཅིག་ཅོ། དེ་ཊྲའི་བལ་ཨེ་རི་ཡ་གུན་ན་མཁས་པ་ཚང་མ་ཁྱོངས་སེ་ཨེག་ཊྲའི་བལ་ཨེཌ་ཝའི་ཛ་རི་ཀའུན་སིལ་ཅིག་ཅོ་ནོག། དེ་ཊྲའི་བལ་ཨེཌ་ཝའི་ཛ་རི་ཀའུན་སིལ་པོ་ད་གོ་སི་ཊེཊ་ཨིན་ན་གོ་དུག་སེ་འདུག་ཡ་ཡུ་ནི་ཡན་ཊེ་རི་ཊོ་རི་ཨིན་ན་གོ་དུག་སེ་ཅི་ཡོད་ན་གོ་ཝར་ནར་རི་ཐུ་རུ་ཁོང་ལ་ཨེཌ་ཝའིས་བཏང་ཅེས་ཡུ་ཅོ་གོ་ཤེས་འདུག། དེ་ནས་ཁོང་ནི་ཨེཌ་མི་སི་ཊྲེ་ཤན་པོ་དེ་གཞུང་དུ་ཞུ་ལ་ནོག། དེ་ན་ཀའུན་སིལ་དུ་བ་མ་ནོག། དེ་ན་ཀའུན་སིལ་དུ་བ་མ་ནོག། དེ་ན་ཀའུན་སིལ་ལོ་དེ་བོ་སི་རིཕ་ཌའི་རེཀ་སེན་ཊྲལ་གོ་མེན་ཊི་ནི་དབང་ཆ་ཀྱག། ཌའི་རེཀ་སེན་ཊྲལ་གོ་མེན་ཊི་ནི་དེ་ཨེཌ་མི་སི་ཊྲེ་ཤན་པོ་ཞུ་ལ་ནོག། དེ་ཊྲའི་བལ་ཨེ་རི་ཡ་བོ། ཤོད་པ་སང་ད་སིགས་ཤེ་ཌུལ་ན་ཅོ་ཀྱག་ཟེར་ན་སིགས་ཤེ་ཌུལ་ན་གོ་ཝར་ནར་ལ་གོ་མེན་ཊི་ལ་གལ་ཏེ་སྐྱོད་རྒྱུ་ཆ་ན་བ་ཨི་རྒྱལ་ཁབ་པེ་ན་ཨི་ཡུལ་པེ་ན་ཊྲའི་བལ་ཀོ་མུ་ནི་ཊི་འདུག་འདུག་ཧེ་ཟེར་ན། ད་ཕོར་ཨེག་ཛམ་པལ་ང་ཏང་ལ་དྭགས་པོ་སི་ཊེཊ་ཅིག་པེ་ན་ལེ། འབྲོག་པ་ཀུན་ང་ཏང་ཊྲའི་བལ་ཀོ་མུ་ནི་ཊི་ཞུ་རུག། བ་ཨི་ཀུན་སྲུང་སྐྱོབ་ཅོ་གོ་ཤེས་ཐབས་ཅན་འདུག། ཁོ་ང་ཏང་ཊྲའི་བལ་ཀའུན་སིལ་ཅོ་ཨིན་ཟེར་ནོག་དེ། ཁྱོད་ལ་ང་ཏང་ཧིལ་ཀའུན་སིལ་དང་། ཁྱོད་ལ་ང་ཏང་དབང་ཆ་དང་ནོག། ཁྱོད་ལ་ང་ཏང་སིགས་ཤེ་ཌུལ་ལ་ཤོང་ཅོ་ནོག། དེ་ནས་ཁོ་ན་རྩ་ཁྲིམས་ཅོ་ཅོ་ནོག། ཅི་ཚང་མ་དང་ནོག། ཇུ་ཌི་ཤ་རི་ཨེག་ཛི་ཀིའུ་ཊིབ་ནང་ལེ་ཇིས་ལེ་ཊིབ་པ་ཝར་ཚང་མ་དང་ནོག། ཁྱོད་ཤོད་དང་སིགས་ཤེ་ཌུལ་ན་ཌིཕ་རེནས་པོ་དེ་ཡོད་ཀྱག། ཨི་ཉིས་ཀའི་དོན་དག་པོ་དེ་ཡོད་ནོག་གི་ཡུལ་ཅིག་ན་ཊྲའི་བལ་ཨེ་རི་ཡ་ཡོད་ན་ཁྱོད་པྲོ་ཊེཀ་ཅོ་ཅེས། ཁྱོད་སྲུངས་ཏེ་བོར་ཅེས། སྐྱོབས་ཏེ་བོར་ཅེས། ཡན་ཡོད་ཅིག་ཤིག་མི་ཆུག་ཅེས། འཇིག་རྟེན་གང་པོའི་ནང་ང་ཀ་རུ་ཀ་རུ་ཊྲའི་བལ་ཀོ་མུ་ནི་ཊི་ཁྱོད་སྐྱོབས་ཏེ་བོར་ནོག་ཚང་མས། ཡ་ན་ཀ་རུ་གཟིགས་སང་ཨོ་སི་ཊྲེ་ལི་ཡ་ང་ཏང་ཨེ་བོ་རི་ཇིན་གཟིགས་སང་ཀ་རུ་གཟིགས་སང་། ཊྲའི་བལ་ཨེ་རི་ཡ་ཚང་མས་ཞུ་ནོག། ཡུ་ནའི་ཊེཌ་ནེ་ཤན་ལ་ཟེར་ནོག་ཀ་རུ་ཊྲའི་བལ་ཀོ་མུ་ནི་ཊི་ཞུ་ས་ཁྱོད་སྐྱོབས་ཏེ་བོར་ཞིག་མོ་ཅུག་ཁྱོད་མ་བདེ་མོ་ནོག། པ་སང་དེ་ཀལ་ཅར་པོ་པྲོ་ཊེཀ་ཅོ་ཅེས་པེ་ཡ་ཁྱོད་ད་སིགས་ཤེ་ཌུལ་ནང་ང་དེ་ཊྲའི་བལ་ཨེ་རི་ཡ་ན་ལེ་ཇིས་ལེ་ཊིབ་པ་ཝར་ཐོབ་པ་ནོག། ཨེག་ཛི་ཀིའུ་ཊིབ་པ་ཝར་ཐོབ་པ་ནོག། ཇུ་ཌི་ཤལ་པ་ཝར་ཐོབ་པ་ནོག། ང་ཏང་ཡུ་ཊི་བོ་ཝི་དའུཊ་ལེ་ཇིས་ལེ་ཅར་མ་ནེ་མ་མོལ་པིན། ཝི་དའུཊ་ལེ་ཇིས་ལེ་ཅར་རི་མ་ལབ་པ་ཏེ་ནོག་གི་ཡུ་ཊི་ཐོབ་ཐུགས་རྗེ་ཆེ། མར་ང་རྩ་ཁྲིམས་ཅོ་ཉན་ན་མེད། གཞུང་གི་ཅི་དབང་ཅི་ཐབས་ཆག་ཅི་ལྟ་ན་ཏེ་ཀ་ཨེ་པ་ལའི་ཆ། དེ་རིང་ལ་དྭགས་སི་ཡུ་ཊི་ཁུ་ལ་ཡུ་ཊི་ནོག། ཅན་དི་གར་ཙོགས་སོང་ནོག། ལྡི་ལི་ཙོགས་སོང་ནོག། ག་ཟོ་ངས་ང་ལ་ཞུ་ས་ཀྱད་མེའོ་ཚར་མེའོ། ཐོ་རེ་ལྡི་ལི་ནེ་ཌི་ཨེལ་ག་རི་ག་ལི་ཕི་ལིག་ཉོ་ནོག། ཏེ་ཡོང་སེ་ཀ་ག་རི་ཕུ་ཅོ་སོང་ཆག་སི་ནོག། སོ་མ་སེ་ངས་ཇུ་སེ་དོན་དག་པོ་ཏེ་ཡིན། གི་སིགས་ཤེ་ཌུལ་ཐོབ་པོ་ཤེས་མ་ཁག་ཅན་ནོག། ཧ་ད་ལྡེ་མོ་ལྡེ་མོ་ཨིན་ན་ང་ཏང་ངས་ཞུ་བ་ཏེ་ཕུལ་ང་ཏང་འུ་སྐྱོང་ཚང་མ་ང་ཏང་ལ་དྭགས་སི་འུ་སྐྱོང་ཚང་མ་ཇུ་ང་ཏང་ཐེ་ཚོམ་སྤེ་ར་ཟ་འདུག། ཐེ་ཚོམ་སྤེ་ར་མ་ཟ། ལ་དྭགས་ལ་སིགས་ཤེ་ཌུལ་ཏེ་ཏེ་ལྡེ་མོ་འགྲུལ་ཅེས་ཟེར་ནོག། ཡུ་དང་ཅེས་སི་རྒྱུ་མཚན་པོ་ཏེ་ནོག་གི་གྲའུན་ཌ་ཏེ་ཏེ་ང་ཏང་རྒྱ་ལ་ཏེ་ནོག་གི་ནེ་ཤ་ནལ་ཀོ་མི་ཤན་པོ་ཤེ་ཌུལ་ཊྲའི་བལ་ཏེ་ཟེར་ཏེ་ཡོད་ཀྱག། གི་ལ་དྭགས་སི་ན་ཨོལ་རེ་ཌི་96-97% ཊྲའི་བལ་ཨེ་རི་ཡ་འདུག། རྒྱ་དེ་ན་ཊྲའི་བལ་ཀོ་མུ་ནི་ཊི་རྒྱ་དེ་ན་རྒོས་ཏེ་འདུག། 97% པོ་པུ་ལེ་ཤན་པོ་ཊྲའི་བལ་ཀོ་མུ་ནི་ཊི་བཞུགས་འདུག། ཀྱོ་མ་གྲའུན་ཆེན་མོ་ནོག། མ་ཏི་པི་ཡ་གི་ཡུ་ལ་དྭགས་པོ་ཊྲའི་བལ་ཨེ་རི་ཡ་ཌི་ཀི་ལེར་ཅོ་ཅེས་ཞུ། ཅི་ཌི་ཀི་ལེར་མི་ཅོ། གལ་ཏེ་ས་ནོརཐ་ཨིསޓ་ན་ཊྲའི་བལ་ཀོ་མུ་ནི་ཊི་འདུག་སྟེ་ན་རྒྱལ་ཁབ་ནེ་92-93%་60% ན་ཊྲའི་བལ་ཨེ་རི་ཡ་ཌི་ཀི་ལེར་ཅོ་ཡོད་ན་སིགས་ཤེ་ཌུལ་ན་ཁྱོང་ཡོད་ན་ང་ཏང་ད་97% ང་ཏང་ཊྲའི་བལ་ཨེ་རི་ཡ་ཌི་ཀི་ལེར་ཡོད་དོ་ནོག། ཀ་ནེ་ཤ་ནལ་ཀོ་མི་ཤན་པོ་ཤེ་ཌུལ་ཊྲའི་བལ་ཕུགས་ཏ་དང་ཁོང་ནེ་བརྟག་དཔྱད་མཛད་དེ་ཁོང་ནེ་Ministry of Law, Ministry of Justice, Ministry of Tribal Affairs ཀ་ནེ་ཨེ་པུ་རུ་ཝལ་ལེན་ཏེ་Ministry of Home Affairs ཁོང་ནེ་ཤུ་གུ་སལ་དུག་ཀྱག། ཏེ་ང་ཏང་ཐེ་མ་གྲའུན་ཆེན་མོ་ཞིག་ནོག་གི་ང་ཏང་ཊྲའི་བལ་ཨེ་རི་ཡ་ཌི་ཀི་ལེར་མཛད་དུག། ཁོ་སང་སིགས་ཤེ་ཌུལ་ཏེ་ཏེ་ཐོབ་ཅེས་ང་ཏང་ཁག་ཅན་ཨིན་ནོག། ཏེ་ང་ཏང་ཀུ་ཅོ་ཨང་སར་གོ་ཤེས་མ་ཁག་ཅན་ཨིན་ནོག། ང་ཏང་ཨི་དབང་ཆ་ཚང་མ་རང་སྲོག་ཚུགས་པ་ཐོབ་ཨིན། ད་ལ་སི་ངོ་སོ་ང་མི་ནིཊ་ཅིག་ཞུ། ད་ལྡེ་མོ་ཏེ་ནོག་ལེ། ང་ཏང་ཅི་ཟེར་ན་སིགས་ཤེ་ཌུལ་ན་རི་ཇི་ནལ་ཀའུན་སིལ་ཅོ་གོས་ནོག། ཌིས་ཊྲིཀ་ཀའུན་སིལ་ཅོ་གོས་ནོག། ལྡེ་མོ་ཏེ་ནོག་ང་ཏི་ཀ་ཨོལ་རེ་ཌི་ཀའུན་སིལ་ཡོད་དེ་ནོག། ཨོལ་རེ་ཌི་ང་ཏང་ཀའུན་སིལ་གྲུབ་དེ་ནོག། ཀའུན་སིལ་ལི་གྲ་སྒྲིག་མ་རྒྱས་པ་དེ་ནོག། མ་རྒྱལ་ལ་དེ་ནོག། ཨི་ཀ་ང་ཏང་སིགས་ཤེ་ཌུལ་པོ་ང་ཏང་ནི་ཀོ་སལ་ན་ཀའུན་སིལ་གོ་མ་ནེ་ཅོ་གོ་ཤེས་ཁག་ཅན་མ་ནེ་མེད་ཀྱག། གོ་སྟོང་མ་ནེ་མེད་ཀྱག། མ་ལྡེ་མོ་ཅོས་སེ་འགྲུལ་ཅེས་ཟེར་ནོག། ཇུ་ཌི་ཤ་རི་མ་བཏང་ན་རིག་ང་ཏང་ལེ། ཇུ་ཌི་ཤ་རི་ང་ཏང་ཨོལ་རེ་ཌི་ཇམ་མུ་ཀ་ཤི་མིར་ནང་ལེབ་པ་ལ་ང་ཏང་ཧའི་ཀོར་ཊི་དེ་ནོག། ཇུ་ཌི་ཤ་རི་པ་ཝར་མ་བཏང་ན་རིག། ང་ཏང་སིར་ཨེག་ཛི་ཀིའུ་ཊིབ་ནང་ལེ་ཇིས་ལེ་ཊིབ་པ་ཝར་བཏང་ན་ཀའུན་སིལ་ལ་ང་ཏང་ཀ་ནུན་ཅོ་ཅེས་པོ་བཏང་ན་ལེ། ཀ་ཟུག་བོ་ཌོ་ཊེ་རི་ཊོ་རི་ཡལ་ཀའུན་སིལ་ལ་1993ན་བོ་ཌོ་ཧིལ་ཀའུན་སིལ་ཅོས་ཀྱག། སི་ཊེ་ཅུ་ཊོ་རི་བོ་ཌི་ནོག། དག་ས་ང་ཏང་ཨི་ཧིལ་ཀའུན་སིལ་པོ་སི་ཊེ་ཅུ་ཊོ་རི་བོ་ཌི་ནོག། ཀ་ནུན་ཅོ་ཉན་ན་མ་ནོག། ཏོ་ཅེ་ལེནཇ་ཅོ་ཉན་ནོག་ཀོར་ཊི་ན་ལེ། དེ་རིང་ཀའུན་སིལ་ཀ་ནུན་ཅོ་ན་ཏོ་ཅེ་ལེནཇ་ཅོ་ཉན་ནོག། སོང་པ་སང་ང་ཏང་ཀོན་སི་ཊི་ཊུ་ཤན་པ་ཝར་ཐོབ་ཅེས་སི་ཕི་ཡ་ང་ཏང་ཨི་སི་ཊེ་ཅུ་ཊོ་རི་བོ་ཌི་ནི་ང་ཏང་ཀ་ཟུག་བོ་ཌོ་ཧིལ་ཀའུན་སིལ་2003ནི་ནང་ང་བོ་ཌོ་ཊེ་རི་ཊོ་རི་ཡལ་ཀའུན་སིལ་ཅོས་སིགས་ཤེ་ཌུལ་ནང་ཁྱོངས། ང་ཏང་དེ་ན་ཙོགས་ལ་ང་ཏང་ཨི་ཀའུན་སིལ་པོ་ལ་ཨེམ་པ་ཝར་ཅོ་གོས་ནོག། སིགས་ཤེ་ཌུལ་ཐོབ་གོས་ནོག། དེ་ཏེ་ང་ཀོང་རེས་པར་ཊི་ཡོགས་པ་དེ་ང་ཨི་ཀ་དེ་ཕི་ཡ་ང་ཀུ་ཅོ་རྒྱག་ས་ཅེས་ཚང་མ་ལ་ཐུགས་རྗེ་ཆེ། ཨི་སྟིང་ན་དེ་ནེ་བི་ཇེ་པི་པེ་རེ་སི་ཌེནཊ་རྡོ་རྗེ་དབང་ཕྱུག་ག་ཞུ་ཕུལ་ཨིན། དེ་ནེ་ཉེ་རང་སིགས་ཤེ་ཌུལ་སྐོར་དང་འབྲེལ་ཏེ་གསུང་བཤད་སལ་ལ། ཚང་མ་ལ་ཇུ་ལེ། ཚང་མས་མ་རྒྱས་པ་མོལ་ལ་མཛད། དེ་ནང་ནང་ཚང་མས་སངས་རྒྱས་ལ་བཀའ་གནང་རྒྱ་ལེ་མོལ་ལ་མཛད། ཀུན་སློང་བཟང་པོ་ཡོང་ཅེས་མ་ཁག་ཅན་ཨིན་ནོག། ངས་དེ་རིང་ནང་ཞུ་བ་སུ་ཞིག་གིས་ཨི་ཤུ་བོ་ཕིང་ཡ་ན་ཀུན་སློང་བཟང་པོ་ཡོད་ད་མེད་དེ་བའི་སྐབས་མ་ང་ཏང་སྤེ་ར་ཆེན་མོ། ཨོར་བྷ་ར་ཏི་ཡ་ཇན་ཏ་པར་ཊི་ཀུན་སློང་བཟང་པོ་ན་མཉམ་པོ་ཡུ་ཊི་བཏང་སྟེ་ཡོད་ན་ངས་ས་མ་རག་སིགས་ཤེ་ཌུལ་ཁག་ཅན་མེད་ཅེས་ས་མ་ན་མེད་འགྲོ། དེ་སང་ཆེ་རིག་བཏང་ཅེས་སི་རེ་བ་ང་ཡིན། ད་སྤེ་ར་བོ་དག་ས་ཡི་ཀ་ན་ཡིན་ན་ཟུག་ག་ཚང་མའི་ཚ་ན་ཡོད་ཅེས་པོ་མ་རྒྱལ་ལ་ཡིན། མ་བཀའ་དྲིན་ཆེན་མོ་ནོག་གི་མི་ཚང་མ་ཚ་ན་ཡོང་སྟེ་ཡིན་ན་སྐྱོད་དེ་ཡིན་པའི་ཀ་ཌིས་ཀ་ཤན་མཛད་ཅེས་པོ། ལེ་ཀིན་སིགས་ཤེ་ཌུལ་པོ་ཅི་ནོག་སུ་ཡང་མ་མོལ། ཨི་བོ་ཀ་ཟུག་ག་རད་དགོས་ཤེས་ནོག་མོལ་ཁན་ནི་སྤེ་ར་ས། རད་དགོས་མ་ན་མི་ཡོང་། ནམ་ཚུགས་པ་བྷ་ར་ཏི་ཡ་ཇན་ཏ་པར་ཊི་ཡོད། ཨོ་དེ་ནི་དེ་སང་རྒྱལ་ལ་དག་ས་ང་ཏང་དག་ས་ཡུ་ཊི་བའི་ང་ཏང་ངི་བིས་ནེས་རུལ་པོ་ད་རུང་མ་འགྲུབ་པ་ཡོང་། ཚང་མས་སྤེ་ར་དེ་ཙོགས་དང་ཟེར་འདུག། དེ་རིང་མདང་ན་མ་ཁྱོངས་ཀྱང་ང་ཕྲུ་གུ་དེ་རིང་གོ་སེ་ཟེར་ན། ད་ལྔ་དྲུག་བདུན་བརྒྱད་དགུ་ཧྲུག་གོ་ཟེར། དེ་ན་ཙོགས་ལ་ང་ཏང་དག་ས་དཔེ་ས་མ་ཨི་མེ་ན་དྲག་པོ་ཅིག་འདུག་དེ་མོ་ཙམ་ནོ། ལ་དྭགས་ན་ཡུ་ཊི་བོ་མ་སྤེ་ཤལ་ཅིག་ག་ལྗོངས་སི་ནང་མེད་ཁན་ནི་ཡུ་ཊི་ཞིག་ག་བའི་ང་ཏང་རེ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀའུན་སིལ་གཉིས་པོ་ལེ་ནང་ཀར་གིལ་ལ་བོར་ཅེས་པོ་མ་སྤེ་ར་ཆེན་མོ། ཨོར་མཉམ་པོ་མཉམ་པོ་དེ་བའི་ནང་ང་ཡང་ཡུ་ཊི་གུན་ལ་མེད་ཁན་ནི་ང་ཏང་ཨི་བའི་ནང་ང་པ་ཝར་ཡོད་ཅེས་པོ་དེ་སང་སྤེ་ར་ཆེན་མོ་ཡིན་ཡང་པོ་ཧ་གོ། ལེན་པོ་ང་ཏང་ཨི་ཙམ་ཞིག་ང་ཏི་ལ་ཇེ་སེ་ས་ཀྱད་ཀྱི་སྤེ་ར་མ་མང་པོ་ད་ས་ཀྱད་ཁྱེར་དུ་ཡང་འདུག། ས་ཀྱད་པོ་ཙམ་ཞིག་ཡོད་དེ་བོ་ཀའུན་སིལ་ལ་ཡོད་ཁན་པོ་ང་ཏང་ཧ་གོ། ཇེ་སེ་ང་ཏང་སིགས་ཤེ་ཌུལ་ལི་ས་ཀྱད་སྐྱོབ་འདུག་མོལ་ལེ་ན། སིགས་ཤེ་ཌུལ་ལི་ནང་ང་ཕོ་རེསཊ་ལེན་སྐྱོབ་འདུག། ཀ་རུ་ཀ་རུ་ཡུ་ཊི་ང་ཏང་སིགས་ཤེ་ཌུལ་ལི་དེ་རུ་75% ཕོ་རེསཊ་ལེན་ཡོང་འདུག་ལ་རེ། ང་ཏང་དེ་རུ་གོ་ཝར་མེནཊ་ལེན་ཁ་ལི་ལེན་མ་ནེ་ཕོ་རེསཊ་ལེན་1% ཡང་མེད་ད་ལོ། 1% སྐྱོབ་སེ་ནང་པ་ཀི་90%པོ་ཆ་བཅུག་ཡོད་མོལ་ན། དེ་མེད་མ་ནོག། ད་པྲའི་ཝེཊ་ལེན་ཡིན་ན་སྤེ་ཤལ་པྲའི་ཝེཊ་ལེན་ལ་པྲོ་ཊེག་ཤན་མི་ནུག་མོལ་ན། ང་ཏང་ཨི་ཨ་མི་ཆེས་ཀུམ་དུ་ནི་མོལ། ང་ཏང་ཧི་ཀའུན་སིལ་ལ་ཨེམ་པ་ཝར་སམ་ཅིག་ཅོ་ནང་ཅོན་མོལ་ཏེ། དེ་ཙོགས་སི་ཌི་མཱནཌ་ཅིག་ཅོན་ན་ང་འོ་དེ་མོ་སོ་ཅེ་ར་ང་ཏང་པྲའི་ཝེཊ་ལེན་མོལ་ནང་སྐྱོབ་ཅེས་ཤིག་གོ་ཟུག་པ་ཀི་ཁྲིག་འདུག་དེ་མོ་འདུག་མོལ་ན། ཀལ་ཅར་ནང་ལེང་གུ་ཨེཇ་ནང་ཅི་ཚང་མ་སྐྱོབ་ཅེས་སི་ཕི་ཡ་ང་ཏང་ངི་ཀའུན་སིལ་བོ་ཡོད་དེ་རོ། ཀའུན་སིལ་ལ་དེ་སང་ངི་པ་ཝར་མང་ང་ཅོས་ཏེ་དེ་སྐྱོབ་ཅེས་སི་ཚང་མ་ཅོག་ལ་རྒྱལ་ལ་རིག་ག་ཟུག་ག་ཏྲེ་ནི་ཇལ་ཏ་ས་ལེ་ན་མལ་ཇོག་དེ་རིག་སྐྱོབ་ཅེས་འདུག་ས་མ་ར། ཡང་ང་ཏང་ག་ཟུག་ག་པྲོ་ཊེསཊ་ཅོ་རྒྱལ་མང་ཤོས་ལ་ང་ཞེ་ཅོ་ཅན་སྐྱོད་ཅིག་གེ་ཟེར་ཁན་ཚོགས་མ་ན་ད། དེ་རིང་ང་ཏང་ཚོགས་ཐོག་ན་ཅུང་མང་པོ་འདུག། ང་རང་ཕྱོགས་ན་ང་མ་མཁས་པ་ཞིག་མན། ང་ཡི་ལི་གལ་སེལ་ང་ཡི་ལོ་ཡར་ལྔ་དྲུག་འདུག་སྟེ་ཁོང་ཡི་རེ་ཀ་རི་སར་ཆ་ཅོ་ཡོད་ཇག་མ་བན་ཅིག་ན་ཕར་ལ། སིགས་ཤེ་ཌུལ་ཡོད་ཁན་ནི་ཇ་ག་མང་པོའི་ནང་ང་ང་ཞ་སི་ཊེཊ་ཧུཌ་གོས་ཟེར་ཏེ་ཀུ་ཅོ་བཏང་ཁན་མང་པོ། མང་པོའི་ང་ཞའི་ཨི་བའི་ནང་ང་ཨེ་མེན་མེནཊ་མ་མང་པོ་གོ་ཤེས་འདུག། དེ་བའི་ནང་ང་ཀ་མི་འདུག་མོལ་ཁན་ནང་མོལ་འདུག། ཇ་རེ་ཨ་ཞང་སང་པེ་ལེ་མོལ་ལ་མི་ར་དེ་ང་ཞ་ཨེམ་པི་ཚ་ར་ཌིས་ཀ་ཤན་ཆ་ཚ་ར་སིགས་ཤེ་ཌུལ་ཙོག་པོ། དེ་རིང་བདེ་མོ། སོང་པ་དེ་ན་ཙོགས་ལ་ཨི་བའི་པྲོས་ཨེན་ཀོནས་པུ་ར་པ་ཏ་ཆ་གོས། ང་ཏང་ལ་དྭགས་ལུང་རྒྱ་ཕན་གོས། ཀི་ཨི་སིགས་ཤེ་ཌུལ་པོ་མ་བདེ་མེད་ཡིན་ན་སིགས་ཤེ་ཌུལ་ཡིན་ན་ང་ཏང་ཚང་མ་ལོག་སེ་ར་གོས། སིགས་ཤེ་ཌུལ་པོ་ཀམ་པི་ལིཊ་ལི་ཕན་ཆེ་མེད་ན་དེ་བའི་ནང་ཨེ་མེན་མེནཊ་ཁྱོངས་ཏེ་ལ་དྭགས་ལ་ཕན་ཆེ་ཞིག་གོས། ལ་དྭགས་སི་ཤུགས་སྐྱོབ་ཡོང་གོས། ཨི་བའི་ནང་འཇིགས་སྣང་སྐུལ་ཏེ་མི་ཀུན་ལ་ད་རེ་ནི་མ་ན་བི་ཇེ་པི་ཟིག་ཤིག་འདུག་གེ་མ་ན་ལ། ཐུགས་རྗེ་ཆེ་ཡང་རེ་རེག་མོལ་ལོ། ཡུ་ཊི་ཁྱོངས་སེ་ཐུགས་རྗེ་ཆེ་མོལ་ལ་ར་ཨེར་པོར་ཨེགས་པེན་ཤན་ཅོ་རུག། ལ་དྭགས་ལ་དེ་རིང་ཚུགས་པ་མ་ཐོབ་ཁན་ནི་མེ་ཌི་ཀལ་ཀོ་ལེཇ་ཡུ་ནི་ཝར་སི་ཊིས་ད་རུང་མ་བདེ་མོ་མང་པོ་ང་ཞ་མ་དཀགས་པོ་ཏེ་ཡོད། དག་ས་ཨེལ་ཇི་སྐྱོད་ཡོད། ཨེལ་ཇི་ཨོ་ཕིས་མེད་ད་ལ་ད་རུང་ས་མར་ལེབ་སེ་མ་ནི་ཨོ་ཕིས་སེ་ཉན་ན་མི་རུག། བིས་ནེས་རུལ་པོ་གང་མ་འགྲུབ་འདུག། ཙ་པིག་འགྲུབ་བཅུག་སེ་དེ་བའི་ནང་ང་ཡོན་ཏན་སོང་འདུག་མོལ་ན་སྤེ་ར་བདེ་མོ། ཅང་མ་འགྲུབ་པ་ལ་ང་ལ་ཡོན་ཏན་ཡོན་ཏན་པག་ཀ་ཡོང་ཅེས་ཟིན་འདུག་མོལ་ན། དེ་ནས་ང་ད་དེ་བོ་དེ་ནས་ཐོག་མེད། ཡང་ངས་ཡིན་ན་ཟུག་ག་ཨོབ་ཛར་ཝེ་ཤན་ནང་ནེ་ཅུ་རལ་ཨོབ་ཛར་ཝེ་ཤན་ནང་དེ་བང་ཡོད་དེ། ཡིན་ནའང་བི་ཇེ་པི་ང་གཅིག་པོ་མ་རེད་མི་རུག། ཀོང་རེས་ལ་ང་ཁྱོང་ཅེས་ཤིག་ཡོད་མེད་འགྲོ། ང་ད་པྲེ་སི་ཀ་ལབ་སང་བེ་ལེན་སི་ཅོ་ལོ། ཨ་རེ། Because he was an ex-member of Minority Commission of India. He has been invited. He's a Congress leader. He has been invited. དོ་ལེ་ཐུབ་མེད། ངས་སྔོན་ལ་ཀ་ལེ་པི་ལིས། ངས་སྔོན་ལ་ཞུ་ཁན་ཙོགས་ལ་དེ་ནི་ང་ཞ་ཡིན་ན་བི་ཌིའོ་ཀོན་ཕ་རེན་སི་ནང་ཅི་ཚང་མ་གྲ་སྒྲིག་ཅོས་སེ་ཡང་སྐྱོད་ད་མེད་དེ་ན་ང་ཞ་སོ་བ་ངས་ར་ཞུས་སོང་། དེ་ན་ངས་པི་ལིས་པི་ལིས་པི་ལིས། ཨ་ཞང་སང་པེ་ལེ་ང་ལ་ཨེས་ཊི་ཀོ་མི་ཤན་ནི་ཨ་ཟུག་མེམ་བར་ཞུགས་སོང་ནོག། དེ་ཕི་ཡ་ངའི་བོ་ངའི་ཕྱོགས་ན་བེ་ལེ་ཅོས་སེ། ཉེ་དགའ་ཁ་ཆེས་མ་ལ་མ་ནོག་སུ་ཡང་ཀ་ལེ་འདུག་ནོག། ང་ཞ་ཅང་ཙམ་ཞིག་ཕ་རག་ཆ་མེད་ན་ཀ་ལེ། ངའི་ཕྱོགས་ན་ང་ཞ་མ་དྲང་པོའི་ལ་ཅོ། ཉེ་ཞ་བི་ཇེ་པི་ཀ་ངའི་ཅོ་ཞུ་ཀ་ཟེར་ཡ་ངའི་མེ་ཟམ་རེས་པེཀ་ན་མཉམ་པོ་ཀ་ཐུགས་སྟངས་ལ་ཨི་ཟམ་རེས་པེཀ་ན་མཉམ་པོ་ངའི་ཇུ་ཇུ་ད་ཡུམ་མ་ན་ང་ཏང་ཚང་མའི་དོན་ཚ་ཟུག་ཇུ་ཇུ་ཉེ་རང་། ཨི་ཀ་སྐྱོད་དེ་མ་བི་ཌིའོ་ཀོན་ཕ་རེན་སི་གྲ་སྒྲིག་ཅོ་ཟེར་ཏེ་མ་སྐྱོད་ན་དེ་ནི་ང་ཅི་ཅོན་མོ་ལ་ངེ་རང་། མ་ངེ་གང་ད་ཁྱེད་རང་ཅོ། སྤེ་ར་བོ་ཉེ་ཞ་རང་སྤེ་ར་ན་མེ་ཌི་ཡ་སོང་པ་ས་ན་མེ་ཌི་ཡ་མ་ཁག་ཅན་ཅིག་ཡིན་ན་སོ་སའི་ཊི་བེ་ན་དེ་བེ་ཕི་ཡ་བེ་ལེན་སི་ཞིག་ཅོ་ན་དེ་མ་ན་བདེ་མོ་ཆ་ཆེ་རོགས་ཞུ་ཅེས་ཡིན་ཡ་ལེ། བ་ཀི་ངེ་དག་ས་དེ་ན་ཞུ་ཅེས་ཡིན། དག་ས་དེ་ན་ང་ད་ཨེག་དམ་སིགས་ཤེ་ཌུལ་པོ་ཅི་ནོག་སི་ཊ་ཌི་ཅོ་གོ་ཤེས་དེ་མ་ཁག་ཅན་འདུག། སིགས་ཤེ་ཌུལ་ལི་པྲོས་ཨེན་ཀོན་སི་ན་མཁས་པ་མང་པོས་མོལ་ཅེས་ཟེར་ནོག། ཨ་རོ་དེ་བེ་ན་ང་མ་ཅི་བོ་ཚང་མ་དེ་ན་ཟུག་ཁུར་ཁྱོང་སེ་ལམ་དང་ཅེས་ཤིག་ཡོད་འགྲོ་མེད་འགྲོ། སྤེ་ཤལ་ང་ཏང་ཌིས་ཊྲིག་ཀའུན་སིལ་ནང་རི་ཇི་ནལ་ཀའུན་སིལ་ཡོད་ན་ཧིལ་ཀའུན་སིལ་ཀུན་འཐེན་ན་རྒྱལ་ལ་ཆ་ཅེས་ཡིན་ནོག། འོ་ཡོད་ན་དེ་བེ་ན་ང་ཏང་དག་ས་ཀའོ་ང་ཏང་ཌིས་ཊྲིག་ཀའུན་སིལ་ནང་རི་ཇི་ནལ་ཀའུན་སིལ་ཀུན་ལ་པ་ཝར་མེད། དེ་སང་མང་ང་རིག་ང་ཏང་ཀའུན་སིལ་ལ་ཡོད་ན་དེ་ཀུན་འཐེན་གོ་ཤེས་ཡིན་ནོག། དེ་ཚང་མ་བེ་ཀ་ཐུགས་བསམ་མ་རྒྱ་ཆེན་མོ་སལ་ཏེ། དེ་ང་ཏང་ཨི་བེ་ཕྱོགས་ལ་ཉང་ག་སུ་ཞུ་ང་ཏང་ལ་དྭགས་སི་སྲུང་སྐྱོབ་ནང་ལ་དྭགས་སི་ཀལ་ཅར་ནང་ལ་དྭགས་ཀྱི་ལེང་གུ་ཨེཇ་ནང་ལ་དྭགས་སི་ཨའི་ཌེན་ཊི་ཊི་ནང་དེ་ཚང་མ་སྲུང་སྐྱོབ་བི་ཕི་ཡ་ང་ཞེ་དག་ས་སར་ཀར་ཡོད་པ་ང་ཞེ་རེས་པོན་སི་བི་ལི་ཊི་མང་རེ་ཆ་འདུག། སེན་ཊར་སུ་པར་ཐོབ་བཅུག་ཅེས་ངའི་ཁག། སེན་ཊར་ནང་ཌིས་ཀ་ཤན་ཆ་ཅེས་ས་ངའི་ཁག། ཨོར་སོ་སའི་ཊི་ནང་གང་མེ་འཇིགས་སྣང་མ་སྐུལ་ལ་པོ་ཟི་ཊིབ་ཨི་བེ་ཀ་ཝའི་བྲེན་ཊ་ཌིས་ཀ་ཤན་ཅིག་ཆ་བཅུག་ཅེས་ཁག་ཅན་ནི་ནོག་ཞུས་ཏེ་ཞུ་ཅེས་ཐུགས་རྗེ་ཆེ། ད་རུང་ཡང་སྤེ་ར་ཅིག་ཅིག་ལེ། ང་ཏང་ཧིལ་ཀའུན་སིལ་ང་ཏང་ཨི་ཀ་ཡོད་དོ་མེད་དོ་བཞུགས་སོང་རང་སྐྱོང་ཚོགས་པ། རང་སྐྱོང་ཚོགས་པ་ངས་ང་ཞེ་ཏེ་ཞུ་བ་ཕུལ་ཕིན། དེ་ནས་CEC སྐུ་མདུན་མན་དཱལ་ལ་དེ་ནས་ང་ཞ་ཐུགས་མི་ཡང་ཀ་ལ་མཛད་ཟེར་ཏེ་ཞུ་བ་ཕུལ་ཕིན། དེ་ནང་སུའང་མ་སྐྱོད་ད་ཟེར་ནས་BJP ང་ཏང་རང་སྐྱོང་ཚོགས་པའི་འཐུས་མི་ནོག། BJP གཞུང་སྲོལ་རེ་ནོག། དེ་ནས་ཁོང་མ་སྐྱོད་ན་དེ་ནས་ང་ཞ་མ་སྐྱོ་མོ་སོང་ཅིག་ཕྱོགས་ཤིག་ན་ཅི་ཟེར་ན་རང་སྐྱོང་ཚོགས་པ་སྐྱོད་དེ་ཡིན་པ་ཁོང་རང་ཐུགས་བསམ་པོ་མི་མང་སི་མདུན་ལ་བོར་ཕིན་ན་དེ་རིགས་སྐྱོད་ཅེས་ཕིན། ཡ་གུ་རུབ་ལེ། ཨེ་ཌི་ཤན་ཅིག་ཡ་ཐུགས་བསམ་ཚ་ཚ་མང་པོ་ཞིག་ཐུགས་བསམ་ཡང་ཅི་ཅིག་ཡ་ལེ། དེ་སང་ལ་དེ་ནས་ཀ་ཚེ་རིང་ལག་རུ་བང་ཡ་ལེ། ཞུ་བ་ཕུལ་པིན། དེ་ཁོང་དེ་ཉན་ཆ་མིན་ན་ད་དེ་ཟུག་ན་ཇམ་མུ་ན་ཡོད་ཅུས་ཏེ་དེ་ལེ། མ་པོ་ད་མེན་པིན་མ་ཁོང་སྐྱོད་མ་ཐུབ། ནེག་སི་ཊའིམ་ཡང་ཀོ་ཤིཤ་ཅན་ཧ་ལ། ནེག་སི་ཊའིམ་ང་ཏང་ཡང་འཛོམས་ཡིན། ཡང་ཌིས་ཀ་ཤན་ཅིག་ཨེག་ཤན་པི་ལན་ཅིག་ཕིང་ཅེས་སི་རེ་བ་ཅིག། ད་ཨི་སི་ན་ཡ་ད་ང་ཏང་ཉི་ཐུབ་ཅིག་ལ་ཉི་ཅ་སམ་ཏེ་འགྲོ་ན་སུ་ལི་ན་ཡ་ཨོ་ཡི་ཝ་ང་ཏང་སོ་ཤལ་མི་ཌི་ཡ་གུན་ནི་ཀ་ན་སམ་ཏེ་འགྲོ། དེ་ང་ཏང་ཀ་རིག་འཛིན་དཔལ་འབར་རིས་ཨོ་པན་ལེ་ཊར་ཅིག་བྲིས་མཛད་དེ་པིན། དེ་ང་ཏང་ཡིན་ན་སིགས་ཤེ་ཌུལ་ང་ཏང་དགོས་དོན་འདུག་ཞུས་ཏེ། དེ་ནི་ཀ་ལེ་ཞུ་བ་ཕུལ་ཡིན། དེ་ནི་ཀ་ལ་ད་ང་ཏང་ཨི་པི་ལེ་ཊ་ཕོམ་བརྒྱུད་དེ་ཞུ་བ་ཟེར་ན་ཅི་ནོག་ཅི་ཡ་དགོས་དོན་འདུག་ཀ་ཟུག་ནོག་ཅི་ཡིན་པིན་ཞུས་ཏེ། ཚང་མའི་སང་གོ་མ་ཚང་མ་ལ་ཇུ་ཞུས་ཏེ་ཨི་ཧོལ་བེ་ན་བཞུགས་སེ་སང་གོ་མ་ང་ཅི་པར་ཊི་ཝར་ཊི་ཅིན་ཀ་ཚང་མ་ཐལ་བ་ཧྲུག་སེ་དེ་རིང་ཨི་ཀ་ལ་དྭགས་པའི་ཚུལ་ལ་མཇལ་ཏེ། ཚང་མའི་སང་གོ་མ་ལ་དྭགས་པ་ཏེ་སྟིང་ན་ཡང་ཅི་ཡིན་ཀན་པོ་ཚང་མ་ཡིན་ལོ། དེ་ཀྱང་ཡིན་ད་སང་ཉེ་ཆར་རང་དེ་ན་མོ་འདུག་མ་ཧ་ཏེ་ཐལ་བ་སོང་ཨི་བོ། ཀོང་རེ་སི་མིག་ར་BJP མིག་ར་ཡ་ང་ཏང་ཁ་ཆེ་ཆོས་ལུགས་སོ་སོའི་མིག་ར་ན་མ་གཟིགས་ས་ཚང་མའི་སང་གོ་མ་དེ་རིང་ང་ཏང་ནང་ཁུལ་ལི་ཨི་ན་ང་ཅི་སྤེ་ར་བིན་ཀན་པོ་ལ་དྭགས་པའི་ཚུལ་ལ་ཤ་ཚ་ཚ་ན་དུག་སེར་ཀ་ཡོང་སེ་འཛོམས་ཏེ་དེ་རིང་ཀ་སྤེ་ར་ས་ལ་སྐྱོད་དེ་ནོག། སོང་པ་སང་ངའི་ཨི་ཀ་ཅི་ཟེར་ཀན་པོ་ལ་དྭགས་པའི་ཚུལ་ལ་ཟེར་ཅེས་མ་སོང་། ད་ངའི་ཁ་ན་བིང་པ་སང་ཀོང་རེ་སི་པ་ཡིན་པ་སང་དེ་བོ་ཁོ་ཀོང་རེ་སི་པ་ཡིན་དེ་ལས་མི་འགྲིག་ཟེར་ན་ལྟ་བ་ཆུང་སོང་སྟེ་ཡིན་ནོག། སོང་པ་དེ་རིང་ཚང་མའི་སང་གོ་མ། ངའི་བསམ་པའི་ནང་དེ་རིང་གཅིག་པའི་བསམ་པ་སལ་ན་དང་དེ་རིང་ང་གཅིག་སོང་ཀན་པོ་ཀ་ཆ་བཞག་སེ་ང་ཏང་ངི་དད་པ་གོ་ལེ་ན་ཤ་ཆུང་ངུ་ནས་ན་ཆ་ན་སོང་ན། ངའི་བསམ་པའི་ནང་ང་བསམ་པའོ་ང་དེ་ལོ་10 20 30 40 མ་འོངས་པའི་རྒྱུད་འཛིན་ནས་བསམ་པ་སལ་ན་དེ་ནས་ཤ་དད་པ་བས་མ་ང་ཏང་ངི་ཕུགས་སེ་བསམ་པ་བཏང་སེ་ལ་ཅུང་ཉན་ནས་བསམ་མ་ར། ཨི་སྤེ་ར་བོ་མ་ནེ་ཡང་བརྗོད་དེ་ཟེར་དགོས་མེད་ཀྱག། UT ཐོབ་སྟེ་ང་ཏང་ཙམ་ཞིག་ཐད་པོ་ཡིན། ཙམ་ཞིག་རྒྱལ་ལ་སོང་སྟེ་ནོག། ཙམ་ཞིག་ཁག་ཅན་ཡིན་ནོག། ཁ་ཆུ་པའི་མགོ་སྐོར་མགོ་གནོན་དེ་ཚང་མའི་ཀ་ན་ཐར་ཁན་པོ་ཡིན་ནོག། ང་ཏང་ཅང་བརྗོད་དགོས་མེད་ཀྱག། Having said that ཟེར་ར་མི་རོ་ད་སྐྱོ་ཟེར་ཏེ་སྟིང་ན། ངའི་བསམ་པའི་ནང་ཡིན་ན་ང་སུ་ཡང་ད་ཨི་ཐད་དོན་པོ་ད་མེད་ཡོད་ད། སྲུང་སྐྱོབ་དགོས་ཤེས་ཡིན་ནོག་ཟེར་ཁན་པོ་ད་རུང་དགོས་ཤེས་མེད་ནོག་ཟེར་ཁན་ཡོད་ད། མེད་དེ་མེད་ནི་རྡོ་རྗེ་དབང་ཕྱུག་མེད་ནི་ན་བི་ཇེ་པི། ད་དེ་ཀེ་ནོག་ད་ཀ་ད་མེད་ནི་ན། སོང་པ་འོ་ད་སོང་པ་ད། ཨི་ཐེ་ཚོམ་པོ་ལ་དྭགས་གང་པེ་ནང་སུའང་མ་ས་ལ་མ་ཟ་ད་ང་ཏང་ཡུ་ཊི་ཐོབ་པ་འགྲིག་སྟེ་ནོག་ཟེར་ཁན་པོ་སྲུང་སྐྱོབ་པི་ནང་ང་གོ་ཤེས་སི་ནོག་ཟེར་ཁན་པོའི་ཀ་ཅིག་སོང་། སོང་སྤེ་ར་ཚར། ད་ང་ཏང་ད་གོས་ནི་གོས་སེ་སྤེ་ར་མ་སོང་། ད་སྲུང་སྐྱོབ་པོ་ཀ་ཟུག་གི་ཚུལ་ལ་གོ་ཤེས་སི་ནོག་ཟེར་ཁན་པོ། གོ་མ་སྲུང་སྐྱོབ་370་བརྒྱུད་དེ་35་བརྒྱུད་དེ་ཡོད་ཀྱག། ལེ་ཀིན་ད་སྲུང་སྐྱོབ་པོ་རྒྱ་གར་རི་རྩ་ཁྲིམས་སི་ནང་ཡོད་ཁན་ཅིག། རྒྱ་གར་རི་རྩ་ཁྲིམས་སི་ནང་མེད་ཁན་ནི་སྲུང་སྐྱོབ་ཅིག་གཏོང་ཟེར་རེ་བཏང་ཅང་མེད་ནོག། ཐོབ་ཅང་མེད་ནོག། རྒྱ་གར་རི་ཡང་ཡུལ་ཁག་གི་ཟུག་མང་པོ་ཀའོ་ང་ཏི་སང་འོས་པ་མེད་ཁན་ནི་ཡུལ་ཁག་ཚང་མ་སྲུང་སྐྱོབ་ན་མི་སྣ་ཚོགས་ཐོབ་སྟེ་ཡོད་ད་ང་ཏང་ཡང་ཏེ་སང་འོས་པ་ཚ་ལག་པ་ནོག། ད་ཏེ་ནང་ང་སྲུང་སྐྱོབ་དག་ས་ཁོང་གྲོས་པ་ས་ལ་ཟད་མང་པོ་འདུག། སིགས་ཤེ་ཌུལ་པོ་ཚང་མའི་སང་ཁག་ཅན་རེ་ལེ་ཝན་ཅིག་ལ་མོ་ཞིག་འདུག་ཀ་ང་ཏང་བཏང་ཉན་ཅེས་འདུག་ཞུས་སེ་སིགས་ཤེ་ཌུལ་ལི་ཀ་ཏེ་སྤེ་ར་མ་པིན་ཅི་ནོག། མེན་ན་མ་ནེ་ཁོ་རང་ཨན་དྲའི་ནང་ཧི་མ་ཅལ་ལི་ནང་སི་ཊེཊ་མ་ནེ་ཐིག་པན་མང་པོ་ནོརཐ་ཨིསྟརན་ཚང་མ་བོར་ཏེ་སྲུང་སྐྱོབ་ལི་མ་མང་པོ་འདུག། ཨི་བོ་ང་ཏང་མོར་ཨོར་ལེས་རེ་ཌི་མེཌ་སོ་ལུ་ཤན་ཅིག་འདུག་ཟེར་ཁན་ནི་སྤེ་ར་ཞིག་འདུག་ཀ་བེ་ན། སིགས་ཤེ་ཌུལ་པོ་ཊྲའི་བལ་ལི་ནང་ཅི་ཊྲའི་བལ་སི་ཀུན་ལ་པྲོ་ཊེག་ཤན་ཅིག་ཐོབ་པའི་ཏེའོ་བརྒྱུད་དེ་བཏང་ཉན་ཅེས་འདུག་ག་ལེ། སོང་པ་སང་ཏེ་བེ་ན་ང་པ་ར་3་ནང་པ་ར་10་ཚུགས་པའི་ནང་པ་ཝར་སུ་སི་ལ་ཟད་ཉེ་ཞ་ཨང་རྒྱུས་ཆ་ཅེས་འདུག། ང་རྒྱུས་མེད་པིན་ལྟ་མ་ལྟ་ཟེར་ཀ་མེད་པ་སང་ད་ཅང་དང་ཞག་ཅིག་གཉིས་ཤིག་ན་ཕར་ལ་ཨི་ཀུན་ལྟ་ཅེས་སིལ་ཅེས་འགོ་འཛུགས་ཅོས་པིན། ང་ཧ་གོ་ཁན་པོ་ཐག་ཆོད་དེ་ཕའི་ནལ་མེན་འདུག་དོ་ཡང་སྐྱར་ཅིག་ས་ཟད། ང་ཧ་གོ་ཁན་ནི་ནང་བཞིན་དག་ས་གྲོས་པ་རིག་ས་ལ་ཟད། ང་ཏང་ཨི་ཀའུན་སིལ་རུབ་ཁན་པོ་ཁོ་རང་ཨིན་ན་ཟུག་གི་མོར་ཨོར་ལེས་བིང་ཏེ་ཨིན་ན་ཤེ་ཌུལ་ཕིཕ་སིགས་ཀུན་ན་ན་ཁྱོངས་སེ་ང་ཏང་ཨི་ཀའུན་སིལ་བང་བུ་ཆེ་འདུག་ག་ལེ། 60s、70s་ན་ཕར་ལ་ཀ་རྒྱལ་ཁབ་ཀུན་དག་ས་སི་ཊེཊ་གྱུར་རེ་ཡོད། ཏེ་གུན་ནི་ནང་ང་ཨི་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ནང་ཕིཕ་ནང་སིགས་ཤེ་ཌུལ་ལི་ནང་འགྲུལ་ལེ་ཡོང་སེ་འདུག་ག་ལེ། ལོ་65་སོང་ཏོག་ཨི་གུན་འགྲུལ་ཏེ། ཏེ་སི་ཊེཊ་ཏེ་ཇ་ག་གུན་དག་ས་ཡུ་ཊི་གྱུར་ཏོག་ཡུ་ཊི་སྟིང་ན་སི་ཊེཊ་གྱུར་ཏོག་ཏེ་ནང་ཨི་སིགས་ཤེ་ཌུལ་ནང་ཕིཕ་ཤེ་ཌུལ་ཚང་མ་གོ་ཚད་ཟེར་རེ་ཐམས་ཏེ་བོར་རེ་འདུག་ག་ལེ། ཏུས་ཏུས་སི་ཀ་ཀ་མི་ཤན་ཚུགས་ཏོག་ཨི་བེ་རེ་ལེ་ཝན་སི་མི་རུག་ད་འཐེན་བཅུག་ཡོད་ཅི་ག་ཟེར་པ་མ་འཐེན་ཏོག་ཁོང་ངི་མ་ནེ། པུ་ར་མི་ཊིང་ཅོས་སེ་བོར་ཏོག་མ་ཁག་ཅན་འདུག་ག། ཟུག་སེ་ཁྱོང་ན་ང་ཏང་སིགས་ཤེ་ཌུལ་བེ་ནང་ང་མ་ལ་མོ་འདུག། ཨོལ་རེ་ཌི་ང་ཏི་ཨི་རུ་ཡང་ཀའུན་སིལ་བཏང་དགོས་མེད་ཀྱག། ཀའུན་སིལ་ཨོལ་རེ་ཌི་ཡོད་དེ་ནོག་ང་ཏང་། ཏེ་ཀའུན་སིལ་རུ་ད་ང་ཏང་ཨིམ་པ་ཝར་ཅོ་ཟེར་ན་ངེ་ཞུ་ཞུ་ཁྲིག་ར། ལེ་ཀིན་སིགས་ཤེ་ཌུལ་མ་ཏང་ཙམ་ཞིག་ཨིམ་པ་ཝར་ཅོ་ནང་ཏེ་ཀའུན་སིལ་བོ་ཤེད་ཅན་མེན་ནོག། ངའི་བསམ་པའི་ནང་ཀ་ཟུག་གི་མེན་ནོག་ཟེར་ན་གོ་མ་ཀའུན་སིལ་བོ་ཅི་ཕི་ཤེད་ཅན་ཨིན་ནོག་ཟེར་ན་ཨི་པ་ཝར་གུན་ནི་རྒྱབ་པོ་ལ་370་ནང་35་པོ་ཡོད་དེ་ནོག། ཏེ་ཕི་ཡ་ང་ཏི་ཀའུན་སིལ་བོ་མ་ཤེད་ཅན་ཨིན་ཀྱག་པ་ཝར་ཚང་མ། ད་370་ནང་35་པོ་མེད་ཁན་སོང་སྟེ་ནོག་པ། ཨི་ཀའུན་སིལ་བོ་པ་ཝར་ལེས་གྱུར་ཏེ་ནོག། ཀ་ཟུག་གི་གྱུར་ཏེ་ནོག་ཟེར་ན་ཨི་ཀའུན་སིལ་ལི་ནང་ང་ཡོད་ཁན་བོ་སིརིབ་ང་ཏང་ཧྲུལ་ཆེ་ཞིག་ཅིག་ཡོད་མ་གཏོགས་ཏེ་བོ་ལ་སྟག་ན་སྲུང་སྐྱོབ་ཅིག་མེད་དེ་ནོག། ད་ཨི་སིགས་ཤེ་ཌུལ་བོ་བཏང་ན་ཀའུན་སིལ་ཅོ་དགོས་མེད་ཀྱག་ཀ་བོའི་པྲོ་བི་ཞན་ཨ་ན་ཡོད་དེ་ནོག། ཨི་ཀའུན་སིལ་བོ་ལ་ཨ་བོའི་ཤེ་ཌུལ་སིགས་ཤེ་ཌུལ་ལི་བེ་ཀིང་བོ་ཐོབ་ཅེས་ནོག། ཀ་བོ་བརྒྱུད་དེ་ཐོ་རེ་ང་ཏི་ཀ་སུ་ཨེལ་ཇི་འདུག་ཁན་བོའི་སེན་ཊར་རི་རུལ་ཚང་མ་ཏེ་གུན་ང་ཏང་ཏང་མི་ཏང་ཁོ་ལ་ཀ་དབང་ཆ་ཡོང་འདུག། ཨི་ཀ་ང་ཏང་ཅི་ག་ཅོ་ཁན་བོ་ལོ་ཅོ་ཉན་འདུག། ཨོ་བི་ཡས་ལི་ཏེ་ལོ་བོ་ཨི་ག་བར་ནར་བོའི་ང་ཏང་ཀོན་སེན་ཏང་མི་ཀ་ཏང་ནོག་ཏེ་བོ་ཏང་མི་ཏང་ནོག། སོང་པ་སང་སིགས་ཤེ་ཌུལ་བོ་མ་རེ་ལེ་ཝན་མང་པོ་ནན་དགོས་མེད་ཀྱག། ཨི་སིགས་ཤེ་ཌུལ་བོ་གོ་མ་ན་འགྲུལ་ལེན་ཁྱོང་ཟ་ན་བོ་རོ་ལེན་ཏང་ཚེ་ནོག། བོ་རོ་ཅོ་ཟ་ན་2003་ན་ཅོ་ཅོ། བོ་རོ་ཨོ་ཊོ་ནོ་མས་ཀའུན་སིལ་ལི་ནང་སིགས་ཤེ་ཌུལ་ལི་པྲོ་བི་ཞན་མ་མང་པོ་ཏང་སེ་ནོག། མང་པོ་མ་ཏང་། མ་གོས་ཁན་གུན་མ་ནེ་ང་ཏང་ནན་དགོས་མེད་ཀྱག། སོང་པ་སང་མ་ཁག་ཅན་འདུག། ངེ་ཟེར་དེ་རིང་ཕི་ལོག་པའི་ཀ་ན་སྲུང་སྐྱོབ་པའི་ང་ཏང་འཇིགས་པ་འདུག། ངེ་ཡང་སྤེ་ར་ཞིག་སམ་མ། ད་འཇིགས་པའོ་ང་ཏང་རང་ཀ་ན་ཚང་མའི་ཚང་མ་སོང་སྟེ་ནོག། ཕི་ལོག་པའི་ཀ་ན་མེད་ནོག། ཀ་ཟུག་གི་ཟེར་ན་ཅིག་ད་ང་ཏི་ཀའུན་སིལ་ལི་ལ་ག་ས་ཁྱད་མེད་ཅེས་དབང་ཆ་པྲའི་ཝེཊ་མེད་ཅེས་པོ་ཟེར་མི་གུན་ནི་བཙོང་ཅེས་ཟེར་ནོག། སོང་པ་འཇིགས་པ་སུའི་ཀ་ན་རག་ང་ཏང་ཀ་ན། ང་ཏང་མི་མང་སེ་བདམས་ཁན་ནི་ཀའུན་སིལ་བོ་དག་ས་ཚུགས་པ་ཡ་ཡོང་ཅེས་ཟེར་ནི་དག་སའི་ཀའུན་སིལ་ཡ་ལོ་ལྔ་ཀི་ངེ་ཟེར་ར་མེད་དེ་གུན་ནི་ཨིན་ཊེག་རི་ཊི་ཀ་ང་ཤག་མེད་ར། ཐོ་རེ་སྟིང་ན་ཨི་ཀའུན་སིལ་བོ་དབང་ཆ་མི་འདྲ་བཏང་སེ་བོར་རེ་ད་ཨིན་ན་ཀའུན་སིལ་ལི་མི་མང་སེ་བདམས་ཁན་གུན་ནི་བཙོང་ཅེས་ཟེར་ནོག་ལ་དྭགས་པ། ཀ་རོར་བའི་པེ་ནེ་ཕི་ཡ་ཨམ་བཱ་ནི་པེ་ནེ་བཏང་ཅེས་ནོག། གོ་ཝར་མེན་ཊི་པེ་ནེ་བཏང་པྲེ་ཤར་རེ་ན་ང་ཏི་ན་ཏེ་མོ་རལ་ཝེ་ལིའུ་ལུས་ཤེས་མེད་ནོག། ང་ཏང་ལ་ལ་དྭགས་པོ་ཚད་ལྡན་ཅོས་སེ་ཕུལ་ཅེས་ཟེར་ནོག། ཏེ་ཕི་ཡ་ང་ཏང་ངི་ཀ་རང་ཤེས་ཡོང་དགོས་ཤེས་ཨིན་ནོག། ཏེ་རང་ཅག་ཨི་སིགས་ཤེ་ཌུལ་བཏང་ན་ང་ཏང་རང་ཚོང་ཉན་ཅེས་སི་ན་ཚུགས་པོ་ཆ་ཅེས་ཨིན་ནོག། སོང་པ་སང་ད་སྤེ་ར་གཉིས་གསུམ་གྱི་ཀི་ལི་ཡར་ཅོ་ཨིན། ད་ངའི་སྤེ་ར་པིང་ན་ང་ཏང་ཌེ་ཝེ་ལོབ་མེནཊ་རག་ཅེས་ཨིན་ནོག་ཟེར་ཁན་སྤེ་ར་པིང་ཅེས་འགྲོ་ཟུག་སོང་ཅིག། རྡོ་རྗེ་ང་ཨི་ཟུག་ཞིག་ས་མ་རག་ཡ། ཟེར་དགོས་ཤེས་མ་ཁག་ཅན་སོང་སྟེ་ནོག། ཁེ་ཞེ་ལས་པོ་ལ་མོ་ཆ་ཅེས་སོང་ང་ཞེ་ལྟོས་ས་མ་རག། མེན་ན་ཨ་རུ་ཨི་ཟུག་ཨིམ་པྲེ་ཤན་ཅིག་ཆ་ཅེས་ནོག། ཨི་གུན་འགྲིག་སྟེ་ཨིན་ཏེ་འདུག། ད་ཨི་ནེ་ཀ་ཧྲུལ་ཅེས་ཨིན་ཏེ་འདུག་བསམ་སྟེ། ཏེ་ཕི་ཡ་ཉེ་ཞེ་ལས་སང་ལ་མོ་ཆ་ཅེས་སོང་ང་ཏང་ཚང་མ་གཅིག་སོང་སྟེ་ཟེར་ཅེས་སོང་མ་ཁག་ཅན་ཨིན་ནོག། མ་ནེ་མ་ཟེར་ན་ཆུབ་ཅན་ཨིན་འདུག་ཉན་ཅེས་མེད་ཀྱག། ང་ཏང་ཀུ་ལེ་ཀུ་ལེ་ཨ་འགྲིག་ད་རུང་རེ་བ་ཨིན་ནོག་རེ་ཅེས་ཨིན་ནོག། གལ་ཏེ་ང་ཏི་ཡར་རྒྱས་སི་ལྟ་བའོ་སས་ཊེ་ནེ་བལ་ཌེ་ཝེ་ལོབ་མེནཊ་མེན་ན་ཏེ་ནེ་སའི་ཟེར་ཏེ་ནོག་བག་ཆགས་ཡོང་ཅེས་ཨིན་ནོག། ཡར་རྒྱས་སི་ན་ཏེ་ནེ་རང་དགོས་ཤེས་ཨིན་ན་ང་ཏང་ཚང་མ་ཁ་སྐོར་རེ་བསམ་པ་བཏང་ཅེས་མེད་ན། ང་ཏི་རྒྱུད་དེ་བསམ་པ་བཏང་ཅེས་མེད་ན། ཀལ་ཅར་རེ་བསམ་པ་བཏང་ཅེས་མེད་ན། ཡོང་ཅེས་ས་ནེ་ཀི་ཙུན་གུན་ནེ་ཨེམ་པློའི་མེནཊ་རེ་བསམ་པ་བཏང་ཅེས་མེད་ན་ཏེ་ནེ་རག་སྐྱིལ་ཡོང་ཅེས་ཨིན། ནོརཐ་ཨིསཊ་ནང་རེལ་ཝེ་རག་སོག། མེ་གྷ་ལ་ཡ་གུན་ནི་མའིན་ནིང་རག་སོག། ཏེ་ཙམ་པ་ཝར་འདུག་སིགས་ཤེ་ཌུལ་ནང་། ང་ཏང་ང་ཨའོ་ཐོབ་ན་ཡར་རྒྱས་པོ་སྟན་ཅི་ཅན་ནི་ཡར་རྒྱས་ཀ་མེད་ན་སྐྱིད་པོ་ནང་བདེ་མོ་ནང་ང་ཏང་སྟག་ཏེ་འདོད་སོང་ཁུངས་ཆ་གོ་ཟེར་ན་ཏེ་ནེ་ཨི་བོ་བག་སྐྱིལ་མེད་ནོག། ཨོ་ཀེ་ང་ཏི་ལ་ང་ཨོབ་ཤན་པོ་ཡོད་དེ་ནོག། ང་ཏང་ཡར་རྒྱས་སི་ཕི་ཅི་ཡོང་ཅུག་ཨིན་ཅི་ཡོང་མི་ཅུག་ཅེས་སོ་ང་ཏི་ལ་ང་ཡོད་དེ་ནོག། པ་ལེན་གེན་པེན་ཏོ་རེ་ནོག་ཅེ་ན་ང་ཏང་གཉིས་པ་ཀའུན་སིལ་ལ་ང་ཏང་དབང་ཆ་དུ་ཟེར་ཁན་ལ་ཡོད་དུ་ཅེས་མི་ནོག་ཐག་ཆོད་དེ། ཀའུན་སིལ་ནང་སུ་ས་ཀྱད་བཏང་ཨིན་སུ་ས་ཀྱད་བཏང་མི་ཨིན་ཟེར་ཁན་ནི་དབང་ཆ་ང་ཏི་ལ་ང་མེད་དེ་ནོག། ཅོ་ཉན་ཅེས་མེད་ཀྱག། ཀའུན་སིལ་ལ་ས་ཀ་སྲུང་སྐྱོབ་པོ་མེད་དེ་ནོག། ཏེ་ཕི་ཡ་ང་ཏང་དེ་རིང་ཚང་མ་གཅིག་སོང་སྟེ་ཟེར་རེ་མན་ང་དག་ས་ཨང་བཅུག་ལེ་སྤ་སྤེ་བཏང་རག་ཚེ་ལེ་ཀིན་ལི་གལ་ཨོབ་ཤན་པོ་མ་ནེ་འུ་ཐུག་ནེ་མི་ཐོབ་ཅེས་ཤ་ན་བསམ་པ་ས་ལ་ཟ་ཀ་རུང་ལེ་བ་མེད་ནོག། ང་ཏང་ཚང་མ་པ་ཏང་ཏེ་ང་ཏང་ར་པར་སོ་ནལ་སེ་ཊིས་ཕེག་ཤན་ནི་ཕི་ཡ་ལི་གལ་ཅི་ཡིག་ཟེར་ནེ་ཏེ་བེ་ཀ་ལེ་བ་མ་གོ་ལེབ་ཅེས་སང་མི་ནོག། ཀ་རུང་ལེབ་ཅོག་ཏེ་ནེ་ལག་པ་ལང་ཚར་ཏེ་ནོག་པ་ཏེ་སྟིང་ན། ཇབ་རྒྱ་གར་ལ་370 སི་ཀོར་རེ་ཕང་ཡོད་ན་ང་ཏང་ཨར་ཊི་ཀལ་སིགས་ཤེ་ཌུལ་བཏང་ཅེས་སུ་སྤེ་ར་ཆེན་མེད་མེད་ནོག། ང་ཏང་ཚང་མ་གཅིག་སོང་སྟེ་ཡུལ་པོ་ལི་ཊི་སའིཛ་མ་ཅོ་ཨ། ངས་བསམ་པས་ན་གོ་མ་ཚང་མ་གཅིག་སོང་སྟེ་ཇོའིནཊ་ཌེ་ལི་གེ་ཤན་བཏང་སྟེ་ཇོའིནཊ་སིག་ནེ་ཊ་རི་ཀ་ལེ་ཆོས་སུ་བཏང་སྟེ་ཨིན་ཌི་བི་ཇུ་ཨལ་ལི་ཌི་ཡ་ཟ་ཨོར་ག་ནའི་ཟེ་ཤན་ནི་ཐེ་བ་ལེ་ཀ་ཌི་ཡ་ཟ་གཅིག་སོང་སྟེ་རི་པི་རི་ཛེནཊ་ཅོ་ན་ད་ཡུལ་བཏང་སེ་མ་ནེ་འགྲིག་ཅེས་མི་རུག་ཟེར་ད་ལ་མོ་ཆ་ཅེས་ནོག། ཉེ་ཆེ་ཀྲེ་ཌིཊ་པོ་ཉེ་ཆེ་ནེམ་ཚ་ཚ་གོ་མ་མེན་ཏེ་རོ་ཨ་ཀྱང་མེན་ན་ཟ་ལེ་མ་ལེ་ན་ཉེ་ཆེ་ཐང་བཏང་ན་མ་ནེ་ཐོ་རེ་སིགས་ཤེ་ཌུལ་ནང་ཨི་ཚང་མ་བཏང་ནེ་ཉེ་ཚང་མ་ཀའུན་སིལ་ནེ་ཁོང་ཨ་ཏོག་སྟོ། ཡ་ཀ་ལེ། ལ་དྭགས་སི་ཅི་ག་ཅང་ཅི་ག་མེན། ད་ནེགསྚ་ཀོས་ཅན་ཨ་བ་ཐིག་ག་ལེ་ཀིན་མ་འགྲིག་ན་མ་ཐོབ་ན་ཟིག་ས་ཅང་ཉེ་ཏེ་ན་ཅི་ག་འོང་ཉེ་ཆེ་ཀ་ཁོའི་ཀ་ཡོང་ཅེས། ཐུགས་རྗེ་ཆེ། ཏེ་ཚ་ཆེན་པོ་ཚང་མ་ས་ང་ཅ་རོགས་པའི་ཏེ། ཐུགས་རྗེ་ཆེ།